ກໍເລີຍເວົ້າລາວທີ່ເປັນພາສາໄທຄູ່ມື້ນີ້ເນາະ. ກະຝຣັ່ງເສດ ໂດຍສະຫຼຸບ ຝຣັ່ງເສດຍຶດພື້ນທີ່ໂຕນີ້ເນາະ ມີລາວ ມີຫວຽດນາມ ມີຂະເໝນ ລວມເປັນຈັກກະວັດຝຣັ່ງເສດ. ຊື່ວ່າຫຍັງຄັບ? ຕັ້ງຊື່ ແຕ່ກ່ອນມັນບໍ່ໄດ້ມີສາມ ແຕ່ວ່າມັນກໍລວມສາມ. ອັນນີ້ເຮົາກ່າວຂ້າມຊົນກຸ່ມນ້ອຍເນາະ ມີຕັ້ງຫຼາຍ ມີບຣູ ມີຫຍັງກໍວ່າໄປ ແຕ່ວ່າເຮົາບໍ່ເວົ້າ. ຊື່ວ່າການປົກຄອງ ໜ່ວຍການປົກຄອງເອີ້ນວ່າຫຍັງຄັບ? ຕັ້ງມາແຂ່ງກັບອິນເດຍ ຕັ້ງມາແຂ່ງກັບ British Empire. ລ້ານຊ້າງບໍ່ມີແລ້ວຄັບ ເພາະວ່າຖືກແຫ້ນ. ລ້ານຊ້າງຕາເວັນອອກເປັນຂອງຝຣັ່ງເສດ ລ້ານຊ້າງຕາເວັນຕົກເປັນຂອງກຸງເທບມະຫານະຄອນ. ເອົາ ເປັນຊື່ຮ້ານອາຫານຢູ່ໃນອຸບົນ ແຕ່ວ່າເຈົ້າບໍ່ກິນດອກ. ເປັນຊື່ຕະຫຼາດຢູ່ມຸກດາຫານ. ແມ່ນ ຈັກກະວັດອິນໂດຈີນ. ອິນໂດຈີນກໍຄືລວມກຸ່ມນີ້ມາ. ອິນໂດຈີນຄືເປັນຈຸດຕົງກາງເນາະ meeting point ລະຫວ່າງອິນເດຍກັບຈີນ ກໍຊິມີຢູ່ຫຼາຍຄົນ. ເປັນຫຍັງເຂົາຄືເອີ້ນຕະຫຼາດວ່າຕະຫຼາດອິນໂດຈີນ ຢູ່ມຸກກັບນະຄອນພະນົມ? ເພາະວ່າມັນມີສິນຄ້າມາແຕ່ລາວ ເລີຍອິນໂດຈີນ. ກໍເປັນອິນໂດຈີນ ກັບຝຣັ່ງເສດກໍປົກຄອງ. ບັດນີ້ຄັບ ຂ້າມມາເວລາ ແຕ່ຂໍເວົ້າເຖິງຕອນຝຣັ່ງເສດປົກຄອງອິນໂດຈີນ ຕອນທີ່ຍ້ອນຄວາມໄປເນາະ ຕອນທີ່ແບບວ່າກຸງເທບພະຍາຍາມຊິແບບຍຶດລາວໃຫ້ມັນໄດ້ທັງເບິດ ແຕ່ວ່າສຸດທ້າຍແລ້ວກໍເສຍລາວຕາເວັນອອກໃຫ້ຝຣັ່ງເສດ. ກຸງເທບມາປົກຄອງລາວຕາເວັນຕົກໄດ້ເນາະ ກໍມີການປ່ຽນແປງຄົນລາວ ມີການລົບຄຳວ່າລາວອຸບົນນີ້ປ່ຽນເປັນຄົນອີສານ. ເຈົ້າຖືກປ່ຽນຊື່ເປັນຄົນອີສານ ບໍ່ມີລະລາວ. ຕອນນັ້ນຄັບ ປາກົດຕົວອິດທິພົນ ບໍ່ໄດ້ ເປັນສຽງແລກໆ ພາສາລາວເອີ້ນສຽງທຳອິດ. Do you know ທຳອິດ? ສຽງທີ່ປາກົດໃນບັນທຶກແລກນະຄັບ ເຈົ້າໜ້າທີ່ສະຖານທູດສະຫະລັດອາເມລິກາ ເພິ່ນມາເຊີເວ. ເຊີເວພາສາອີສານວ່າຈັ່ງໃດ? ຊອມລອມບໍ່ ຫຼືວ່າແຊມແລມ? ເຊີເວ ມາຊອມລອມ ເພິ່ນມາຊອມລອມ ເພິ່ນມາຊອມຢູ່ທາງອຳເພີຫຍັງທີ່ແບບນ້ຳມູນມັນໄຫຼລົງນ້ຳໂຂງ ຢູ່ບ່ອນນັ້ນລະ. ດຽວນີ້ໂຂງຈຽມ ສະໄໝນັ້ນບໍ່ທັນມີໂຂງຈຽມ. ສະໄໝນັ້ນຄືອຳເພີພິມູນ ສະໄໝນີ້ເອີ້ນພິບູນ ສະໄໝນັ້ນເອີ້ນພິມູນ. ເອົາ ປ່ຽນຊື່ເຮັດຫຍັງ? ພິມູນເປັນພິບູນນີ້ ຮະ? ປ່ຽນແລ້ວມັນມີແຮງບໍ່? ປ່ຽນເຮັດຫຍັງ? ໄອ້ນຸ້ຍຄັບ ອຳເພີພິມູນ ອ້າຍເອີ້ນວ່າພິມູນ ຫຼື ພິບູນຄັບ? ນັ້ນ ຄົນບອກ ມັນບອກອາຍຸ. ຄັນເອີ້ນພິມູນນີ້ຄົນອາຍຸເກົ່າແກ່. ອັນນີ້ພິມູນ ຫຼື ພິບູນ? ເພິ່ນປ່ຽນເຮັດຫຍັງຄັບ? ພິມູນເປັນພິບູນນີ້ ກໍຊິຜູ້ເຖົ້າແນ່ເນາະ ພິມູນນີ້. ປ່ຽນເຮັດຫຍັງ? ພິມູນປາຍນ້ຳ ພິມາຍຕົ້ນນ້ຳ ຢູ່ໂຄລາດ ນ້ຳມູນ ພິມູນ ພິມາຍເນາະ ປາຍນ້ຳ. ປ່ຽນສະໄໝຈອມພົນ ປ. ເປັນພິບູນມັງສາຫານ ເພາະວ່າ ປ. ນາມສະກຸນພິບູນສົງຄາມ ກໍເອົາຈະລິດຂອງຄົນກຸງເທບນະມາປ່ຽນໃຫ້ມັນ ໂອ້ຍ ໃສ່ພິມູນເປັນພິບູນ ພິບູນມັງສາຫານ ຕະການພືດຜົນໃຫ້ມັນຄ່ອງຈອງກັນ. ແຕ່ວ່າໃນໃຈຄວາມນີ້ຄືຄົນສະຖານທູດສະຫະລັດອາເມລິກາມາພິມູນ ກະຈອບ ແລ້ວກະຊອມລອມ ຊອມລອມໄປອີກຝັ່ງໜຶ່ງຂອງນ້ຳໂຂງ ແລ້ວກະຂຽນລາຍງານວ່າ ເອີຍ ສະຖານະການຝຣັ່ງເສດຢູ່ອີກຝັ່ງມັນເປັນຈັ່ງໃດ ແລ້ວກະສົ່ງໄປຫາສະຖານທູດສະຫະລັດອາເມລິກາເນາະ ໃຊ້ຊື່ຄຳວ່າພິມູນ. ຄົນສະຫະລັດອາເມລິກາຍັງຂຽນພິມູນ ເຈົ້າເປັນຄົນໄທ ເຈົ້າເອີ້ນພິບູນ. ເຫັນບໍ່? ຂຽນກັບລາຍງານໄປວໍຊິງຕັນວ່າ ຝຣັ່ງເສດຖືວ່າເປັນໄພຄຸກຄາມຂອງກຸງເທບມະຫານະຄອນຢູ່ ເພາະວ່າມີຄວາມຕ້ອງການທີ່ຊິຜະໜວກອີກຝັ່ງໜຶ່ງທີ່ເປັນຄົນລາວ ພະຍາຍາມໃຊ້ສາຍໃຍຂອງຄວາມເປັນລາວນີ້ ພະຍາຍາມຊິຜະໜວກເນາະ. ສະຫຼຸບຝຣັ່ງເສດເຮັດສຳເລັດບໍ່? ຖາມພີ່ເກ ກໍພໍໄດ້ຢູ່ເດ້ລະ ມັນກໍພໍມີ. ຖືວ່າຕອນນັ້ນເນາະ ຖືວ່າເປັນສຽງແລກຂອງການເຂົ້າມາຂອງສະຫະລັດອາເມລິກາ ເຂົ້າມາ. ເຈົ້າໜ້າທີ່ສະຖານທູດຂຽນລາຍງານໃນນ້ຳໂຂງ ປະມານປີ ຈື່ປີບໍ່ໄດ້ ແຕ່ວ່າປະມານຊ່ວງທີ່ແບບເປັນຊ່ວງຄາບກ່ຽວທີ່ແບບຈຳປາສັກກຳລັງ ອີກຝັ່ງໜຶ່ງກຳລັງຊິຕົກ ປະມານນັ້ນລະ. ຫຼັງຫຼືກ່ອນນີ້ບໍ່ແນ່ໃຈ ໜ້າຊິຫຼັງ ໜ້າຊິຫຼັງ ໜ້າຊິຫຼັງສຸດ 1907 ເພາະວ່າຝຣັ່ງເສດຄາບເຂົ້າມາແລ້ວ. ຖາມກ່ອນ ມີໃຜເຄີຍໄປຊ່ອງເມັກແດ່? ເຄີຍໄປບໍ່ຊ່ອງເມັກ? ຮູ້ຈັກຊ່ອງເມັກບໍ່? ເຄີຍໄປບໍ່? ມາອຸບົນນະ ຢ່າຢູ່ແຕ່ສີໄຄ. ແມ່ນ ເຄີຍໄປຂ້າມລາວຢູ່ຫັ້ນ ຂ້າມລາວ. ເຈົ້າສົງໄສບໍ່ຄັບ ປົກກະຕິຊາຍແດນໄທລາວມັນຊິໃຊ້ນ້ຳຂອງກັ້ນ ຢູ່ຊ່ອງເມັກຄືບໍ່ໃຊ້ນ້ຳຂອງ? ອ້າວ ເກີດຫຍັງຂຶ້ນ? ເປັນຫຍັງ? ແຕ່ກ່ອນມັນກະໄດ້ນຳຂອງຢູ່ເນາະ ແຕ່ວ່າມັນເປັນຄວາມພະຍາຍາມຂອງຝຣັ່ງເສດທີ່ແບບວ່າຢາກຈະກາຍ do you know ກາຍ ຍຶດຄົນລາວທີ່ຢູ່ອີກຝັ່ງໜຶ່ງເຂົ້າມາ. ອັນນັ້ນເປັນຄວາມສຳເລັດຂອງຝຣັ່ງເສດນະຄັບ. ແລ້ວກັບຕອນຄືນພື້ນແຜ່ນດິນໄປນະ ມັນກາຍເປັນວ່ານ້ຳໂຂງນີ້ມັນໄຫຼເຂົ້າລາວ. ເຈົ້າເຫັນທາງນ້ຳໂຂງບໍ່? ອັນນີ້ຄືນ້ຳໂຂງຄັບ ມັນໄຫຼເສັ້ນເຂົ້າໄປແບບນີ້ເນາະ ໄຫຼເລິກເຂົ້າໄປໃນລາວ ແລ້ວກະເລີ່ມມາເປັນຕົວນີ້ເນາະ ເປັນເອົານ້ຳໂຂງມາກັ້ນຊາຍແດນໄທລາວກັບຝຣັ່ງເສດຍຶດເຂົ້າມາເນາະ. ແຕ່ກ່ອນຄັບ ຈຸດສອງຈຸດທີ່ແບບວ່າມັນກາຍນ້ຳໂຂງນີ້ ມັນຖືກໃຊ້ເປັນຊາຍແດນໄທລາວ ແຕ່ດ້ວຍຄວາມພະຍາຍາມຂອງຝຣັ່ງເສດ ເພິ່ນວ່າຄົນລາວທາງຝັ່ງພຸ້ນເປັນຂອງຝຣັ່ງເສດແລ້ວ ຄົນລາວຢູ່ຝັ່ງອີສານກໍຕ້ອງເປັນຂອງຝຣັ່ງເສດຄືກັນ. ພະຍາຍາມໃຊ້ສາຍສຳພັນສ່ວນໜຶ່ງເປັນເຄືອຍາດ ຍຶດເຂົ້າມາ ກໍເຂົາເອີ້ນວ່າປະສົບຜົນສຳເລັດຢູ່ສອງຈຸດ ຈຸດນີ້ ເຫັນບໍ່ຄັບ? ມັນເລີຍກາຍເປັນຊາຍແດນໄທລາວທີ່ແບບວ່າບໍ່ໄດ້ໃຊ້ນ້ຳໂຂງກັ້ນ ຈຸດເທິງໆກັບຈຸດທາງລຸ່ມ. ທາງລຸ່ມນີ້ຄືຈຳປາສັກເນາະ ກໍເລີຍກາຍເປັນວ່າ ຄັນເຈົ້າຢູ່ມຸກດາຫານນີ້ ເຈົ້າຊິຂ້າມໄປລາວນີ້ ເຈົ້າໄດ້ຂ້າມນ້ຳຂອງ. ຄັນເຈົ້າຢູ່ອຸບົນນີ້ ເຈົ້າໄດ້ຂ້າມນ້ຳຂອງຮອດໂຂງຈຽມແຄ່ນັ້ນ. ໂຂງຈຽມມາເກີດທີຫຼັງເນາະ ເປັນພິມູນຕອນນັ້ນ. ແຕ່ວ່າຄັນເຈົ້າຂ້າມຢູ່ສິລິນທອນນີ້ ມັນກາຍເປັນພື້ນແຜ່ນດິນລະ. ຍ້ອນວ່າຄວາມພະຍາຍາມຂອງຝຣັ່ງເສດນີ້ ມັນປະສົບຜົນສຳເລັດໂດຍການຍຶດຂ້າມນ້ຳໂຂງ ຍຶດເມືອງລາວໃຫ້ໄດ້ ຍຶດຈຳປາສັກໄດ້ ກໍກາຍເປັນວ່າຝຣັ່ງເສດນີ້ມາຂີດພື້ນແຜ່ນດິນອອກຈາກພີ່ນ້ອງກັນ ເປັນປະສົບຜົນສຳເລັດເນາະ. ມັນກໍເລີຍເປັນແບບນີ້. ຂ້າມມາລະ ສະຫະລັດອາເມລິກາກັບມາໄດ້ຈັ່ງໃດ? ມັນເກີດຈາກສະໄໝສົງຄາມໂລກຄັ້ງທີ 2 ຄັບ. ເກີດຫຍັງຂຶ້ນຄັບ? ຈອມພົນ ປ. ພິບູນສົງຄາມ ຜູ້ປ່ຽນຊື່ພິມູນເປັນພິບູນນັ້ນແຫຼະຄັບ ເພິ່ນມີຄວາມຄິດທີ່ແບບວ່າເປັນຊາດນິຍົມ ຕ້ອງຕັ້ງ ອັນດັບແລກເພິ່ນປ່ຽນຈາກສະຫຍາມເປັນໄທ ປ່ຽນຊື່ປະເທດ. ມີໃຜເຄີຍປ່ຽນຊື່ບໍ່? ປ່ຽນເຮັດຫຍັງ? ປ່ຽນຊື່ນີ້ປ່ຽນຄວາມໝາຍເດ້. ສະຫຍາມຖືວ່າເປັນພື້ນທີ່ ເປັນດິນແດນທີ່ເອີ້ນພື້ນທີ່ຊື່ໆ. ສະຫຍາມມາຈາກພາສາລາວຄຳວ່າຊຳ ຊຳເໜືອຊຳໃຕ້ ເປັນພື້ນທີ່ຊຸ່ມນ້ຳ ຊຳສະຫຍາມ. ແຕ່ວ່າຄຳວ່າໄທນີ້ ໝາຍຄວາມວ່າເປັນພື້ນທີ່ ເປັນພື້ນແຜ່ນດິນຂອງຄົນໄທ ແຄ່ນັ້ນ. ໃຜບໍ່ແມ່ນຄົນໄທ ບໍ່ເປັນເຈົ້າຂອງ ບໍ່ແມ່ນເຈົ້າຂອງ. ໝາຍຄວາມວ່າຄັບ ຫຍັງຄັບ? ສະຫຍາມນີ້ເປັນພື້ນແຜ່ນດິນ ໃຜຊິຢູ່ກໍຢູ່ໄດ້ເນາະ ຄົນໄທກໍຢູ່ໄດ້ ຄົນຈີນກໍຢູ່ໄດ້ ຄົນລາວທີ່ແບບວ່າເປັນລາວທີ່ແບບຖືກເຮັດໃຫ້ເປັນໄທນີ້ກໍຢູ່ໄດ້ ຂະເໝນກໍຢູ່ໄດ້ ຊວຍກໍຢູ່ໄດ້ ຖືວ່າເປັນເຈົ້າຂອງນຳກັນ. ແຕ່ພໍປ່ຽນຊື່ເປັນປະເທດໄທ ຄັນເຈົ້າເປັນລາວ ເຈົ້າຕ້ອງພະຍາຍາມລົບລ້າງອັດຕະລັກຄວາມເປັນລາວ ແລະ ເຮັດໃຫ້ເປັນຄົນໄທ. ເຮັດຈັ່ງໃດລະ? ກໍເຂົ້າໂຮງຮຽນຕິ ເວົ້າພາສາໄທໃຫ້ມັນຊັດ. ເວົ້າຊັດລະບໍ່? ຄັນເວົ້າບໍ່ຊັດ ເປັນຄົນໄທບໍ່? ເປັນ. ກໍບອກວ່າໄທອີສານ ເຫັນບໍ່? ໄທພໍກຳກາ. ຫຼືເຈົ້າຄິດວ່າເຈົ້າເປັນໄທ 100%? ນັ້ນ ຢູ່ປະເທດໄທເປັນຄົນໄທຮຽບຮ້ອຍເດ້. ຄືການປ່ຽນຊື່ນີ້ ປ່ຽນຊື່ນີ້ຄືພະຍາຍາມລົບປະຫວັດສາດ ຄວາມຜູກພັນລະຫວ່າງຄົນລາວສອງຝັ່ງຂອງເນາະ ບໍ່ໃຫ້ໄປກ່ຽວກັບຝຣັ່ງເສດ. ຄົນຂະເໝນບໍ່ໃຫ້ໄປກ່ຽວກັບຝຣັ່ງເສດ ກໍປ່ຽນຊື່. ປ່ຽນຊື່ພໍບໍ່? ບໍ່ພໍຄັບ. ເຮັດຫຍັງອີກ? ຍຶດດິນແດນທີ່ເສຍໄປ. ບໍ່ສາມາດຍຶດລາວທັງໝົດຈາກຝຣັ່ງເສດເນາະ. ຝຣັ່ງເສດເຮົາກໍຮູ້ຢູ່ວ່າອາວຸດມັນທັນສະໄໝ ກໍຍຶດ. ເພິ່ນກໍເລີ່ມກິນເຂົ້າເທື່ອລະຄຳ ຍ່າງເທື່ອລະກ້າວ ກິນເຂົ້າເທື່ອລະຄຳ ກໍຍຶດມັນໃກ້ໆກ່ອນ ກໍຝັ່ງນ້ຳຂອງນີ້ ຍຶດຕົງນີ້ ຍຶດບ່ອນນີ້ ເຫັນບໍ່ຄັບ? ຈຳປາສັກຍຶດເຂົ້າໄປ ແລ້ວຕັ້ງເປັນຈັງຫວັດຈຳປາສັກ. ແຕ່ວ່າຕອນນັ້ນທີ່ຈອມພົນ ປ. ຍຶດເຂົ້າໄປ ແຜນທີ່ມັນບໍ່ໄດ້ເປັນແບບນີ້ເນາະ ມັນຍຶດຈາກຝຣັ່ງເສດ. ມັນຍຶດຈາກຝຣັ່ງເສດ ມັນຊິກິນພື້ນທີ່ຂອງຂະເໝນໄປນຳ ຂອງຈັງຫວັດພະວິຫານ ແລ້ວກໍຈັງຫວັດຈຳປາສັກ. ຄືຕ້ອງຖາມພີ່ເກເນາະ ເຄີຍໄປຈຳປາສັກນີ້ ຈຳປາສັກນີ້ ຂໍ້ສັງເກດສ່ວນຕົວຂອງອາຈານ ຈຳປາສັກນີ້ຖືວ່າເປັນສີສະເກດເວີຊັນເຂັ້ມຂຸ້ນ. ຄືມັນມີປະສົມກັນຫຼາຍ ມີລາວທີ່ເປັນສຳນຽງຊິສີສະເກດກັບບໍ່ສີສະເກດ ມີຂະເໝນ ມີຊວຍ ມີຄວາມເຂັ້ມຂຸ້ນແຮງ. ແຕ່ວ່າພໍປະກາດເອກະລາດກໍເປັນສາມປະເທດ ສີ່ປະເທດນີ້ເນາະ ກໍຍຶດໄດ້ນະຄັບ. ເປັນຫຍັງຄືງ່າຍແທ້ຄັບ ຈອມພົນ ປ. ຄືຊະນະຝຣັ່ງເສດງ່າຍແທ້ ໄດ້ສອງ. ເອົາອີ່ຫຼີມັນກໍບໍ່ແຄ່ສອງເນາະ ມັນກໍຫຼາຍ ແຕ່ວ່າເຮົາບໍ່ມີເວລາເວົ້າລະ. ມີທັງໃຕ້ຈຳປາສັກກັບທັງເໜືອລ້ານຊ້າງ. ເປັນຫຍັງຄືລົບຊະນະຝຣັ່ງເສດ ແລະ ຍຶດດິນແດນຄືນງ່າຍແທ້? ມັນມີປັດໄຈ ສອງປັດໄຈ. ໃຜຕອບໄດ້? ກໍໃຊ້ກຳລັງ. ເຮົາຮູ້ຢູ່ວ່າທະຫານໄທນີ້ກັບທະຫານຝຣັ່ງເສດມັນສູ້ກັນບໍ່ໄດ້ຢູ່ແລ້ວ. ມັນມີເຫດຜົນ. ຕອນນັ້ນເກີດສົງຄາມໂລກຄັ້ງທີ 2. ຝຣັ່ງເສດຄາ Do you know ຄາ? ບາງຄືນກໍຄາ ມັນຄາບ້ານແມນຢູ ຄາ ຝຣັ່ງເສດຄາລົບກັບເຢຍລະມັນຢູ່ຄັບ ໃນຢູໂຣບ. ເພິ່ນເອົາຊັບພະຍາກອນໄປໄວ້ພຸ້ນ ທະຫານ. ຖາມວ່າທະຫານຢູ່ອິນໂດຈີນມີບໍ່? ກໍມີ ພໍມີ ແຕ່ມັນກໍບໍ່ຫຼາຍ. ອັນປັດໄຈທີໜຶ່ງ. ປັດໄຈທີສອງຄັບ ໄທກໍມີຄົນຊ່ອຍ. ປະເທດຫຍັງຊ່ອຍຄັບ? ປະເທດຫຍັງຊ່ອຍລົບກັບຝຣັ່ງເສດ? ບໍ່ໄດ້ຊ່ອຍດອກ ຊ່ອຍມາເຮັດເຈລະຈາ ມາເຮັດສະແດງ Do you know ສະແດງ? ມາປະສານງານ ປະສານ ເຂົາເອີ້ນປະສານສະຖານະການ ໃຫ້ເກີດຄວາມເຂົ້າໃຈ ແລ້ວກໍໄດ້ໜ້າ. ອັງກິດກໍຄາຄືກັນ ອັງກິດກໍຄາເຢຍລະມັນຄືກັນ ອັງກິດກັບຝຣັ່ງເສດພວກດຽວກັນ. ຣັດເຊຍຕອນນັ້ນເປັນໂຊວຽດ ແລ້ວກໍຄາຄືກັນຄັບ ປ່ຽນແປງການປົກຄອງ ເອົາກະສັດມາສັງຫານເບິດລາຊະວົງ ແລ້ວກໍລົບກັບເຢຍລະມັນ. ສະຫະລັດກຳລັງຂາຍອາວຸດຢູ່ ມາທີຫຼັງສະຫະລັດ ສະຫະລັດຍັງບໍ່ທັນມາ ສະຫະລັດຍັງບໍ່ທັນມາ. ດຽວ ມີຄົນມາກ່ອນສະຫະລັດ ດຽວສະຫະລັດຊິມາ. ຍີ່ປຸ່ນ ຍີ່ປຸ່ນຊ່ອຍ ໄດ້ເລີຍນີ້ ຄືສົນທິສັນຍາໂຕກຽວປີ 1941 ມັນຈະບໍ່ຜິດເນາະ ຜະໜວກຈຳປາສັກເຂົ້າມາ ຈັງຫວັດນະຄອນຈຳປາສັກ. ແຕ່ວ່າຜະໜວກໄດ້ຢູ່ 4 ປີ ຄືຕອນນັ້ນເນາະ ຜະໜວກ ໝາຍຄວາມວ່າຜະໜວກຈຳປາສັກເຂົ້າມາ ຊາຍແດນໄທລາວ ຕອນນັ້ນເປັນອິນໂດຈີນ ມັນບໍ່ໄດ້ເປັນຊ່ອງເມັກລະ ມັນເປັນ ຄືເປັນພື້ນ ເປັນນ້ຳໂຂງລະເນາະ. ກະສົ່ງລາຊະການ ສົ່ງຫຍັງເຂົ້າໄປ ສົ່ງຄູ ສົ່ງຫຍັງເຂົ້າໄປສອນພາສາໄທຈັ່ງຊີ້ເນາະ. ໄປຮອດຈັງຫວັດສະຕຶງແຕງທາງໃຕ້ ສະຕຶງແຕງ Do you know? ເຄີຍໄດ້ຍິນບໍ່? ສະຕຶງແຕງ ຊຽງແຕງທາງໃຕ້ຂອງລາວຕອນນີ້. ແຕ່ວ່າຢູ່ໄດ້ 4 ປີ ຕ້ອງສົ່ງຄືນ. ຈອມພົນ ປ ໄດ້ລົງຈາກອຳນາດ ປ ພິບູນສົງຄາມ ຍຶດໄດ້ 4 ປີຄັບ. ພະຍາຍາມເຮັດໃຫ້ເປັນໄທ ພະຍາຍາມປ່ຽນຄວາມຊົງຈຳ ໄດ້ສົ່ງຄືນ. ສົ່ງຄືນໃຜ? ສົ່ງຄືນຝຣັ່ງເສດ. ເປັນຫຍັງເຖິງສົ່ງຄືນຄັບ? ເຫດຜົນກໍສືບຕໍ່ຈາກຫວ່າງຫັ້ນນີ້. ເປັນຫຍັງເຖິງສົ່ງຄືນ? ຮະ? ກໍຕ້ອງເບິ່ງໃຜສະໜັບສະໜູນ. ຍີ່ປຸ່ນສະໜັບສະໜູນແມ່ນບໍ່ລະ? ແລ້ວເຈົ້າຮູ້ບໍ່ວ່າລຳພັງໄທລົບກັບຝຣັ່ງເສດນີ້ ມັນສູ້ກັນບໍ່ໄດ້ຢູ່ແລ້ວ ຄັນບໍ່ມີຍີ່ປຸ່ນ. ຄັນຍີ່ປຸ່ນສະໜັບສະໜູນບໍ່ໄດ້ ຍີ່ປຸ່ນແພ້ສົງຄາມ. ໄທກໍບໍ່ຢາກເປັນຜູ້ແພ້ສົງຄາມເນາະ. ຍີ່ປຸ່ນເປັນຕົກໃນສະຖານະຜູ້ແພ້ສົງຄາມ. ໄທບໍ່ໄດ້ຕົກໃນສະຖານະຜູ້ແພ້ສົງຄາມເດ້. ຍ້ອນຫຍັງວະ? ໄປຍິງເຮືອ ຍິງເຄື່ອງບິນຝຣັ່ງເສດຕົກ ກໍມັນກໍມີເງື່ອນໄຂເນາະ. ເຈົ້າກໍຕ້ອງເຮັດຈັ່ງຊັ້ນເຮັດຈັ່ງຊີ້ ເຈົ້າຈັ່ງບໍ່ເປັນຜູ້ແພ້. ເງື່ອນໄຂຄືສົ່ງຄືນ ຍຶດຫຍັງໄປນະ ສົ່ງຄືນ ສົ່ງຄືນຄັບ. ກະຊາຍແດນໄທລາວກໍເລີຍເປັນແບບນີ້ຢູ່ຄູ່ມື້. ມາຕອນນີ້ຄັບ ຄືປະມານປາຍປີ ທົດສະວັດທີ່ແບບວ່າ 1949 ສົງຄາມໂລກຄັ້ງທີສອງຈົບແລ້ວເນາະ ມັນກໍມີເທຣນຂອງໂລກ ຄືໂລກນີ້ເພິ່ນກໍ ການລ່າອານານິຄົມນີ້ເລີ່ມລ້າສະໄໝລະ ມັນເລີ່ມມີການປົດປ່ອຍອານານິຄົມ. ອິນເດຍປະກາດເອກະລາດຈາກອັງກິດ. ຕ້ອງບໍ່ລືມເດ້ວ່າຝຣັ່ງເສດຍຶດອິນໂດຈີນນີ້ກໍຍຶດແຂ່ງກັບອັງກິດ. ອິນເດຍປະກາດເອກະລາດອອກຈາກອັງກິດ. ມັນມີຈັກປະເທດຕອນນັ້ນ? ກໍບໍ່ໄດ້ມີອິນເດຍຢ່າງດຽວເນາະ ກໍມີອິນເດຍ ມີປາກີສະຖານຕາເວັນອອກຕາເວັນຕົກ. ປາກີສະຖານຕາເວັນອອກນີ້ກາຍເປັນບັງຄະລາເທດໄປແລ້ວ ປ່ຽນຊື່ເນາະ ມີສີລັງກາ ມີຫຍັງກໍວ່າໄປ. ບັດນີ້ມາທາງອິນໂດຈີນຄັບ ມັນກໍມີຂະບວນການຕໍ່ສູ້ເອກະລາດ ທີ່ມີແຮງບັນດານໃຈ ຄືຍີ່ປຸ່ນແພ້ສົງຄາມກໍແມ່ນ ແຕ່ວ່າຕອນສະໄໝສົງຄາມໂລກນະ ພວກນີ້ຄັບ ມັນເບິ່ງຍີ່ປຸ່ນເຂົ້າມາຍຶດຝຣັ່ງເສດ. ປົກກະຕິນີ້ເຮົາມີຄວາມຄິດວ່າຄົນເປັນຄົນເອເຊຍນີ້ ຜົມດຳໆນີ້ ສູ້ກັບຝຣັ່ງຜົມທອງນີ້ ມັນມີແຕ່ແພ້. ແຕ່ວ່າມັນເຫັນຍີ່ປຸ່ນນີ້ເອົາຝຣັ່ງເສດແລ້ວມາຢຽບຄາຕີນ ມາຂ້າທະຫານຝຣັ່ງເສດ ມັນກໍ ເອີຍ ຍີ່ປຸ່ນເຮັດໄດ້ ເຮົາກໍເຮັດໄດ້ເນາະ. ກະນຳໂດຍຄົນເຊື້ອສາຍຫວຽດນາມ ຊື່ໂຮຈິມິນ. ຖືວ່າມີຂະບວນການປົດປ່ອຍອານານິຄົມ ກະບໍ່ໄດ້ງ່າຍດອກ ແຕ່ວ່າສຸດທ້າຍນີ້ກະໄດ້ປົດປ່ອຍອານານິຄົມ ປົດປ່ອຍອານານິຄົມໂດຍຄົນຫວຽດນາມເປັນແກນນຳເນາະ. ຈິງໆມັນກະມີຫຼາຍ ດຽວເບິ່ງ PowerPoint ດຽວຊິບໍ່ໄດ້ໃຊ້. ນີ້ໆ ການປະກາດເອກະລາດ ການປະກາດເອກະລາດຂອງຫວຽດນາມເນາະ ຄືປະກາດເອກະລາດໃນນາມຫວຽດນາມ ແຕ່ວ່າມັນປະກາດເອກະລາດເປັນອິດສະຫຼະຈາກຈັກກະວັດອິນໂດຈີນ ຈັກກະວັດຝຣັ່ງເສດໃນອິນໂດຈີນ. ແຕ່ຕອນນັ້ນຄັບ ຕອນປະກາດເອກະລາດອອກຈາກຝຣັ່ງເສດ ເອະ ມັນກະລົບ ຄືລົບຊະນະ ເຂົາເອີ້ນວ່າສະໝໍລະພູມດຽນບຽນຟູບໍ ລົບຊະນະ. ຕອນປະກາດເອກະລາດຄັບ ອິນໂດຈີນແຕກອອກມາເປັນຈັກປະເທດ? ໃຜຕອບໄດ້? ອັນນີ້ຫວຽດນາມເນາະ. ໂຮຈິມິນໃຊ້ຄວາມຮູ້ສຶກຊາດນິຍົມປຸກເລົ້າໃຫ້ສູ້ກັບຝຣັ່ງເສດ. ນີ້ ຄຳສຳພາດຂອງໂຮຈິມິນທີ່ເພິ່ນອອກ ເພິ່ນລົງນິຕະຍະສານທາມເດ້ ພວກເຮົາມີອາວຸດທີ່ແບບວ່າມີອານຸພາບ ອານຸພາບມັນກໍຄືຄວາມເປັນຊາດນິຍົມ ຊາດນິຍົມຫວຽດນາມ ກະສຸດທ້າຍປະກາດເອກະລາດໄດ້. ແຕ່ວ່າກ່ອນກວ່າຊິປະກາດເອກະລາດນະ ຄືຝຣັ່ງເສດກະໄດ້ຮັບການສະໜັບສະໜູນຈາກສະຫະລັດອາເມລິກາເນາະ ເພາະວ່າຫຼັງສົງຄາມໂລກຄັ້ງທີສອງຈົບລົງນະເນາະ ສະຫະລັດອາເມລິກາເພິ່ນ ຕອນນັ້ນມັນເກີດຄອນຟລິກອີກອັນໜຶ່ງ ກໍຄືການແຂ່ງຂັນກັນລະຫວ່າງສັງຄົມນິຍົມ ສັງຄົມນິຍົມຄືໂຊວຽດເນາະ ສັງຄົມນິຍົມກັບເສລີນິຍົມ. ເສລີນິຍົມນີ້ຄືສະຫະລັດອາເມລິກາ, ສັງຄົມນິຍົມຄືສະຫະພາບໂຊວຽດ ແລ້ວກະອາເມລິການີ້ພະຍາຍາມຊິມີບົດບາດໃນປະເທດເລັກປະເທດນ້ອຍ. ແນ່ນອນວ່າເຫດຜົນໜຶ່ງທີ່ໄທບໍ່ແພ້ສົງຄາມໂລກຄັ້ງທີສອງ ເພາະວ່າອາເມລິກາສະໜັບສະໜູນ. ດັ່ງນັ້ນ ອາເມລິກາວ່າຫຍັງໄທຕ້ອງວ່າຕາມ. ແລ້ວກະໂຊວຽດກະພະຍາຍາມມີບົດບາດຫາໝູ່ຄືກັນ. ກະອາເມລິກາກະບໍ່ຢາກໃຫ້ເປັນຄອມມູນິດ. ສຸດທ້າຍຄັບ ປະກາດເອກະລາດໄດ້. ທະຫານຫວຽດມິນ ຫວຽດມິນຄືທະຫານກອງທັບຂອງໂຮຈິມິນເນາະ ຍຶດຄືນມາໄດ້ຈາກຝຣັ່ງເສດ. ແລ້ວກະສັງຄົມນິຍົມນີ້ມັນມີນະໂຍບາຍທີ່ແບບວ່າຖືກໃຈຊາວນາ ກະຄົນກະມັກເນາະ. ຖາມຄຳຖາມຄັບ ຝຣັ່ງເສດໄປແລ້ວ ອິນໂດຈີນແຕກອອກມາເປັນຈັກປະເທດ? ປະກາດເອກະລາດ ບອກເປັນຕົວເລກກໍໄດ້. ອິນໂດຈີນນີ້ ຝຣັ່ງເສດໄປແລ້ວ ມັນປະກາດເອກະລາດຈັກປະເທດ? ຮະ ສາມບໍ? ຈັກປະເທດ? ບອກມາເປັນຕົວເລກ. ຫວຍອອກ 00 ແມ່ນບໍ່? ເອົາ ຊື່ບໍ່? ອັນນີ້ຈັກປະເທດ? 00 ກໍເລີຍສູນ. ອັນນີ້ຈັກປະເທດ? ອິນໂດຈີນ ຝຣັ່ງເສດ ບາຍບາຍລະ ໂອຟັວ. ສີ່ ປະເທດຫຍັງແດ່? ແມ່ນຄັບ ສີ່. ເອົ້າ ມົ້ວບໍ່ນີ້? ຈັກປະເທດ? ສີ່ເນາະ. ມີຫຍັງແດ່ຄັບ? ປະກາດເອກະລາດ ແນ່ນອນຫວຽດນາມເນາະ ລາວສອງ ພະມ້າບໍ່ໄດ້ຢູ່ອິນໂດຈີນ. ອັນໜຶ່ງເນາະ ພີ່ເກ ທີ່ແບບວ່າຜົມສອນນັກສຶກສາລັດຖະສາດ ເພິ່ນສັບສົນຂະເໝນກັບພະມ້າ ວ່າຄົນຂະເໝນເປັນຄົນພະມ້າ. ສິລະປະສາດບໍ່ແມ່ນເນາະ. ມີສີ່ປະເທດ ມີຫຍັງແດ່? ຫວຽດນາມ ລາວ ກຳປູຊາ ສາມ ສາມຕົວະ ບໍ່ພໍສີ່ ມັນສີ່ເດ້. ເອົາໃໝ່ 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 ນັບໃໝ່ ນັບໃໝ່ ສີ່ປະເທດ ນັບໃໝ່ ຫວຽດນາມ ລາວ ກຳປູຊາ ອີກໜຶ່ງເດ້ ອິນໂດຈີນບໍ່ມີ. ດຽວ ອິນໂດເນເຊຍເປັນເກາະ ອິນໂດເນເຊຍເປັນເກາະ ເປັນອານານິຄົມຂອງຮອນແລນ. ແຕ່ວ່າຮອນແລນນີ້ເພິ່ນປົດປ່ອຍອານານິຄົມອິນໂດ ກໍຍັງເປັນປະເທດດຽວກັນ ເປັນໜຶ່ງປະເທດ ມີຫຼາຍເກາະເນາະ ມີເປັນໜຶ່ງປະເທດ. ແຕ່ອິນໂດຈີນນີ້ໄປ ຝຣັ່ງເສດໄປນີ້ອອກເປັນສີ່. ເອົາໃໝ່ ນັບໃໝ່ ນັບໃໝ່ ຫວຽດນາມ ລາວ ກຳປູຊາ. ປະເທດອີສານບໍ? ບໍ່ແມ່ນ ມີຕະຫຼາດອິນໂດຈີນ. ເອົ້າ ອ້າຍນຸ່ຍຕອບໄດ້ເດີຄັບ ຮ່ວມສະໜຸກ. ຫວຽດນາມມັນເປັນສອງປະເທດ ຫວຽດນາມເໜືອກັບໃຕ້. ຫວຽດນາມເໜືອໜຶ່ງ ຫວຽດນາມໃຕ້ສອງ ມັນແຍກປະເທດ. ລາວ ຂະເໝນນີ້ສີ່ປະເທດ ອິນໂດຈີນ. ເອົ້າ ເປັນຫຍັງ ເປັນຫຍັງ ຫວຽດນາມມັນຄືເປັນສອງຄັບ? ຫວຽດນາມເໜືອກັບຫວຽດນາມໃຕ້. ຫວຽດນາມເໜືອນີ້ຊິມີຄວາມໄປທາງໂຊວຽດ ໄປທາງຈີນ ມີຄວາມເປັນສັງຄົມນິຍົມ. ຫວຽດນາມໃຕ້ນີ້ຊິມີຄວາມເປັນລັກກະສັດ ລັກໃນຫຼວງ ສະໄໝນັ້ນ ໃນຫຼວງຂອງຫວຽດນາມເນາະ ຈັກກະພັດເບົາໄດກ່ອນ ມີຄວາມເປັນອາເມລິກາສະໜັບສະໜູນເນາະ. ລາວມີກະສັດຄືກັນ ຂະເໝນກໍມີກະສັດຄືກັນ. ກະສັດລາວຕອນນັ້ນເນາະ ກະສັດລາວນີ້ໃກ້ຊິດກັບຝັ່ງໄທ ແຕ່ກະສັດຂະເໝນນີ້ ໂອ້ຍ ຕຶງແຮງສະໄໝນັ້ນ ນະໂຣດົມ ສີຫະນຸ ຕຶງຂະໜາດໃດ? ກະສັດຂະເໝນຕຶງຂະໜາດໃດ? ກະສັດຂະເໝນນີ້ໄປຟ້ອງເຂົ້າພະວິຫານ ເອົາໄປຂະເໝນໄດ້. ຕຶງ ເຂົາເອີ້ນວ່າຕຶງເນາະ ຄົນກັນທະລັກນະ ເຫັນບໍ່? ເຄົາລົບກັນ ຕຶງແຮງ. ກັບເຂົ້າມາຄັບ ຫວຽດນາມເໜືອກັບຫວຽດນາມໃຕ້. ຫວຽດນາມເໜືອເນາະ ໂຊວຽດກັບຈີນສະໜັບສະໜູນ, ຫວຽດນາມໃຕ້ ສະຫະລັດສະໜັບສະໜູນເນາະ ເພາະວ່າຝຣັ່ງເສດຖອຍອອກໄປແລ້ວ ສະຫະລັດອາເມລິກາສວມລອຍທັນທີ. ຖາມວ່າສອງຫວຽດນາມນີ້ ຫວຽດນາມເໜືອກັບຫວຽດນາມໃຕ້ນີ້ ມັນຕ່າງກັນຈັ່ງໃດ? ຕ່າງກັນທີ່ລະບົບການປົກຄອງ. ຫວຽດນາມເໜືອເປັນສັງຄົມນິຍົມເນາະ ຫວຽດນາມໃຕ້ເປັນເສລີນິຍົມ. ເວົ້າແບບນີ້ເຈົ້າຄືຊິບໍ່ຮູ້. ໂຕນີ້ຄັບ ປະເທດທີ່ເປັນສັງຄົມນິຍົມມີຢູ່ຫ້າປະເທດ. ແຕ່ກ່ອນຊິຖາມ ຂໍຍົກຕົວຢ່າງທີ່ຊັດເຈນຄັບ ແຈ້ງໆ. ມີໃຜເປັນສາຍເກົາບໍ່? ເປັນແຟນຊີຣີເກົາຫຼີ? ເກົາຫຼີໃຕ້ ຫຼື ເກົາຫຼີເໜືອ? ສາຍເກົາ ສາຍເກົາ. ເກົາຫຼີເໜືອ ເກົາຫຼີໃຕ້ ມັນຕ່າງກັນຈັ່ງໃດ? ເປັນສັງຄົມນິຍົມຄອມມິວນິດ. ເຮົາຮູ້ຢູ່ແລ້ວ. ມາເບິ່ງລະບົບທາງເສດຖະກິດຄັບ. ເກົາຫຼີໃຕ້ ເຈົ້າຟັງເພງ ຫຼື ເຈົ້າເບິ່ງຊີຣີ? ເພງແບບນີ້ ເພງແບບນີ້. ນີ້ຊິໃຫ້ຍົກຕົວຢ່າງເນາະ. ອັນນີ້ຄືແບບເຂົາເອີ້ນວ່າອຸດສາຫະກຳເພງປັອບ ເຄປັອບ. ລອງຟັງ ເຈົ້າຮູ້ ເຈົ້າເຫັນຄວາມເປັນເສລີນິຍົມຄັບ ຊິສື່ມາໃນຄລິບອັນນີ້. ເສລີນິຍົມ. ດຽວຊິຖາມນັກສຶກສາຄັບວ່າມັນເປັນເສລີນິຍົມຈັ່ງໃດ? ຮ່ວມສະໜຸກໄດ້. ເປັນເສລີນິຍົມຈັ່ງໃດ? 키보아 거기에 리사를 얹는 거예요. 근데 리사가 그만큼 춤 연습을 진짜 열심히 한 거 아니에요? 그죠? 한번 보겠습니다, 리사. 진짜 검증을 해볼게요. 네. 사실 저희가 키하고 보아도 안 믿었었거든요. 저도 제 자신 안 믿어요. 잠시만요. ດຽວໆ ກ່ອນຊິຍົກຕົວຢ່າງ ເກົາຫຼີ ລິຊາຖືວ່າເປັນຜົນຜະລິດຂອງເກົາຫຼີເນາະ. ແມ້ວ່າຊິເປັນຄົນໄທ ເປັນຜົນຜະລິດຂອງອຸດສາຫະກຳເກົາຫຼີ ອຸດສາຫະກຳເພງເກົາຫຼີ ເຮົາປະຕິເສດບໍ່ໄດ້. 파이팅! 일단 한번 보여드릴게요. 아, 네. 보여주세요. 자! 이 레드벨벳의 빨간 맛 진짜 어려운 거. 파이팅! 파이팅! 두근두근. 내가 더 떨려. 파이팅! 자, 갑니다. 음악 주세요. 저 정말 궁금한데 레드벨벳 이 춤 원래 알았던 거 아니에요? ດຽວໆ ຕອນນັ້ນເພງຫຍັງນະ? ລິຊາເຕັ້ນເພງຂອງໃຜ? ເຣດເວລເວັດເຕັ້ນ ເຫັນບໍ່? ເຂົາໃຫ້ລິຊາມາເບິ່ງວ່າເຈົ້າມີເວລາເບິ່ງ 3 ເຖິງ 5 ວິ ເຈົ້າຊິເຕັ້ນຕາມໄດ້ບໍ່? ກໍເຕັ້ນໄດ້ເນາະ. ອັນນີ້ເພງທີໜຶ່ງ ໄດ້ບໍ່? ຄືບໍ່? ເອົາ ເຈົ້າເຮັດໄດ້ບໍ່? ເບິ່ງເທື່ອດຽວ. 이거는 ອາດຊິຟຸກກໍໄດ້. ລອງອີກເພງໜຶ່ງ ລອງອີກວົງໜຶ່ງ. ເບິ່ງ ເຈົ້າເບິ່ງນີ້. 네, 근데 좀 막 자세히, 엄청 어렵거든. 이거 하는 거 이거 어렵거든, 이거. 아, 여기 보고 틀린 것 같은데요? 근데 너무 딱딱 맞아서 또 해봅시다. 또. 아, 네. 와, 대박. 진짜 대박. 아니에요. ອັນນີ້ວົງຫຍັງຄັບ? 됐습니까? 우린 몰라. 파이팅! 네, 해볼게요. 틀릴 수도 있어요. 느낌대로. 아유, 근데 그게 어디예요, 하는 게. 야, 이거 진짜 대박인데? 갑니다. 음악 주세요. ສາລະຂອງອັນນີ້ ເກົາຫຼີໃຕ້ເປັນເສລີນິຍົມ ໝາຍຄວາມວ່າຄັນເຈົ້າມີຫຍັງຂາຍ ເຈົ້າກໍມາຂາຍຕິລະ. ຄັນເຈົ້າຂາຍລະເຈັ້ງ ເປັນຄວາມຜິດຂອງເຈົ້າເອງ ເພາະວ່າເຈົ້າ ເຈົ້າບໍ່ໄດ້ພັດທະນາຄຸນນະພາບ, ເຈົ້າໂຄສະນາບໍ່ເກັ່ງ. ເພງກໍຄືກັນ, ຄັນເຈົ້າຂາຍເພງ ຂາຍວົງດົນຕີ, ຄັນເຈົ້າຂາຍບໍ່ດີ ແປວ່ານັກຮ້ອງເຈົ້າໜ້າຕາບໍ່ເປັນຕາຮັກ, ທ່າເຕັ້ນໜ້າເບື່ອເນາະ. ແຕ່ວ່າຂອງອັນນີ້ຄືເປັນເສລີນິຍົມ. ຄັນເຈົ້າຢາກຊິຂາຍດີເຮັດຈັ່ງໃດ? ກໍແຂ່ງກັນເດ້ລະ. ພັດທະນາທ່າເຕັ້ນ, ຄິດຄຳຮ້ອງໃຫ້ແບບມັນເປັນຕາຟັງ, ຄົນມັກຈັ່ງຊີ້. ອັນນີ້ເກົາຫຼີນີ້ເຂົາມີຫຼາຍຄົນທີ່ແຂ່ງກັນ ແລະ ການແຂ່ງຂັນນະ ຊິເຮັດໃຫ້ມະນຸດສະຍະພາບ, ມະນຸດສະຍະຊາດນີ້ດຶງສັກກະຍະພາບສູງສຸດຂຶ້ນມາໄດ້. ອັນນີ້ຄືເກົາຫຼີໃຕ້ ແຂ່ງກັນ, ມີຫຼາກຫຼາຍໃຫ້ເຈົ້າເລືອກ. ຄັນມັນບໍ່ມີຄຸນນະພາບ ເຈົ້າກໍບໍ່ຟັງ, ແຄ່ນັ້ນ. ແຕ່ສັງຄົມນິຍົມບໍ່ຄິດແບບນີ້ຄັບ. ສັງຄົມນິຍົມຄິດວ່າ ເຮີ້ຍ ຄັນມັນມີຄົນລວຍ ມີຄົນຈົນນີ້ ຖືວ່າບໍ່ຍຸຕິທຳ. ເພາະສະນັ້ນ ລັດຖະບານຕ້ອງເຂົ້າແຊກແຊງຄັບ, ບໍ່ໃຫ້ມີຄົນລວຍມີຄົນຈົນ, ໃຫ້ຄົນສະເໝີພາບກັນ. ເຮັດຈັ່ງໃດຄັບ ບໍ່ໃຫ້ມີຄົນລວຍຄົນຈົນ? ໃຜມັນຂາຍດີນີ້ ລັດຖະບານຕ້ອງເຂົ້າແຊກແຊງ ຢ່າໃຫ້ມັນຂາຍດີ. ດັ່ງນັ້ນ ຕັດບັນຫາ, ລັດຖະບານຂາຍມັນທຸກຢ່າງ. ເສື້ອຜ້າຊິມີຍີ່ຫໍ້ດຽວ. ສະໄໝຈີນເປັນຄອມມູນິດເນາະ, ສະໄໝຍຸກແບບຟິດໆ ສະໄໝໃໝ່ນະ ຟິດໆ ແລກໆ ປີ 1960 1970 ປະມານນັ້ນ, ເສື້ອຜ້າຊຸດມີຢູ່ສາມຊຸດ ແຄ່ນັ້ນ. ເບິ່ງຂອງເກົາຫຼີເໜືອຄັບ, ເພງມັນບໍ່ມີດອກໄດ້ແຂ່ງກັນ. ເກົາຫຼີເໜືອເພງບໍ່ໄດ້ມີການແຂ່ງກັນເດ້. ເກົາຫຼີເໜືອໃຜເປັນ ເຂົາເຈົ້າຢາກຟັງເພງໃນເກົາຫຼີເໜືອ ເຈົ້າເຮັດຈັ່ງໃດ? ລັດຖະບານແຕ່ງເພງໃຫ້ເຈົ້າຮ້ອງ. ທ່າເຕັ້ນໃຜຄິດ? ລັດຖະບານຄິດ. ນັກດົນຕີນັກຮ້ອງເອົາມາແຕ່ໃສ? ລັດຖະບານຄັດ. ເບິ່ງເຄປັອບເກົາຫຼີເໜືອກ່ອນນາ ມັນເປັນຈັ່ງໃດວະ? ໂອ້ຍ ເປັນຈັ່ງໃດວະ? ປະຖົມບັນເທີງສິນ ທຽບໄດ້ບໍ່? ຜົມມີຄະແນນໄດ້ ຜົມສາມາດໃຫ້ຄະແນນນັກສຶກສາໄດ້ບໍ່? ຄັນໃຫ້ໄດ້ 5 ຄະແນນນີ້ ຜົມຊິໃຫ້ນັກສຶກສາຄັບເວີລົງຕິກຕັອກ ຜູ້ລະ 5 ຄະແນນ. ເກົາຫຼີເໜືອ ເຄປັອບເກົາຫຼີເໜືອ ຜູ້ລະ 5 ຄະແນນ. ໂອ້ ຖາມວ່າເນື້ອຫາມັນເປັນຈັ່ງໃດ? ສ່ວນຫຼາຍກໍຊິແຕ່ງໃຫ້ແບບວ່າເທີດທູນທ່ານປະທານເນາະ ປະມານນັ້ນ. ຖາມວ່າ ແຕ່ວ່າມັນກໍບໍ່ຄ່ອຍແຟປານໃດ ເພາະວ່າອັນນີ້ມັນຍ້ອນຍຸກປະມານ 10 ປີທີ່ແລ້ວ. ແຕ່ວ່າເກົາຫຼີໃຕ້ 10 ປີທີ່ແລ້ວກໍຊິເປີດໃຫ້ເບິ່ງຄືກັນ ມັນເປັນຈັ່ງໃດ? ເຈົ້າລອງທຽບເບິ່ງ ປີນີ້ປະມານ ອັນນີ້ເພງນີ້ ຄອນເສີດນີ້ປະມານປີ 2010 2012 ລອງເບິ່ງດູ ເພງເກົາຫຼີໃຕ້ຍຸກດຽວກັນມັນເປັນແບບໃດ? ຍຸກດຽວກັນ ເກົາຫຼີໃຕ້ກໍຍ້ອນຍຸກຄືກັນ. ອ້າວ ຜູ້ໃຫຍ່ຟັນຜຸເຍອະຂຶ້ນ ປ້ອງກັນຟັນຜຸ ປະມານປີ 2010 ຄືກັນ ມີແຄລຊຽມ ແລະ ຄອນເສີດອັນນີ້ ຄູນສອງ ກ່ອນຈະເຂົ້ານອນ ฉัນວາງของมีค่າ ບໍ່ໄດ້ເປັນຢູທູບພຣີມຽມ ມັນຫາຍໄປ ນີ້ແຫຼະຄັບ ທຶນນິຍົມຄັບ ໃຜຂາຍແຂ່ງໄດ້ກໍຂາຍໄດ້. ອັນນີ້ເຂົາພະຍາຍາມຍ້ອນຍຸກເດ້ ແຕ່ວ່າຍ້ອນຍຸກມັນກໍຍັງມີຄວາມຫຼາກຫຼາຍ. ເບິ່ງຫັ້ນ ເກົາຫຼີເໜືອຍ້ອນຍຸກແຮງ ຂະໜາດປີ 2010 ກໍຍັງ ມັນຍ້ອນຍຸກໂດຍທຳມະຊາດ ບໍ່ໄດ້ແກ້ງ. ອັນນີ້ປີ 2010 ເປັນໂປຣດັກຊັນປີ 2010 ແຕ່ວ່າມັນພະຍາຍາມຍ້ອນຍຸກໄປ 40 ປີ 50 ປີ. ແຕ່ໃນຄວາມພະຍາຍາມຍ້ອນຍຸກ ເຮົາກໍເບິ່ງອອກວ່າມັນທັນສະໄໝ ເຫັນບໍ່ລະ? ເພາະວ່າມັນມີການແຂ່ງຂັນຄັບ. ເບິ່ງທ່າເຕັ້ນຄັບ. Anyone there? ໂປຣດັກຊັນປີ 2010 ພະຍາຍາມເຮັດໂປຣດັກຊັນຍ້ອນຍຸກ ແຕ່ກໍຍັງໄຄກວ່າເກົາຫຼີເໜືອ ເພາະວ່າມີການແຂ່ງຂັນ ມັນເລີຍເປັນແບບນີ້. You know I still love you, baby. And it'll never change. 사랑해. I want nobody, nobody but you. I want nobody, nobody but you. How can I be with another? I don't want any other. I want nobody, nobody, nobody. Hello. Why you trying to make me leave you? I know. ຫັນໂປຣດັກຊັນມັນບໍ່? ຄວາມຕ່າງກໍຄືເກີດຈາກການແຂ່ງຂັນແມ່ນບໍ່? ເພາະແຂ່ງຂັນນີ້ເຮົາຕ້ອງຂາຍຂອງໃຫ້ມັນໄດ້ເນາະ, ແຕ່ວ່າອີກອັນໜຶ່ງນະ ມັນບໍ່ໄດ້ແຂ່ງຂັນ, ລັດຖະບານຖືວ່າຜູກຂາດ, ມັນກໍເລີຍໂປຣດັກຊັນມັນເປັນແບບນັ້ນ. ມັນກໍເລີຍເກີດການແບບນີ້ຄັບ, ເກົາຫຼີເໜືອ ເກົາຫຼີໃຕ້ຄັບ, ເກົາຫຼີເໜືອເປັນສັງຄົມນິຍົມ ຄືລັດຖະບານຜູກຂາດການຄ້າຂາຍ, ເກົາຫຼີໃຕ້ເປັນເສລີນິຍົມທີ່ແບບວ່າເອກະຊົນແຂ່ງກັນ. ບັດນີ້ຄັບ ເກີລກຣຸບເກົາຫຼີໃຕ້ໄປຂາຍຢູ່ເກົາຫຼີເໜືອ ມັນເປັນແບບໃດ? ເຣດເວລເວັດໄປເກົາຫຼີເໜືອຄັບ, ໄປຫຼິ້ນຄອນເສີດຢູ່ໃນຄອນເສີດພັກນີ້. ອັນນີ້ຖືວ່າເປັນວົງໂປດຂອງຄິມຈອງອຶນ. ທ່ານປະທານເກົາຫຼີເໜືອມັກວົງນີ້, ວົງ ໃຫ້ເກົາຫຼີໃຕ້ໄປເຕັ້ນ. ມັນຈະເປັນແບບ ໄປຄອນເສີດຕ້ອງເຫັນໜ້າຕາແບບນີ້ ກໍຄືມັນກໍເປັນຄວາມຕ່າງກັນຂອງລະບົບເສດຖະກິດເນາະ. ຄັນຢາກຮູ້ຕ້ອງໃຫ້ເຫັນ ຄືເຫັນແບບພາບທີ່ແບບຊັດເຈນຫຼາຍຂຶ້ນ ກໍເບິ່ງ ຕ້ອງເບິ່ງຊີຣີໂຕນີ້ ກໍຊິພາບຊິຊັດເຈນຫຼາຍຂຶ້ນກວ່າເດີມເນາະ. ຜູ້ໃດກໍເອີ້ນຊີ ຜູ້ໃດກໍເອີ້ນວິກຊໍ ບໍ່ກ່ຽວກັບ ວິກຊໍ ລອງເບິ່ງໂລດໃນ 15 ວິ ວິກຊໍ. ໂຕນີ້ຄັບ ຄືແບບເສດຖີເກົາຫຼີເໜືອຖືກພັດກະໂດດ ເພິ່ນກະໂດດອີ່ຫຍັງນະ ກະໂດດຮົ່ມບໍ ກະໂດດຄັນຍູ ຂ້າມໄປເກົາຫຼີເໜືອ ກັບໄປຕົກຫຼຸມລັກທະຫານເກົາຫຼີເໜືອ. ຊີຣີເກົາຫຼີ Crash Landing on You. ດຽວນະ ກໍດຽວມັນຊິກິນເວລາໂພດ ກໍຄືເກົາຫຼີເໜືອກັບເກົາຫຼີໃຕ້ ເພິ່ນ ດຽວກໍມາສຸດທ້າຍມາລົງເອີຍກັນເນາະ. ໄປລົງເອີຍກັນຢູ່ປະເທດໃດ? ບໍ່ແມ່ນ ບໍ່ແມ່ນ ບໍ່ໄດ້ເບິ່ງເດ້ນີ້ ຍັງບໍ່ທັນເບິ່ງບໍ່? ເອີ ປະເທດຫຍັງ? ສຸດທ້າຍ ສາກຢູ່ໃນນີ້ ປະເທດອີ່ສັງນີ້? ບໍ່ແມ່ນ. ຄຳຕອບຊິໂຍງມາຫວຽດນາມ. ບໍ່ແມ່ນ. ສະວິດເຊີແລນ. ເປັນຫຍັງຄືໄປສະວິດເຊີແລນຄັບ? ສຸດທ້າຍຄັບ ມັນຮັກກັນບໍ່ໄດ້ ເປັນຄວາມຮັກທີ່ເປັນໄປບໍ່ໄດ້. ຢູ່ເກົາຫຼີເໜືອກໍເປັນໄປບໍ່ໄດ້ ຢູ່ເກົາຫຼີໃຕ້ກໍເປັນໄປບໍ່ໄດ້ ແຕ່ວ່າເຮົາຮັກກັນ ເປັນໄປໄດ້ຢູ່ສະວິດເຊີແລນ. ເປັນຫຍັງໄປສະວິດເຊີແລນ? ເພາະວ່າສະວິດເຊີແລນເປັນປະເທດທີ່ເປັນກາງ. ໄທເປັນກາງບໍ່? ໄທເປັນກາງ ແຕ່ວ່າໃຜຊະນະເຮົາເຂົ້າຂ້າງຜູ້ນັ້ນ. ສະວິດເຊີແລນນີ້ເປັນກາງແບບບໍ່ເຂົ້າຂ້າງກັບໃຜເລີຍເນາະ. ກໍຄືສະວິດເຊີແລນນີ້ ໃຜຜິດກັບໃຜມາກໍຢ່າ ສາມາດໄປຢູ່ສະວິດເຊີແລນໄດ້. ຂະໜາດຄິມຈອງອຶນຍັງໄປຮຽນຢູ່ສະວິດເຊີແລນ ກັບເພິ່ນກໍໄປລົງເອີຍກັນຢູ່ສະວິດເຊີແລນ. ເກົາຫຼີເໜືອນີ້ສົ່ງລູກໄປຮຽນຫຼາຍ. ລອງຄິດສະພາບຄັບ ເກົາຫຼີເໜືອຍັງເປັນຄອມມູນິດ ເກົາຫຼີໃຕ້ຍັງເປັນເສລີນິຍົມ. ຫວຽດນາມເໜືອເປັນຄອມມູນິດ ຫວຽດນາມໃຕ້ເປັນເສລີນິຍົມ. ບໍ່ມີທາງທີ່ສະຫະລັດອາເມລິກາຊິຍອມໃຫ້ຫວຽດນາມໃຕ້ເປັນຄອມມູນິດໄດ້. ບໍ່ມີທາງທີ່ເກົາຫຼີໃຕ້ ທີ່ອາເມລິກາຊິຍອມໃຫ້ເກົາຫຼີໃຕ້ເປັນຄອມມູນິດໄດ້. ແຕ່ວ່າຕອນນີ້ມັນເກີດເຫດການແບບນີ້ຂຶ້ນຄັບ ຄືຄອມມູນິດເຂົ້າໄປໃນເກົາຫຼີ ແຕ່ວ່າບໍ່ປະສົບຜົນສຳເລັດຄັບ. ສຸດທ້າຍອາເມລິກາແຊກແຊງລະ ການແຊກແຊງຂອງອາເມລິການີ້ເປັນຜົນສຳເລັດຄັບ. ມີການແບ່ງເຂດກັນທີ່ເສັ້ນ 38 ເສັ້ນ 38 ເນາະ ກໍມີເກົາຫຼີເໜືອຢູ່ທາງເໜືອ ເກົາຫຼີໃຕ້ຢູ່ທາງໃຕ້. ຕອນນີ້ສົງຄາມສະຫງົບແລ້ວບໍ່ຄັບ? ເກົາຫຼີເໜືອ ເກົາຫຼີໃຕ້ ສະຫງົບຫຼືຍັງ? ລົບກັນມາຕັ້ງແຕ່ປີ 1950 ຮອດ 53 ສະຫງົບຫຼືຍັງ? ທາງກົດໝາຍລະຫວ່າງປະເທດ ສາຍເກົ່າບໍ່ຮູ້ໄດ້ຈັ່ງໃດ ເພາະວ່າມັນສົ່ງຜົນຕໍ່ເຫດການທີ່ແບບວ່າເຈົ້າເປັນໃຜກໍຢ່າ ເຈົ້າຕ້ອງເປັນທະຫານ. ດາລາ ເຈົ້າຊິດັງສ່ຳໃດ ເຈົ້າກໍຕ້ອງເປັນທະຫານ. ໃນກົດໝາຍລະຫວ່າງປະເທດຍັງຢູ່ໃນສະພາວະສົງຄາມຢູ່ຄັບ ແຕ່ວ່າເຂົາສະຫງົບສຶກ ພັກລົບ ພັກລົບຍັງ 70 ປີ ໝາຍຄວາມວ່າຕອນນີ້ໃຜຊິບຶ້ມກໍໄດ້ຄັບ ບໍ່ຕ້ອງປະກາດກ່ອນ. ກະຖືວ່າຍັງບໍ່ສະຫງົບເນາະ ແຕ່ວ່າຕອນນີ້ເກົາຫຼີໃຕ້ຍັງເປັນປະເທດຢູ່ ກໍຍັງມີລະບົບການປົກຄອງ ລະບົບເສດຖະກິດທີ່ແບບເປັນເສລີນິຍົມ. ແຕ່ຫວຽດນາມເໜືອກັບຫວຽດນາມໃຕ້ ຕອນແລກຄັບ ມີການຕົກລົງກັນວ່າຕ້ອງຊິແບ່ງກັນການປົກຄອງເນາະ ຕັ້ງແຕ່ປະກາດເອກະລາດຈາກຝຣັ່ງເສດ ກັບໄປຕົກລົງກັນຢູ່ໃສ? ຕົກລົງກັນຢູ່ສະວິດເຊີແລນ. ຫວຽດນາມເໜືອກັບຫວຽດນາມໃຕ້. ຫວຽດນາມເໜືອຢາກເປັນຄອມມູນິດ ເຈົ້າກໍຢູ່ຕົງນັ້ນ, ຫວຽດນາມໃຕ້ເຈົ້າຢາກເປັນເສລີນິຍົມກໍຢູ່ຕົງນັ້ນ. ອາເມລິກາເຂົ້າແຊກແຊງຄັບ, ແຊກແຊງທາງໃຕ້ ເພາະວ່າບໍ່ຢາກໃຫ້ຫວຽດນາມໃຕ້ເປັນຄອມມູນິດ. ແຕ່ສຸດທ້າຍຄັບ ແມ້ວ່າແຜນການຂອງສະຫະລັດອາເມລິກາຊິສຳເລັດໃນເກົາຫຼີ ແຕ່ໃນຫວຽດນາມ ໃນອິນໂດຈີນ ບໍ່ສຳເລັດຄັບ, ມັນໄປເບິດເລີຍ. ມັນໄປຈັ່ງໃດຄັບ? ດຽວເບິ່ງ PowerPoint ຕໍ່. ຫວຽດນາມໃຕ້ນີ້ສຸດທ້າຍຄັບ ລວມປະເທດ. ອາເມລິກາລົ້ມເຫຼວນະຄັບ. ຄືຝຣັ່ງເສດໄປລະ ອາເມລິກາມາສວມລອຍເນາະ. ຫວຽດນາມຄືໂຮຈິມິນນີ້ກະ ເພິ່ນກະຖືວ່າລົບຊະນະຝຣັ່ງເສດແລ້ວນະຄັບ. ສະໝໍລະພູມດຽນບຽນຟູ ພາສາເມືອງນີ້ ດຽນບຽນຟູນີ້ ມັນມີຄົນໄທຢູ່ ມີຄົນໄທຄົນລາວຢູ່. ດຽນບຽນຟູເປັນພາສາຫວຽດນາມ. ໃຜເປັນຜູ້ສາວຄົນຫວຽດນາມແດ່ນີ້? ຫຼືວ່າເຄີຍແບບມັກຜູ້ບ່າວຫວຽດນາມ ມັກຜູ້ສາວຫວຽດນາມມີບໍ່? ຫຼືວ່າເປັນຄົນຫວຽດນາມ? ມັນມີຄົນໄທຢູ່ຫັ້ນ ມັນມີຊື່ພາສາໄທດຳບໍ່? ເມືອງຢູ່ແຖວນັ້ນ ຊື່ເມືອງແຖງ ກໍຄືມີຄົນປາກພາສາໄທຢູ່ຫັ້ນ. ກະລົບຊະນະຝຣັ່ງເສດຕອນນັ້ນ ຖືວ່າເຮັດໃຫ້ທະຫານຫວຽດມິນນີ້ມີຄວາມໝັ້ນໃຈຄັບ. ກະເນາະ ຖືວ່າຍຶດ ຝຣັ່ງເສດບໍ່ສາມາດຫວນກັບມາປົກຄອງອິນໂດຈີນໄດ້ອີກນະ. ກະປະເທດກະເປັນອິດສະຫຼະ ເປັນເອກະລາດສີ່ປະເທດ ມີຫວຽດນາມເໜືອ ຫວຽດນາມໃຕ້ ມີລາວ ມີຂະເໝນ. ລົງນາມສົນທິສັນຍາ ເຂົາເອີ້ນວ່າຂໍ້ຕົກລົງເຈນີວາ. ກະໃນລາວນີ້ມີກະສັດ ໃນຂະເໝນມີກະສັດ. ຄັນມີກະສັດ ມັນໝາຍຄວາມວ່າເຈົ້າບໍ່ສາມາດເປັນຄອມມູນິດໄດ້ ເພາະວ່າຄອມມູນິດກຽດກະສັດ ບໍ່ມັກ ບໍ່ຖືກກັນກັບກະສັດ. ສາສະໜາກໍມີບໍ່ໄດ້. ຕອນແລກລາວກໍຖືວ່າມີລາຊະວົງເນາະ. ຂະເໝນກໍມີ. ທາງໃຕ້ຕອນແລກມີຈັກກະພັດ ແຕ່ວ່າສຸດທ້າຍຈັກກະພັດຖືກໂຄ່ນ ກັບມີລັດຖະບານຮຸນເຊີດຂອງສະຫະລັດອາເມລິກາເຂົ້າມາ. ໂຮຈິມິນນີ້ຄັບ ຕີຄວາມການປົກຄອງແບບສັງຄົມນິຍົມ ກໍຄືເພິ່ນພະຍາຍາມ ຍ້ອນຫຍັງຄັບ ທີ່ເພິ່ນບໍ່ຢາກໃຫ້ມີການຄ້າຂາຍແຂ່ງຂັນ? ເພາະວ່າການຄ້າຂາຍແຂ່ງຂັນນີ້ມັນມີຄົນລວຍມີຄົນຈົນ, ເພິ່ນກໍເລີຍຕັດບັນຫາໂດຍການແບບ ຄັນເຈົ້າຊິຂາຍເຂົ້ານີ້ ຍຶດທີ່ນາມາເປັນທີ່ນາສ່ວນກາງ, ເປັນທີ່ນາສ່ວນກາງ ແລ້ວກະເຈົ້າໄປເຮັດນາ ເຈົ້າບໍ່ຕ້ອງຂາຍ ເພາະວ່າມັນຊິແກ້ບັນຫາແບບວ່າຊາວນາຖືກເອົາປຽບຈາກນາຍທຶນ. ກໍເປັນຄວາມຄິດທີ່ດີ ແຕ່ວ່າໃນທາງປະຕິບັດນີ້ ຫຼາຍໆຝ່າຍກໍວິພາກວິຈານວ່າມັນໄປຍຶດທີ່ນາຄົນມີຢູ່ແລ້ວ ເອົາມາແຈກຄົນຈົນນີ້ ມັນຍຸຕິທຳບໍ່? ແຕ່ວ່າມັນກໍຖືກໃຈຊາວນາເນາະ ມັນກໍບໍ່ມີຄົນລວຍ. ສຸດທ້າຍຄົນຫວຽດນາມຫຼາຍຄົນກໍໄດ້ອົບພະຍົບຄັບ ຢູ່ບໍ່ໄດ້ ໜີຈາກຫວຽດນາມເໜືອລົງຫວຽດນາມໃຕ້. ແຕ່ບໍ່ມີສ່ຳນັ້ນເດ້ ມັນມີມາປະເທດໄທກໍມີເນາະ. ກໍເຈົ້າຊິເຫັນຄົນອົບພະຍົບຊຸມຊົນຄົນຫວຽດນາມໃນອຸບົນກໍສ່ວນຫຼາຍ ຈຳນວນໜຶ່ງ ແຕ່ກໍມີຈຳນວນໜຶ່ງມາກ່ອນແລ້ວ ກໍມີອີກຈຳນວນໜຶ່ງ ອົບພະຍົບມາໃນໄທ, ໃນມຸກດາຫານນີ້ກໍຫຼາຍ, ນະຄອນພະນົມກໍຫຼາຍ. ສະຫະລັດອາເມລິກາບໍ່ມີ ຄືເອົາອີ່ຫຼີນີ້ກໍບໍ່ມີສ່ວນໄດ້ສ່ວນເສຍ, ແຕ່ວ່າຢາກຊິມີສ່ວນໄດ້ສ່ວນເສຍ ເພາະວ່າບໍ່ຢາກໃຫ້ເປັນປະເທດ, ບໍ່ໄດ້ຢາກໃຫ້ປະເທດເກີດໃໝ່ນີ້ເປັນຄອມມູນິດເນາະ. ເກົາຫຼີໃຕ້ນີ້ກໍແຊກແຊງໄປແລ້ວສຳເລັດ, ໄຕ້ຫວັນນີ້ກໍຊ່ອຍໄປແລ້ວ, ໄທນີ້ແຮ່ງແຊກແຊງເນາະ, ແລະໄທກໍແຮ່ງຟັງສະຫະລັດ. ຫວຽດນາມໃຕ້ກໍຢາກແຊກແຊງ, ລາວນີ້ແຮ່ງແຊກແຊງ, ບໍ່ຢາກໃຫ້ເປັນຄອມມູນິດ, ເພາະວ່າຄັນເປັນຄອມມູນິດນີ້ມັນຂັດຫຼັກການເສລີນິຍົມ ທີ່ວ່າໃຜຄ້າຂາຍ ຂາຍເກັ່ງກໍຂາຍໄດ້. ກໍເຂົ້າແຊກແຊງຫວຽດນາມໃຕ້, ໄທ ແລ້ວກໍກຳປູເຈຍຕອນນັ້ນຄັບ. ນັ້ນນີ້ຈັກກະພັດເນາະ ສະຫະລັດ. ກໍສຸດທ້າຍຄັບ ມີກະສັດຢູ່ຫວຽດນາມໃຕ້ ແລ້ວກໍປ່ຽນ, ມີຈັກກະພັດແລ້ວກໍປ່ຽນ. ອັນນີ້ຖ່າຍສຽງເປັນພາສາໄທໂງ່ດິນດຽມ, ແຕ່ວ່າໝູ່ຄົນຫວຽດນາມເພິ່ນບອກວ່າບໍ່ໄດ້ອອກສຽງແບບນີ້. ອອກສຽງວ່າຈັ່ງໃດອາຈານ? ໂງ່ດິນສຽມ ຈັ່ງໃດ? ຕົວດີມັນເປັນສຽມ, ໂງ່ດິນສຽມ. ກະເປັນ ເຂົາເອີ້ນວ່າເປັນລັດຖະບານຮຸນເຊີດເນາະ. ສະຫະລັດອາເມລິການີ້ເພິ່ນສະໜັບສະໜູນ ຕອນນັ້ນຄັບ ນະໂຍບາຍສະຫະລັດນີ້ຕ້ອງການປິດລ້ອມຄອມມູນິດ, ປິດລ້ອມຈີນ. ຈີນເປັນຄອມມູນິດໄປແລ້ວນະຄັບ, ກັບໂຊວຽດກໍເປັນຄອມມູນິດໄປແລ້ວ. ສະຫະລັດກັບໂຊວຽດກັບຈີນນີ້ພະຍາຍາມ ສິ່ງໜຶ່ງນອກຈາກທີ່ແບບເພິ່ນຊິແຂ່ງຂັນກັນພັດທະນາອາວຸດ, ອີກສິ່ງໜຶ່ງກໍພະຍາຍາມໄປຈີບປະເທດເລັກປະເທດນ້ອຍໃຫ້ເປັນເສລີນິຍົມຄືເຮົາ. ເສລີນິຍົມນີ້ໝາຍຄວາມວ່າຕໍ່ໃຫ້ເຈົ້າເປັນຜະເດັດການທະຫານ, ແຕ່ການຄ້າຂາຍມັນຕ້ອງຄ້າຂາຍໄດ້ສ່ຳກັນ. ແປວ່າເປັນປະເທດຜະເດັດການນີ້ ສະຫະລັດກໍບໍ່ສົນ, ຂໍໃຫ້ມັນຄ້າຂາຍໄດ້ຢ່າງເສລີ. ຢ່າງໄທນີ້ເປັນພັນທະມິດກັບສະຫະລັດອາເມລິກາ, ຈອມພົນສະລິດ ແນ່ນອນບໍ່ແມ່ນປະຊາທິປະໄຕ, ແຕ່ວ່າການຄ້າຂາຍນີ້ມັນເປັນໄປແບບເສລີ. ລາວ ການຄ້າຂາຍເປັນແບບເສລີ, ເຖິງແມ້ວ່າມັນຊິມີການລັດຖະປະຫານຢູ່ຫຼາຍເທື່ອ. ກະມີການມາຕັ້ງຖານທັບຄັບ. ຕັ້ງຖານທັບຍ້ອນຫຍັງຄັບ? ເພາະວ່າຢາກຊິທັດທານຄວາມເປັນຄອມມູນິດ, ແລ້ວກະສະຫະລັດອາເມລິກາຄິດວ່າອີສານນີ້ເປັນພື້ນທີ່ທີ່ເປັນຈຸດອ່ອນ, ເພາະວ່າມີຊາວນາຫຼາຍ. ຄອມມູນິດມັນຊິຖືກໃຈຊາວນາ. ລາວນີ້ມີຊາວນາຫຼາຍ, ຫວຽດນາມມີຊາວນາຫຼາຍ, ມັນຊິຖືກໃຈຊາວນາ. ກະພະຍາຍາມ ສະຫະລັດພະຍາຍາມບໍ່ຢາກໃຫ້ລາວເປັນຄອມມູນິດ. ມັນກະມີ ເຂົາເອີ້ນວ່າທິດສະດີໂດມິໂນ, ດຽວຊິເວົ້າເຖິງຄັບ. ພັກຄອມມູນິດຈີນຄັບ ຍຶດອຳນາດ ແລ້ວກະເນາະ ກົກມິນຕັງທີ່ແບບວ່າເປັນພັນທະມິດສະຫະລັດນີ້ ສຸດທ້າຍຍ້າຍອອກຈາກ ອົບພະຍົບອອກຈາກຈີນແຜ່ນດິນໃຫຍ່ເນາະ ໄປເກາະໄຕ້ຫວັນ. ຈີນກະຍຶດແຜ່ນດິນໃຫຍ່ໄດ້ເບັດເສັດເນາະ. ແຕ່ເຖິງແມ້ວ່າຈີນໄຕ້ຫວັນທີ່ສະຫະລັດອາເມລິກາສະໜັບສະໜູນ ຈະອົບພະຍົບອອກໄປແລ້ວ ພ່າຍແພ້ສົງຄາມກາງເມືອງ, ແຕ່ໃນສະຫະປະຊາຊາດ ຈີນໄຕ້ຫວັນຍັງມີທີ່ນັ່ງ ເປັນ ເຂົາເອີ້ນວ່າເປັນທີ່ ເປັນຫ້າປະເທດທີ່ມີສິດໃນການວີໂຕ້. ຈີນບໍ່ທັນມີສິດໃນການວີໂຕ້ ມີທີ່ນັ່ງຢູ່ໃນສະຫະປະຊາຊາດ. ເປັນຫຍັງຄັບ ສະຫະລັດອາເມລິກາເຖິງຢາກແຊກແຊງ? ມັນມີທິດສະດີແບບນີ້ ເຂົາເອີ້ນວ່າທິດສະດີໂດມິໂນ. ໝາຍຄວາມວ່າປະເທດໜຶ່ງຄັນເປັນຄອມມູນິດ ປະເທດອື່ນຊິເປັນຕາມ. ເກົາຫຼີເໜືອໄປລະ ຄັນເກົາຫຼີໃຕ້ໄປອີກ ສະຫະລັດຍອມບໍ່ໄດ້, ເພາະວ່າຄັນເກົາຫຼີໃຕ້ໄປ ຍີ່ປຸ່ນຊິເປັນຕາມ ຊິເປັນຄອມມູນິດຕາມ, ສະຫະລັດຍອມບໍ່ໄດ້. ຕອນນັ້ນຄັບ ຍີ່ປຸ່ນບໍ່ມີກອງທັບແລ້ວໃນທາງກົດໝາຍຕ່າງປະເທດ ເພາະວ່າຍີ່ປຸ່ນແພ້ສົງຄາມ ແລ້ວກະສະຫະລັດໄປຕັ້ງຖານທັບຢູ່ໃນຍີ່ປຸ່ນເນາະ ກະຍອມບໍ່ໄດ້ ຕ້ອງແຊກແຊງເຕັມທີ່ຄັບ. ທັງຫວຽດນາມ ຄັນຫວຽດນາມໃຕ້ເປັນຄອມມູນິດ ໝາຍຄວາມວ່າປະເທດອື່ນທີ່ຕິດຫວຽດນາມໃຕ້ກະຊິເປັນຄອມມູນິດຕາມ, ສະຫະລັດຍອມບໍ່ໄດ້. ໝາຍຄວາມວ່າຄັນຫວຽດນາມໃຕ້ເປັນຄອມມູນິດ ຂະເໝນກະຊິເປັນຄອມມູນິດ, ລາວກະຊິເປັນຄອມມູນິດ, ຄັນລາວເປັນຄອມມູນິດ ໄທກະຊິເປັນຄອມມູນິດ, ສະຫະລັດອາເມລິກາຍອມບໍ່ໄດ້ຄັບ. ອັນນີ້ເປັນສິ່ງທີ່ແບບວ່າສະຫະລັດອາເມລິກາອະທິບາຍຕໍ່ພາກປະຊາຊົນ, ປະຊາຊົນຂອງສະຫະລັດວ່າເປັນຫຍັງເຈົ້າຕ້ອງສົ່ງທະຫານອອກມາ. ອັນນີ້ຄືພາບທີ່ເຂົາວາດໄວ້ຄັບ. ແຊກແຊງ ເບິ່ງໄວ້ວ່າຄັນແບບ ເອະ ຈີນມັນເປັນຄອມມູນິດແລ້ວ ຫວຽດນາມເໜືອເປັນແລ້ວ ດຽວລາວກໍຊິເປັນເດ້. ລາວເປັນນີ້ ເຈົ້າລືມແລ້ວບໍ່ ຕອນທີ່ຝຣັ່ງເສດພະຍາຍາມຊິແຊກແຊງຝັ່ງຂວານ້ຳໂຂງ ເຂົາພະຍາຍາມໃຊ້ສາຍໃຍຄວາມເປັນລາວຂອງສອງຝັ່ງໂຂງທີ່ມັນເຄີຍເປັນອານາຈັກລ້ານຊ້າງ. ສະຫະລັດອາເມລິກາກໍຄິດວ່າອີສານອາດຊິເປັນ ມັນບໍ່ໄດ້ ຕ້ອງຕັ້ງຖານທັບຢູ່ໃນອີສານຄັບ. ພາຍໃຕ້ການສະໜັບສະໜູນຄັບ ລັດຖະບານຊິເປັນແບບໃດກໍຢ່າເນາະ ແຕ່ຂໍແຄ່ວ່າບໍ່ເປັນຄອມມູນິດ. ຫວຽດນາມໃຕ້ເປັນຜະເດັດການຢູ່ແລ້ວເນາະ, ຟີລິບປິນກາຍເປັນຜະເດັດການຢູ່ແລ້ວ ແລ້ວກໍໄທກໍຄືກັນ. ມັນກາຍເປັນລັດທີ່ແບບຢູ່ໃນຄວາມອຸປະຖຳຂອງສະຫະລັດຄັບ ໄດ້ເງິນຫຼາຍແຮງ. ລາວກໍເປັນຄືກັນ. ກະໃນຂະນະນັ້ນເນາະ ຫວຽດນາມເໜືອນີ້ປະຕິຮູບທີ່ດິນຢ່າງຮຸນແຮງ, ຈະເລີນລອຍຕາມສະຫະພາບໂຊວຽດ ແລະ ຈີນ ແລ້ວກະປາບປາມຝ່າຍທາງໃຕ້ແບບຢ່າງຮຸນແຮງ. ແຕ່ມັນມີຈຸດປ່ຽນຄັບ, ຈຸດປ່ຽນມັນບໍ່ໄດ້ມີຈຸດດຽວ, ກໍຄືທາງໃຕ້ນີ້ກໍປາບປາມຄອມມູນິດແບບໂຫດຄືກັນ. ໃຜເປັນຄອມມູນິດ ທະຫານຕຳຫຼວດນີ້ຊິໄປຈັບ ແລ້ວກໍແບບບໍ່ມີການປານີປາໄສ. ໃນໄທກໍຄືກັນຄັບ ສະໄໝຈອມພົນສະລິດ ໃຜເປັນຄອມມູນິດຖືກຈັບເລີຍ ບໍ່ຕ້ອງຂຶ້ນສານ. ເຈົ້າຊິຖືກໄປເຮັດຫຍັງເຮົາກໍບໍ່ຮູ້ນະ ອາດຊິຫາຍໄປເລີຍກໍໄດ້ ຈັ່ງຊີ້ຄັບ. ເພາະມັນມີການປາບປາມປະຊາຊົນແບບນີ້ ມັນເກີດຄວາມຄຽດແຄ້ນ ມັນກໍຊິມີຄົນຫວຽດນາມໃຕ້ທີ່ບໍ່ມັກການປະຕິບັດການແບບຜະເດັດການແບບນີ້ ແລ້ວກໍໄປເຂົ້າກັບຫວຽດນາມເໜືອ ກໍເປັນສາຍລັບເນາະ. ອັນນີ້ປັດໄຈທີໜຶ່ງ ນີ້ຄັບ ຕອບໂຕ້ຫວຽດກົງຢ່າງຮຸນແຮງເນາະ. ກຸ່ມທີ່ແບບວ່າຢູ່ທາງໃຕ້ ແລ້ວແບບພະຍາຍາມເຂົ້າຮ່ວມກັບທາງເໜືອນີ້ ເຂົາເອີ້ນວ່າຫວຽດກົງ. ເວລາຜ່ານໄປຄັບ ຫວຽດນາມໃຕ້ກໍຄືໂງ່ດິນສຽມ ຫຼື ໂງ່ດິນດຽມນີ້ມັນໂຫດ ໂຫດກໍຖືກມີການຫັກຫຼັງຂຶ້ນມາ. ແຕ່ວ່າເຈົ້າຕ້ອງຟັງກ່ອນວ່າ ຕ້ອງຄິດກ່ອນວ່າໂງ່ດິນສຽມນີ້ສະຫະລັດແບບສະໜັບສະໜູນຢ່າງໃຫຍ່ເນາະ ເພິ່ນໃຫ້ເງິນຫຼາຍ. ແຕ່ວ່າສຸດທ້າຍແລ້ວກໍຖືກລັດຖະປະຫານຄືເກົ່າ ກໍປ່ຽນຕົວຜູ້ນຳ. ສະຫະລັດອາເມລິກາເຫັນແບບນັ້ນແລ້ວກໍຮູ້ສຶກວ່າບໍ່ພໍໃຈ ແຕ່ວ່າສຸດທ້າຍກໍຕ້ອງສະໜັບສະໜູນຫວຽດນາມໃຕ້ ສະໜັບສະໜູນຫວຽດນາມໃຕ້ວ່າຢ່າໃຫ້ມັນເປັນຄອມມູນິດ. ລະຫວ່າງນັ້ນຄັບ ທະຫານສະຫະລັດອາເມລິກາເຂົ້າມາໃນພູມິພາກບ່ອນນີ້ຄັບ ມີຈຳນວນ ບໍ່ຢາກບອກຈຳນວນຊັດເຈນເນາະ ແຕ່ວ່າຄ່າວໆກໍເກີນ 500,000 ມີໃນຫວຽດນາມໃຕ້ ມີໃນຫວຽດນາມໃຕ້ ມີໃນໄທ. ໄທນີ້ແຮ່ງຫຼາຍ ເພາະວ່າບໍ່ຢາກໃຫ້ຫວຽດນາມໃຕ້ເປັນຄອມມູນິດເນາະ ສົ່ງທະຫານອາເມລິກາໄປລົບໃນຫວຽດນາມໃຕ້ ບໍ່ໃຫ້ຫວຽດນາມເໜືອມາບຸກ. ໃນໄທກໍມີ ກໍຄົນຊື່ຈອນທີ່ແບບວ່າຢູ່ໃນເພງຊາວອຸດອນນະເນາະ. ໃນຖານທັບກໍມີໃນອຸບົນ ໃນອຸດອນ ໃນໂຄລາດ ນະຄອນພະນົມກໍມີຖານທັບເຮືອເນາະ. ມີໃນໄທ ມີໃນຫວຽດນາມໃຕ້ ໃນລາວມີບໍ່? ມີບໍ່? ຖາມເດັກໜ້ອຍ. ຫວຽດນາມໃຕ້ນີ້ເນາະ ເປີດໜ້າແລກເລີຍ ສົ່ງທະຫານໄປ ສົ່ງທະຫານໄປລົບກັບຫວຽດນາມເໜືອ. ໃນໄທນີ້ເປັນພັນທະມິດ ສົ່ງມາປະກາດທົ່ວໂລກເຂົາເຫັນ. ໃນລາວມີບໍ່ ທະຫານສະຫະລັດ ແບບເປີດໜ້າ? ລາວມີທະຫານສະຫະລັດບໍ່? ເດົາ. ເຈົ້າຊິສົ່ງຫຼືບໍ່ສົ່ງ? ຖາມແຄ່ນີ້. ສົ່ງ ແຕ່ບໍ່ບອກໃຜ ປິດໜ້າໄວ້. ສົ່ງທະຫານໄປລົບຄືກັນ. ເຈົ້າບໍ່ສົ່ງ ເຈົ້າຄິດວ່າຄົນທົ່ວໂລກເຂົາໂງ່ບໍ່? ພົມ ທອງທອງ ໄປບໍ່ຮູ້ວ່າເປັນສະຫະລັດອາເມລິກາ ຫຼືວ່າແອບ? ໃນລາວນີ້ເປີດໜ້າເນາະ ເອີຍ ໃນໄທນີ້ເປີດໜ້າ ທະຫານຍ່າງເຕັມເມືອງເນາະ. ໃນຫວຽດນາມກໍເປີດໜ້າຄືກັນ ມີທະຫານສະຫະລັດເຕັມເມືອງ. ໃນລາວນີ້ບໍ່ບອກໃຜເດ້ວ່າສົ່ງທະຫານໄປສູ້ຄອມມູນິດ ແອບໄປ. ເຈົ້າວ່າທົ່ວໂລກເຂົາບໍ່ເຫັນບໍ່? ເຂົາບໍ່ຮູ້ບໍ່? ຮູ້. ອາເມລິກາເຮັດຈັ່ງໃດຄັບ? ພະຍາຍາມແບບປະຕິເສດ ໂອ້ຍ ບໍ່ໄດ້ສົ່ງໄປ ບໍ່ໄດ້ສົ່ງໄປ. ເຈົ້າວ່າອາເມລິກາເຮັດຈັ່ງໃດ? ແຕ່ວ່າກໍຢ້ານລາວເປັນຄອມມູນິດ ຕອນນັ້ນລາວມີກະສັດຢູ່. ເຮັດຈັ່ງໃດ? ມີສອງວິທີທີ່ອາເມລິກາເຮັດ ມີສາມວິທີ. ໜຶ່ງ ຖິ້ມລະເບີດໃສ່ມັນ ກໍຄືມັນຊິມີທາງທີ່ແບບວ່າທະຫານຫວຽດນາມເໜືອທີ່ເປັນຄອມມູນິດນີ້ ເຂົາມາລຸກຫວຽດນາມໃຕ້. ຫວຽດນາມມັນເປັນໂຄ້ງເນາະ ມັນເປືອງນ້ຳມັນ ຕັດທາງຕົງມາເລີຍ ຕົງມັນຕ້ອງຜ່ານລາວ ຖິ້ມລະເບີດໃສ່ລາວ ອັນທີໜຶ່ງ. ຈະວ່າໄປເນາະ ສະຫະລັດອາເມລິການີ້ ເຈົ້າກໍຮູ້ແລ້ວວ່າລົບສົງຄາມຍີ່ປຸ່ນ ລົບສົງຄາມເຢຍລະມັນ ລົບສົງຄາມອີຣັກ ລົບສົງຄາມອັຟການິສຖານ. ແຕ່ໃນປະຫວັດຕິສາດສະຫະລັດອາເມລິກາ ປະເທດທີ່ແບບສະຫະລັດອາເມລິກາຖິ້ມລະເບີດໃສ່ຫຼາຍສຸດຄືລາວ. ໃນອຸບົນນີ້ ຖ້ຽວບິນນີ້ ບິນມື້ໜຶ່ງນີ້ຈັກເທື່ອ ອາຈານ? ແວວໆ ກອງບິນ 21 ນີ້ໄດ້ຍິນແຕ່ສຽງເຄື່ອງບິນເດ້ ຈັກຖ້ຽວ. ຄືໃນລາວນີ້ມີແຕ່ລະເບີດ ຍັງບໍ່ທັນແຕກກໍຍັງມີ. ໜຶ່ງຄັບ ເຮັດຊົງບໍ່ໄດ້ສົ່ງທະຫານໄປ ເຮັດຊົງເປັນຖິ້ມລະເບີດ. ສອງ ເພິ່ນກໍໄປຜູກມິດກັບລັດຖະບານລາວ ທີ່ແບບວ່າເປັນລັດຖະບານກະສັດນະ ໃຫ້ສູ້ຄອມມູນິດ ໄປຜູກມິດກັບລັດຖະບານຊົນກຸ່ມນ້ອຍທີ່ຢູ່ທາງພູເຂົາ ໃຫ້ເກັບງານ. ຖິ້ມລະເບີດໃສ່ຄອມມູນິດຮຽບຮ້ອຍແລ້ວ ມັນຕ້ອງມີໜ່ວຍທາງພາກພື້ນດິນ ເກັບໄປເບິ່ງສົບ ມັນມີຈັກສົບ. ອັນນີ້ອັນທີສອງ. ອັນທີສາມຄັບ ຈ້າງທະຫານອີສານ. ເປັນຫຍັງຄືເອົາທະຫານອີສານ? ເປັນຫຍັງບໍ່ເອົາທະຫານພາກໃຕ້? ບໍ່ເອົາທະຫານພາກເໜືອ? ບໍ່ເອົາທະຫານພາກກາງ? ແມ່ນ ມີການປົດປະຈຳການທະຫານໃນພາກອີສານ 20,000 ກວ່າຄົນຕອນນັ້ນເດ້ ແລ້ວເປັນທະຫານຮັບຈ້າງເຂົ້າໄປໃນລາວ. ເປັນຫຍັງຄືເອົາທະຫານອີສານ? ຄັນເປັນເຈົ້າ ເຈົ້າໄປບໍ່? ເຂົາໃຫ້ມື້ເທົ່າໃດ ເບ້ຍລ້ຽງ ເບ້ຍເທົ່າໃດ? ໄດ້ມື້ລະ 300 ມື້ລະ 300 ຕອນນັ້ນ ມື້ລະ 300. ຕອນນັ້ນກ໋ວຍຕຽວຈານເທົ່າໃດ? 5 ບາດ. ມື້ນີ້ກ໋ວຍຕຽວຈານເທົ່າໃດ? 30 40. ຕອນນັ້ນກ໋ວຍຕຽວຈານລະ 5 ບາດ ໄດ້ມື້ລະ 300 ເປັນທະຫານ ລາອອກ. ເຈົ້າຊິລາອອກຈາກທະຫານໄທບໍ່? ປະມານ 20,000 25,000 ຄົນ ໄປໃນນາມທະຫານຮັບຈ້າງ. ຍ້ອນເອົາທະຫານລາວຍ້ອນຫຍັງຄັບ? ຊິໄປຕົວະແກວວ່າສະຫະລັດອາເມລິກາບໍ່ໄດ້ແຊກແຊງ. ອັນນີ້ທະຫານລາວເດ້. ເຈົ້າວ່າແກວມັນໂງ່ບໍ່? ມັນບໍ່ຮູ້ບໍ່ວ່າມາແຕ່ໄທນີ້? ມັນແບບວ່າເນາະ ສົ່ງເຂົ້າໄປ. ຄືການແຊກແຊງຂອງສະຫະລັດນີ້ ກໍຄືຕ້ອງການແບບຕັດຂາດ ຕັດການສົ່ງກຳລັງບຳລຸງຈາກຫວຽດນາມເໜືອ ບໍ່ໃຫ້ມັນຕີຫວຽດນາມໃຕ້ໄດ້. ກໍເຮັດເປັນຈັ່ງຊີ້ລະຄັບ ປະມານ 10 ປີ. ເຈົ້າວ່າສະຫະລັດສູນເງິນຈັກບາດ ຈັກດອນລາ? ໃຫ້ເງິນເດືອນທະຫານລາວອີກ ເງິນເດືອນລັດຖະບານລາວ ຂ້າລາຊະການລາວ. ໂອ້ຍ ເງິນນີ້ໄປຕັ້ງຫຼາຍ. ເບິ່ງໜ້າຕານີ້ ທະຫານອັນນີ້ໄປຕາຍໃນຫວຽດນາມ ກຳລັງຈົບປະລິນຍາຕີ ສະໄໝນັ້ນປີ 1965 1969 ຈົບປະລິນຍາຕີມາເກນທະຫານລະຊິໄດ້ໄປຫວຽດນາມ. ເຈົ້າຄຶດເບິ່ງຝຣັ່ງຕອນນັ້ນ ຖາມວ່າລູກກຳລັງຮຽນຈົບປະລິນຍາຕີ ເຈົ້າຊິຈົບປີໃດ? ປີໜ້າ ຢູ່ທີ່ເກນທະຫານລະບໍ່? ໂອ້ຍ ບໍ່ໄດ້ເກນແລ້ວເນາະ. ຕ້ອງເກນທະຫານບໍ່ ຫຼືຮຽນ ຣດ? ຮຽນ ຣດ. ຄັນເຈົ້າຕ້ອງເກນທະຫານນີ້ ລະໄປລົບຫວຽດນາມ ເປັນພໍ່ກັບແມ່ຈັ່ງຊິຖາມ ຫວຽດນາມຢູ່ໃສວະ? ໂອ້ ຫວຽດນາມຢູ່ແຖວບ້ານສີໄຄ. ຝຣັ່ງຢູ່ຕອນນັ້ນມາຊິຮູ້ ມັນຢູ່ໃສຫວຽດນາມ? ກໍຕ້ອງໄປລົບແບບນີ້ຄັບ. ເບິ່ງຄັບ ນີ້ທະຫານອາເມລິກາຕອນນັ້ນຕ້ອງໄປລົບແບບນີ້ ມັນແມ່ນບໍ່? ຮຶບໜ່ອຍ ຮຶບໜ່ອຍ ຈະ 300 ແລ້ວ ອີກນິດດຽວ. ນີ້ແຫຼະ ເສັ້ນໄຊຂອງນັກວິ່ງ. ແລ້ວເບິ່ງ ລອງຄຶດເບິ່ງຄັບ ທະຫານສະຫະລັດມາຫວຽດນາມ ມາໃນອຸບົນ ມາເລີຍ FWD ປະກັນຊີວິດ. ເຈົ້າເປັນທະຫານສະຫະລັດຕອນນັ້ນ ເຈົ້າບອກພໍ່ກັບແມ່ວ່າຊິໄປລົບ. ພໍ່ກັບແມ່ຖາມວ່າໄປລົບຢູ່ໃສ ໄປປາບຄອມມິວນິດຢູ່ໃສ? ບອກໄປຫວຽດນາມ. ພໍ່ກັບແມ່ກໍຖາມ ມັນຢູ່ໃສ? ຖານທັບມັນຢູ່ໃສ? ຢູ່ອຸດອນ. ອຸດອນຢູ່ໃສ? ຢູ່ອຸບົນ. ອຸບົນຢູ່ໃສ? Hold on point! It wasn't always fun. Lieutenant Dan was always getting these funny feelings about a rock or a trail or the road, so he'd tell us to get down, shut up. ສ່ວນຫຼາຍກໍບໍ່ແມ່ນທະຫານອາຊີບເດ້ ກໍເປັນນັກຮຽນນັກສຶກສາຈົບໃໝ່ ມາເປັນທະຫານມາເກນ ມາລົບ. ລົບເພື່ອຫຍັງ? ບໍ່ໃຫ້ຫວຽດນາມເປັນຄອມມິວນິດ ບໍ່ໃຫ້ລາວເປັນຄອມມິວນິດ. Get down! Shut up! So we did. Now, I don't know much about anything. ສາກອັນນີ້ຄັບ ໃນໜັງ ໃນເລື່ອງນີ້ຄືຫວຽດນາມ ແຕ່ຖ່າຍທຳອີ່ຫຼີນີ້ ສົງໄສຊິເປັນລະນອງ ຫຼື ພູເກັດ ຈື່ບໍ່ໄດ້ ປະມານນີ້ແຫຼະ. But I think some of America's best young men served in this war. There was Dallas from Phoenix, Cleveland, he was from Detroit. Hey, Tex. ຟັງອອກບໍ່? ຟັງອອກບໍ່? ເຂົາກຳລັງອະທິບາຍວ່າໝູ່ເຂົາມາແຕ່ໃສແດ່. Cleveland, he was from Detroit. ອັນນີ້ມາຈາກດີທຣອຍ. Hey, Tex. Man, what the hell's going on? And Tex was, well, I don't remember where Tex come from. Ah, nothing. Fourth platoon, on your feet. Still got 10 clicks to go to that river. Move out. Oh. Check it out. Check it out out there. The good thing about Vietnam is there was always some place to go. Fire in the hole! Go. Check out that hole. And there was always something to do. Saddle up! Sit down! Cover your back! One day, it started raining, and it didn't quit for 4 months. We've been through every kind of rain there is. Little bit of stinging rain, and big old fat rain. Rain that flew in sideways, and sometimes rain even seemed to come straight up from underneath. Shoot, it even rained at night. Hey, Forrest. Hey, Bubba. I'm gonna lean up against you. You just lean right back against me. ໂອເຄ ອັນນີ້ປະມານສະຖານະການປະມານນີ້ຄັບ. ໂດຍສະຫຼຸບຄືໄປລົບຫວຽດນາມ ທະຫານກະເອົາແຕ່ຄົນໜຸ່ມໆໄປ ຮຽນຈົບໃໝ່ນີ້ ເພື່ອຊິໄປແບບປາບປາມ ເຂົາເອີ້ນວ່າໂຮຈິມິນເທຣວເນາະ ເພາະວ່າທະຫານຫວຽດນາມເໜືອຊິລົງໃຕ້. ຄັນແບບໄປທາງປົກກະຕິນີ້ມັນອ້ອມ ມັນຕ້ອງຕັດຜ່ານລາວ ຜ່ານຂະເໝນ ມັນກະເລີຍຕ້ອງຖິ້ມລະເບີດຫຼາຍມາ ຫຼາຍແຮງ. ກະສຸດທ້າຍເນາະ ມີ ກະຄືອັນນີ້ຮູ້ຢູ່ແລ້ວວ່າສະຫະລັດອາເມລິກາຖິ້ມລະເບີດ ແລະ ໃຊ້ສານເຄມີນີ້ໄປ ມັນໄປເຮັດໃຫ້ສະພາບແວດລ້ອມນີ້ມັນເສື່ອມ ເພາະວ່າມັນມີສານພິດ. ສົງຄາມຫວຽດນາມ ສະເພາະຢູ່ໃນລາວ ພື້ນທີ່ໃນລາວຄັບ ເປັນພື້ນທີ່ທີ່ແບບມີການຖິ້ມລະເບີດຫຼາຍທີ່ສຸດໃນປະຫວັດຕິສາດ ຕັ້ງແຕ່ສະຫະລັດອາເມລິກາກໍ່ຕັ້ງປະເທດຂຶ້ນມາ. ຢ້ຳ ອັນນີ້ສົ່ງໄນຍະຂອງນະໂຍບາຍຕ່າງປະເທດສະໄໝບາຣັກ ໂອບາມາ ຖືວ່າເປັນປະທານາທິບໍດີຜູ້ແລກ ຜູ້ທຳອິດທີ່ເຢືອນລາວປີ 2016 ກະສ່ວນໜຶ່ງກະຄືຕ້ອງ ເພິ່ນກະຊິໄປຂໍໂທດນີ້ແຫຼະ ເພາະຖິ້ມລະເບີດໃສ່ລາວຫຼາຍແຮງ. ສະຖິຕິເນາະ ມັນຫຼາຍສຸດໃນປະຫວັດສາດຕັ້ງແຕ່ຕັ້ງປະເທດສະຫະລັດ. ສະຫະລັດນີ້ອາຍຸປະມານ 200 ກວ່າປີ 200 250 ເກືອບ 300 ເນາະ ກຳລັງຊິ 300. ສອງໃນສາມຂອງລະເບີດທີ່ຖິ້ມໃນສົງຄາມໂລກ. ດັ່ງນັ້ນ ຄັນເຈົ້າເປັນຄົນລາວ ເຈົ້າຮູ້ປະຫວັດສາດແບບນີ້ ເຈົ້າຊິຄຽດໃຜ? ເຈົ້າຊິຄຽດສະຫະລັດບໍ່ ຫຼືເຮັດເປັນລືມໆ? ກະມີສ່ວນຄຽດ ແຕ່ວ່ານອກຈາກຄຽດສະຫະລັດ ເຈົ້າຕ້ອງຄຽດໃຜອີກ ທີ່ມັນເປີດພື້ນທີ່ໃຫ້ສະຫະລັດໄປຕັ້ງຖານທັບອາກາດ? ຮະ? ນອກຈາກສະຫະລັດ ເຈົ້າຕ້ອງແບບໂຈດນຳເບີ 2 ໝາຍເລກ 2 ນອກຈາກສະຫະລັດ ຕ້ອງຄຽດ ຄືຢູ່ໃນໃຈນີ້ ມັນຢູ່ໃນໃຈນີ້. ປະເທດໃດທີ່ແບບສະຫະລັດໄປຕັ້ງຖານທັບ ໃຫ້ເຄື່ອງບິນໄປຖິ້ມລະເບີດ ຖິ້ມແລ້ວ ແລ້ວກະກັບມາ ແລ້ວກະມານອນ ມາມີເມຍຊື່ຄົນອຸດອນ? ໄທ. ໄທລະແຮ່ງເປັນຄົນອີສານ ແຮ່ງມີຄວາມສຳພັນທາງພາສາທີ່ແບບໃກ້ຄຽງ ເຂົາເບິ່ງເຈົ້າເປັນພີ່ນ້ອງ ເຂົາຄິດວ່າເຈົ້າເປັນພີ່ນ້ອງ. ຄັນເຈົ້າມີພີ່ນ້ອງ ແລ້ວພີ່ນ້ອງນີ້ທໍລະຍົດເຈົ້າ ເຈົ້າຮູ້ສຶກຈັ່ງໃດ? ແຄ້ນກະກິນນ້ຳ ເອີ. ແຕ່ວ່າຄົນລາວລຸ້ນໃໝ່ນະ ກະບໍ່ ຄັນບໍ່ສຶກສາປະຫວັດສາດ ກະບໍ່ໄດ້ຮູ້ປະຫວັດສາດໃນຂໍ້ນີ້ດອກ. ສ່ວນຫຼາຍປະຫວັດສາດໃນຂໍ້ນີ້ ມັນຊິຂຽນໃນຄົນລາວທີ່ແບບວ່າໄດ້ຮັບການສຶກສາຈາກຫວຽດນາມ ຫຼືເປັນລູກຊອດຫວຽດນາມ. ລູກຊອດແປວ່າຫຍັງ? ລູກຊອດແປວ່າຫຍັງ? ລູກຊອດ ລູກຊອດຫວຽດນາມ. ເອົ້າ ຮຽນແລ້ວບໍ່? ຈັກໂຕ? ລູກຊອດ ລູກເຄິ່ງ half blood ລູກເຄິ່ງ. ກະຊິມີຈຳນວນໜຶ່ງເນາະ ເປັນຄົນຫວຽດນາມ ທີ່ບອກວ່າມາເຮັດວຽກໃນລາວ ແລ້ວກະແຕ່ງງານມີລູກ. ປະທານປະເທດລາວຍັງເປັນລູກຊອດກະມີ ໄກສອນ ພົມວິຫານເນາະ. ກະຄືຄົນຫວຽດນາມນີ້ກະຊິມີຄວາມຄິດ ຄັນໄປເບິ່ງປະຫວັດສາດ ຄົນລາວ ຫຼື ຄົນອີສານນີ້ມັກຖືກດູຖູກເນາະ ວ່າເປັນຄົນຂີ້ຄ້ານ ວ່າເປັນຄົນບໍ່ສະຫຼາດປານໃດ. ຄືຄົນໄທກະດູຖູກ ຄົນຫວຽດນາມຍັງດູຖູກຄົນລາວເລີຍ. ເບິ່ງຄົນລາວບໍ່ຄ່ອຍສະຫຼາດ ໃຫ້ທະຫານໄປລົບກັບຝຣັ່ງເສດ ທະຫານລາວນີ້ເພິ່ນຊິບໍ່ສົ່ງໄປນຳໜ້າເດ້ ເພາະວ່າມັນຂີ້ຄ້ານ ແລ້ວມັນລົບບໍ່ເປັນ. ຄືອັນນີ້ໃນບັນທຶກຄົນຫວຽດນາມ ເຮັດຈັ່ງໃດຄັບ? ກະຕ້ອງເອົາຄົນຫວຽດນາມໄປແຕ່ງງານກັບຄົນລາວ ແລ້ວເອົາລູກມັນມາໃຫ້ມັນພັດທະນາ ປະມານນັ້ນນະ. ກະຄືນັ້ນແຫຼະ ຖືວ່າເປັນປະຫວັດສາດບາດແຜເນາະ ທີ່ແບບວ່າຄົນອີສານມີໂດຍຕົງກັບຄົນລາວ ຜ່ານປະຕິບັດການຂອງສະຫະລັດອາເມລິກາ ທີ່ເຂົ້າມາມີບົດບາດໃນແຜ່ນດິນແຖບນີ້. ກະສຸດທ້າຍອາເມລິກາ ເຮົາຮູ້ວ່າອາເມລິກາປະສົບຜົນສຳເລັດໃນເກົາຫຼີ ສາມາດຊ່ອຍເກົາຫຼີໃຕ້ຕ້ານທານເກົາຫຼີເໜືອໄດ້ ແຕ່ຫວຽດນາມ ອາເມລິກາບໍ່ສາມາດເອົາຊະນະໄດ້ຄັບ. ອາເມລິກາຕ້ອງຖອນທະຫານ ກະ ຖິ້ມລະເບີດຢ່າງດຽວເນາະ ແຕ່ວ່າຄອງໃຈຄົນທັງທີ່ຢູ່ທັງລຸ່ມເປັນຊາວນາບໍ່ໄດ້ຄັບ ຕ້ອງຖອນທະຫານຄັບ. ຄືຫວຽດນາມນີ້ມັນເລີ່ມຊິຊະນະ ລົບຊະນະລະ ຫວຽດນາມເໜືອເລີ່ມຊິຊະນະ ແລ້ວກໍປະກອບກັບ ໃສລະ ປະກອບກັບ ທາງອາເມລິການີ້ ເວລາຜ່ານໄປເປັນ 10 ປີ ລູກຫຼານເຂົາໄປຕາຍ 500,000 ຄົນບວກນີ້ ມັນບໍ່ແມ່ນໜ້ອຍໆ ມີລູກຫຼານຕາຍ ມີລູກຫຼານພິການ ແລ້ວກັບອາເມລິກາ ມີລູກຫຼານເປັນບ້າ ເພາະວ່າສົງຄາມເນາະ ພໍ່ແມ່ເພິ່ນກໍປະທ້ວງໃຫ້ຢຸດສົງຄາມ ຈົນມັນເປັນນະໂຍບາຍທີ່ແບບວ່າຄົນທີ່ມາເປັນປະທານາທິບໍດີນີ້ໄປຫາສຽງວ່າ ຄັນຂ້ອຍໄດ້ເປັນປະທານາທິບໍດີ ຂ້ອຍຊິຖອນທະຫານຈາກຫວຽດນາມ. ປະກາດເປັນແຄມເປນເລີຍ ກະມີຜູ້ປະກາດແຄມເປນແບບນັ້ນຄັບ ເຂົາເອີ້ນວ່າ Vietnamization ຄືປ່ອຍໃຫ້ຫວຽດນາມເບິ່ງແຍງເຈົ້າຂອງເອງ. ເບິ່ງແຍງແປວ່າຫຍັງ? What does it mean? ຄົນທີ່ແພ້ຕ້ອງດູແລຕົວເອງ. ປ່ອຍໃຫ້ຫວຽດນາມດູແລເບິ່ງແຍງເຈົ້າຂອງເອງ ກໍຄືເວົ້າງ່າຍໆ ຖອນທະຫານອອກຈາກດິນແດນອິນໂດຈີນ ຖອນທະຫານອອກຈາກຫວຽດນາມ ປີ 1973 ທະຍອຍຖອນທະຫານຄັບ. ຖອນອອກຈາກຫວຽດນາມ ໝາຍຄວາມວ່າໃນອຸບົນກໍຕ້ອງໄປຄືກັນ. ຜູ້ນີ້ຄັບທີ່ເປັນນະໂຍບາຍຄັບ ຊື່ວ່າ ຣິຊາດ ນິກສັນ ເພິ່ນຊະນະເປັນປະທານາທິບໍດີນຳ ກໍຖອນທະຫານຄັບ. ຄົນກໍມັກເນາະ ເພາະວ່າຄົນບໍ່ເຂົ້າໃຈ ຄົນສະຫະລັດບໍ່ເຂົ້າໃຈ ເປັນຫຍັງຕ້ອງສົ່ງລູກສົ່ງຫຼານໄປຕາຍ ຢູ່ໃສກໍບໍ່ຮູ້ ອຸບົນ ອຸດອນ ໂຄລາດ ມັນຄືບ່ອນໃດ? ໂຮຈິມິນຈັ່ງຊີ້ ໄຊງ່ອນ ຕອນນັ້ນບໍ່ມີໂຮຈິມິນ ກໍຖອນທະຫານຄັບ. ຖອນທະຫານ 1973 ຖອນອອກເບິດນີ້ 1975 ພໍຖອນທະຫານປຸບ ຫວຽດນາມໃຕ້ລົບແພ້ຫວຽດນາມເໜືອເລີຍ ລວມປະເທດ ຫວຽດນາມກາຍເປັນຄອມມູນິດ. ມີຮູບ ໂອ້ຍ ບໍ່ໄດ້ຂໍລິຂະສິດ. ຫວຽດນາມເໜືອລວມປະເທດຄັບ ຫວຽດນາມໃຕ້ລວມປະເທດ ປ່ຽນເມືອງຫຼວງຂອງຫວຽດນາມໃຕ້ ເມືອງໄຊງ່ອນ ເປັນເມືອງໂຮຈິມິນ ຕັ້ງຊື່ຕາມປະທານໂຮຈິມິນ. ແຕ່ນີ້ເຈົ້າຈື່ທິດສະດີໂດມິໂນໄດ້ບໍ່? ມັນວ່າຈັ່ງໃດ? ຄັນປະເທດໜຶ່ງເປັນຄອມມູນິດ ປະເທດໃກ້ໆກໍເປັນຄອມມູນິດ. ຫວຽດນາມໄປ ຂະເໝນກໍໄປ ລາວກໍໄປຄືກັນ ຂະເໝນກໍໄປເນາະ ລາວກໍໄປ. ແຕ່ມັນຊິມີຄວາມແຕກຕ່າງຄັບ ຕອນນັ້ນຄອມມູນິດນຳກັນເລີ່ມບໍ່ຖືກກັນລະ. ສະຫຼຸບອິນໂດຈີນ ອິນໂດຈີນນີ້ ດຽວນະ ມີທະຫານເສຍຊີວິດປະມານ 500,000 ກວ່າຄົນເນາະ ພິການທາງຮ່າງກາຍນີ້ປະມານ 500,000 ບວກຄືກັນ. ມີຄົນຫວຽດນາມຕາຍ 3 ເຖິງ 4 ລ້ານ ຄິດເປັນ 10% ຂອງປະຊາກອນຕອນນັ້ນ. ສະຫຼຸບຫວຽດນາມເໜືອກັບຫວຽດນາມໃຕ້ລວມກັນລະເດ້ ລວມກັນລະ. ເກົາຫຼີເໜືອກັບເກົາຫຼີໃຕ້ລວມກັນບໍ່? ຍັງບໍ່ລວມ. ໃນອະນາຄົດຊິລວມກັນບໍ່? ບໍ່ ບໍ່ ບໍ່ຢາກໃຫ້ລວມກັນບໍ່? ເກົາຫຼີໃຕ້ເພິ່ນມີ ເກົາຫຼີໃຕ້ມັນມີກະຊວງໜຶ່ງ ເຂົາເອີ້ນວ່າກະຊວງລວມຊາດ. ການລວມຊາດຖືເປັນວາລະແຫ່ງຊາດເດ້. ລາວ ລາວກໍໄປຄືກັນເນາະ. ຄືລາວນີ້ເຮົາມີກະສັດ ມີກະສັດ ແຕ່ວ່າກໍໄດ້ຮັບການສະໜັບສະໜູນຈາກສະຫະລັດອາເມລິກາ. ມັນກໍຊິມີລາວຂວາ ລາວກາງ ລາວຊ້າຍ. ບໍ່ລົງລາຍລະອຽດ ແຕ່ລາວຂວານີ້ແນ່ນອນສະຫະລັດອາເມລິກາສະໜັບສະໜູນ ກໍມີຄວາມເປັນກະສັດ ມີຄວາມເປັນຜູກພັນກັບຝຣັ່ງເສດເກົ່າ. ລາວຊ້າຍເອີ້ນເຈົ້າຂອງວ່າເປັນປະເທດລາວ ອັນນີ້ຖືວ່າຜູກພັນກັບຫວຽດນາມ ມີລູກສອດຫວຽດນາມ. ລາວຝ່າຍຂວານີ້ໄດ້ຮັບການສະໜັບສະໜູນຈາກ CIA ແປວ່າຫຍັງ? CIA ຄືຫຍັງ? CIA ເນາະ ເປັນຄືຈັ່ງສາຍລັບຂອງສະຫະລັດອາເມລິກາ Central Intelligence Agency. ກະ CIA ນີ້ນອກຈາກຊິສະໜັບສະໜູນລາວ ກອງທັບທີ່ເປັນກອງທັບທີ່ເວົ້າລາວແລ້ວ ຄືເຈົ້າຕ້ອງຮູ້ກ່ອນວ່າປະເທດລາວນີ້ໂດຍພື້ນຖານນີ້ ມັນບໍ່ໄດ້ມີຄົນແຕ່ເວົ້າລາວຢ່າງດຽວ ມັນມີຄົນຊາວເຂົາຕັ້ງຫຼາກຫຼາຍ. ຄັນຄິດເຖິງປະຊາກອນຄູ່ມື້ເນາະ ມີປະມານ 7 ລ້ານເຖິງ 8 ລ້ານຄົນ. ເຂົາເຈົ້າວ່າຄົນລາວທີ່ເປັນຄົນລາວອີ່ຫຼີນີ້ ປະມານ 4 ລ້ານ, ອີກ 4 ລ້ານບໍ່ແມ່ນຄົນລາວ ແຕ່ເປັນຄົນຊາວເຜົ່າ ຊົນເຜົ່າ ເຄິ່ງຕໍ່ເຄິ່ງ. ຕອນນັ້ນກໍບໍ່ໄດ້ຮອດ 7-8 ລ້ານ ປະມານ 2-3 ລ້ານ ກໍເຄິ່ງໜຶ່ງກໍມີເປັນລາວ ອີກເຄິ່ງໜຶ່ງບໍ່ແມ່ນ. ຄື CIA ນີ້ມັນຊິສະໜັບສະໜູນທະຫານລາວທີ່ເປັນກອງທັບແຫ່ງຊາດ ແລ້ວກໍສະໜັບສະໜູນຊົນເຜົ່າ ຊົນເຜົ່າມົ້ງ. ສະໜັບສະໜູນຈັ່ງໃດຄັບ? ມີການຝຶກທະຫານໃຫ້ ມີການຈ່າຍເງິນເດືອນໃຫ້ກອງທັບລາວ ຝຶກທະຫານອີກ. ຄັນເຈົ້າເປັນ CIA ເຈົ້າຊິເອົາທະຫານມົ້ງກັບທະຫານລາວໄປຝຶກຢູ່ໃສ? ຝຶກໄປລົບຄອມມິວນິດ. ລອງເລືອກເບິ່ງ ລອງຕັດສິນໃຈ. ຕອນນັ້ນສູ້ຄອມມິວນິດກ່ອນຊິແພ້. ຖາມໃໝ່, ຄັນເຈົ້າເປັນ CIA ເຈົ້າຊິເອົາທະຫານລາວໄປຝຶກລົບຢູ່ໃສ? ມີທະຫານລາວເນາະ ກັບທະຫານມົ້ງ ເຮັດໜ້າທີ່ຫຍັງ? ຍາມເຂົາຖິ້ມລະເບີດ ມົ້ງກໍຕ້ອງເກັບກວາດ ເພາະວ່າຊຳນານພູມິປະເທດເນາະ. ຝຶກຢູ່ໃສ? ຝຶກຢູ່ລາວບໍ? ກໍມີ ແຕ່ມັນບໍ່ຄັກ ຕ້ອງໄປຝຶກຕ່າງປະເທດແດ່ແມ້. ຝຶກໃສດີ? ຝຶກຢູ່ອຸດອນທານີຄັບ. ອຸດອນສຸດຍອດລະ ຕ່າງປະເທດຂອງລາວນະ. ຄ້າຍເອີ້ນວ່າຄ້າຍລາມະສູນ ລາມະສູນເນາະ. ນີ້ຄັບ ເຜົ່າມົ້ງເນາະ ມີທະຫານປະມານ 45,000. ໂອ້ ເບິ່ງທະຫານຝ່າຍສະຫະລັດນີ້ ມົ້ງປະມານ 45,000 ບວກທະຫານໄທອີກ 25,000 ທະຫານອີສານ ກໍຍັງແພ້. ໂອ້ 45,000 ຕາຍໄປ 30,000 ສະແດງວ່າມາຝຶກຢູ່ອຸດອນນີ້ບໍ່ເປັນຜົນ. ກະພັກ ຄືມັນກະມີການຫັກຫຼັງເນາະ ບໍ່ລົງລາຍລະອຽດ. ຫັກຫຼັງມີລາວຝ່າຍຂວາທີ່ແບບວ່າເປັນໄປໃນທາງເສລີນິຍົມ ແລ້ວກະເປັນໄປໃນທາງສະຫະລັດເນາະ ເປັນຜູ້ດີເກົ່າ ສາຍຝຣັ່ງເສດເກົ່າ. ແລ້ວກະລາວກາງ ລາວກາງກະຄືເປັນຄົນທີ່ແບບວ່າຊິປະນີປະນອມແດ່ ຕ້ອງການສ້າງລັດຖະບານປະສົມ. ແລ້ວກະລາວຊ້າຍ ມັນມີການຫັກຫຼັງ. ສຸດທ້າຍຄັບ ລາວກາງເຂົາກໍບໍ່ເອົາໄວ້ ລາວຝ່າຍຂວາຫັກຫຼັງກ່ອນ ແຕ່ນີ້ຖືກລາວຝ່າຍຊ້າຍຕະຫຼົບຫຼັງ. ເວລາຜ່ານໄປເນາະ ແຕ່ສິ່ງໜຶ່ງທີ່ແບບວ່າ ຕ້ອງບອກວ່າກ່ອນລາວຊິເປັນຄອມມິວນິດ ສິ່ງໜຶ່ງທີ່ເຮົາຕ້ອງຮູ້ວ່າ ແກນນຳຂອງຝ່າຍລາວກາງ, ລາວຂວາ, ລາວຊ້າຍ ເປັນກະສັດ, ມີເຊື້ອກະສັດເບິດ. ມັນກະຕະຫຼົກ ເພາະວ່າຄອມມິວນິດນີ້ ສິ່ງແລກທີ່ເພິ່ນຕ້ອງເຮັດ ຄືການລົ້ມລ້າງສະຖາບັນກະສັດ. ແຕ່ລາວນີ້ເອົາເບິດ ທັງເອົາກະສັດມາເປັນຫົວໜ້າພັກ, ຫົວໜ້າແກນນຳຂະບວນການ, ທັງເອົາສາສະໜາ. ຄອມມິວນິດເພິ່ນບໍ່ໃຫ້ມີສາສະໜາເດ້, ເພິ່ນມອງວ່າ ເພິ່ນເບິ່ງ ຄິດວ່າສາສະໜານີ້ເປັນຝິ່ນ. ໃຜເຄີຍເມົາແດ່? ຫ້ອງນີ້ເມົາບໍ່? ເຫຼົ້າ ເຄີຍເມົາເຫຼົ້າບໍ່? ເອີ ເຄີຍເມົາເຫຼົ້າເນາະ. ເຄີຍກັນຊາເຄີຍບໍ່? ບໍ່ເຄີຍເມົາ. ເມົາເຫຼົ້າກັບເມົາກັນຊາຕ່າງກັນຈັ່ງໃດ? ເຄີຍແຕ່ເມົາເຫຼົ້າ. ເມົາເຫຼົ້າມັນກະຮາກເນາະ. ຄືຈັ່ງຊີ້ ປະເທດໄທໂຕນີ້ກັນຊາມັນຖືກກົດໝາຍບໍ່ ຫຼືວ່າຜິດລະ? ຮະ? ຜິດແລ້ວບໍ່? ຄືທີ່ຮູ້ເນາະ ເພາະວ່າສະໄໝຢູ່ຫໍພັກຢູ່ອັງກິດ ວັນສຸກແລງກິນມາແລ້ວມັນສູບຊາກັນ ຖືກກົດໝາຍ ກິນມາແລ້ວກໍເລີຍຮູ້ ກໍຊິເຫັນຄົນເມົາເຫຼົ້າ ແລ້ວກໍຊິເຫັນຄົນເມົາກັນຊາ. ຄົນເມົາເຫຼົ້ານີ້ມັນເປັນແບບນີ້ຄັບ ຄັນມັນເສຍໃຈນີ້ ມັນຊິເວົ້າຫຼາຍ, ຄັນມັນດີໃຈ ມັນກໍຊິເວົ້າຫຼາຍຄືກັນ. ພວກເມົາເຫຼົ້າ ພວກເມົາກັນຊານີ້ ເສຍໃຈກະຢ່າ ດີໃຈກະຢ່າ ມັນຊິຊື່ໆ ເອີ ຊື່ໆ ຊື່ໆ ກະເນາະ. ອັນນີ້ກະໄປຝິ່ນ ຝິ່ນມັນກະບໍ່ຄືກັນ ແຕ່ວ່າຝິ່ນນີ້ ຄອມມິວນິດເພິ່ນບອກວ່າສາສະໜາມັນເປັນຄືຝິ່ນ ມັນເປັນເໝືອນຝິ່ນ. ສະຫຼຸບສອງຢ່າງຄັບ ຄອມມິວນິດນີ້ບໍ່ເອົາກະສັດ ແລ້ວກໍບໍ່ເອົາສາສະໜາ. ຫວຽດນາມກໍເປັນຈັ່ງຊັ້ນ ແຕ່ລາວນີ້ປະຫຼາດ ເອົາກະສັດມາເປັນແກນນຳ ແລ້ວກະຄູ່ມື້ນີ້ກໍມີສາສະໜານະ. ໜ້າທຳນຽບ ເຄີຍໄປວຽງຈັນແລ້ວບໍ່? ມີໃຜເຄີຍໄປລາວແດ່? ໜ້າທຳນຽບປະທານາທິບໍດີມີວັດ ບໍລິຫານປະເທດຄຽດໆເນາະ ເງິນເຟີ້ກໍຍ່າງເຂົ້າໄປເຮັດບຸນໃນວັດ. ໂອ້ ມັນເປັນຈັ່ງຊັ້ນ. ກະສະຫຼຸບກະລາວສຸດທ້າຍລາວເປັນຄອມມິວນິດຄັບ ແລ້ວກະສັດກະໄດ້ເຂົ້າໄປ ກະສັດຜູ້ສຸດທ້າຍເນາະ ໄດ້ເຂົ້າໄປ ເຂົາເອີ້ນວ່າ re-education camp ພາສາໄທຄືການ ສະໄໝປະຍຸດນະ ເຂົາເອີ້ນວ່າປັບທັດສະນະຄະຕິ ແຕ່ສະໄໝນັ້ນບໍ່ໄດ້ເອີ້ນວ່າປັບທັດສະນະຄະຕິ ກໍຄືເອົາກະສັດໄປສອນໃຫ້ເຊົາຄຶດ ໃຫ້ປ່ຽນຄວາມຄຶດມາສັງຄົມນິຍົມ ເຮັດໄຮ່ເຮັດນາ ໃຫ້ເຮັດຄືຈັ່ງສັງຄົມນິຍົມ ບໍ່ໃຫ້ມີເຈົ້າຂອງນາຈັ່ງຊີ້. ພາສາລາວເອີ້ນວ່າຈັ່ງໃດ? ເອີ້ນວ່າສຳມະນາ. ກະສັດກໍໄດ້ໄປສຳມະນາ ແຕ່ໄປໄດ້ປີສອງປີ ລາວກໍເສຍຊີວິດ. ງານໜັກ. ເອີ ບໍ່ ງານໜັກອັນທີໜຶ່ງ ອັນທີສອງ ຄືເຮົາບໍ່ຮູ້ຫຍັງວ່າມັນເກີດຫຍັງຂຶ້ນ ເພາະວ່າໃນນັ້ນມັນກໍມີແຕ່ພວກຄອມມິວນິດທີ່ແບບກຽດກະສັດ ຊັງກະສັດ ອາດຊິໃສ່ຫຍັງໃນອາຫານບໍ່ ຫຼືວ່າອາດຊິຂິວ ໃຊ້ງານມັນໜັກໆ ໃຫ້ມັນນອນໜ້ອຍໆ ຈັ່ງຊີ້. ກະສັດນີ້ ພາສາລາວນີ້ບໍ່ໄດ້ເອີ້ນຄືພາສາໄທເດ້. ຄິງ ພາສາໄທກະສັດນີ້ມັນມາຈາກທີ່ດິນ, ກະສັດຄືກະເສດ, ຄົນທີ່ແບບວ່າຄອບຄອງທີ່ດິນທາງການກະເສດຫຼາຍເອີ້ນກະສັດ, ແຕ່ລາວບໍ່ໄດ້ເອີ້ນກະສັດ. ໄອ້ນຸ້ຍຮູ້ຈັກບໍ່ຄັບ ພາສາລາວເອີ້ນກະສັດວ່າຈັ່ງໃດ? ບໍ່ໄດ້ເອີ້ນກະສັດຄືເຮົາເດ້, ໃຜຮູ້? ຮຽນມາເລີຍ. ຕອນລາວມັນບໍ່ມີກະສັດແລ້ວເດ້ຕອນນີ້. ເອີ ເວີຍ ຂອງຮຽນພາສາ ເຈົ້າຊີວິດເປັນເຈົ້າ ເພິ່ນນະເປັນເຈົ້າຂອງຊີວິດເຈົ້າ, ເປັນເຈົ້າຂອງຊີວິດເຈົ້າ ມະຫາຊີວິດ. ໝາຍຄວາມວ່າຄົນທີ່ເປັນປະສົກນິກອນນີ້ຖືກເປັນເຈົ້າຂອງເຈົ້າ, ເຂົາເປັນເຈົ້າຂອງເຈົ້າເດ້. ແປວ່າຈັ່ງໃດ? ຢາກໃຫ້ເຈົ້າມີປະສົບຄວາມສຳເລັດກະຊີ້ນິ້ວສັ່ງ, ຢາກໃຫ້ເຈົ້າຕາຍກະຊີ້ນິ້ວສັ່ງ. ເຈົ້າຊີວິດ ອັນນີ້ຄອນເຊັບນີ້ຕົງອີ່ຫຼີ. ແບບບາງປະເທດເນາະ ຢາກໃຫ້ເຈົ້າ ຄັນເຂົາຮັກເຈົ້ານີ້ ເຈົ້າເປັນຄົນທຳມະດາ ເຂົາກໍເອົາເຈົ້າມາເປັນທະຫານ ຍົດຂຶ້ນໄວປານຫຍັງ. ມື້ນີ້ເປັນຮ້ອຍຕີຍິງ, ມື້ອື່ນເປັນຮ້ອຍເອກຍິງ, ເດືອນໜ້າເປັນພັນເອກຍິງ, ອີກປີໜຶ່ງເປັນພົນເອກຍິງຊີ້. ປີຖັດໄປເຂົາຊັງເຈົ້າ, ເຂົາຖອດຍົດເຈົ້າ, ຮື້ບ້ານເຈົ້າຖິ້ມເດ້. ເພາະວ່າເຂົາເປັນເຈົ້າຂອງຊີວິດເຈົ້າ, ເຈົ້າຊີວິດ. ແຕ່ວ່າຄຳໄທໃຊ້ຄຳວ່າກະເສດນີ້ມັນບໍ່ຕົງ, ເຈົ້າຊີວິດນີ້ຕົງກວ່າເນາະ. ເຈົ້າຊີວິດ. ກະເບິ່ງເພງຊາດແດ່ເປັນຫຍັງ ກ່ອນຊິເບກ. ມີເບກບໍ່ ຫຼືວ່າຢາກເບກບໍ່ ຫຼືວ່າໄປເທື່ອດຽວແລ້ວກະປ່ອຍ? ບໍ່ຫິວ. ກະຊິໃຫ້ເບິ່ງ ໃຫ້ຟັງເພງຊາດລາວ, ເພງຊາດລາວ, ເພງຊາດລາວ ບໍ່ ມັນທຳນອງດຽວກັນ ແຕ່ວ່າມັນປ່ຽນເນື້ອຮ້ອງ. ສະໄໝກະສັດ ສະໄໝກະສັດກັບສະໄໝສັງຄົມນິຍົມ ເຮົາມາເບິ່ງວ່າມັນປ່ຽນເນື້ອຮ້ອງຈັ່ງໃດ. ເບິ່ງຂອງປັດຈຸບັນກ່ອນ. ທຸງຊາດ ເບິ່ງ ລາວ ແມ່ນສັນຍະລັກແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ, ສັນຕິພາບ, ເອກະລາດ, ປະຊາທິປະໄຕ, ເອກະພາບ, ວັດທະນາຖາວອນ. ເວີຊັນນີ້ເປັນເວີຊັນເພງຊາດ ມີກະສັດຫຼືບໍ່ມີກະສັດ? ບໍ່ມີ. ເບິ່ງກະຮູ້ເນາະ ຄົນໄທໄປເຮັດໃຫ້ ຊ່ອງ 3 ທີມງານຊ່ອງ 3. ທຸງຊາດ ແລະ ເພງຊາດໄທ ຄືສັນຍະລັກຂອງຄວາມເປັນໄທ. ເຄີຍໄດ້ຍິນບໍ່? ອັນດຽວກັນ ທີມງານດຽວກັນ. ທຸງຊາດລາວ ແມ່ນສັນຍະລັກແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ, ສັນຕິພາບ, ເອກະລາດ, ປະຊາທິປະໄຕ, ເອກະພາບ, ວັດທະນາຖາວອນ. ແປກໆບໍ່? ເຫັນພາບນີ້ແປກບໍ່? ແຕ່ວ່າມັນເປັນ ຖືວ່າເປັນເອກະລັກຂອງລາວເນາະ, ເປັນຄອມມູນິດທີ່ແບບວ່າຄວນກຽດຊັງກະສັດ ແຕ່ເອົາກະສັດມາຊູ. ທັງເຈົ້າອະນຸວົງ ທັງເຈົ້າຟ້າງຸ່ມ ຂຶ້ນມາເປັນມົດໂຕ້ເລີຍ. ຖືຫຍັງນີ້? ຂ້ຽວ ພາສາລາວ ບໍ່ກ່ຽວກັບຄົນເນາະ, ຄົນນະບໍ່ຂ້ຽວ ແຕ່ວ່າຂ້ຽວ ອັນນີ້ຖືວ່າເປັນຫຍັງຕ້ອງໃຊ້ຂ້ຽວ? ກ່ຽວເຂົ້າ ມັນກ່ຽວຫຍັງກັບປະເທດລາວ? ມັນເປັນພັກຄອມມູນິດ ເປັນພັກທີ່ເຊີດຊູຊາວນາ ຕ້ອງເປັນຂ້ຽວກັບຄ້ອນ ແຄ່ນັ້ນ. ຖືວ່າຄັນຕອນນີ້ ຄັນໄປລາວເຫັນທຸງຂ້ຽວກັບຄ້ອນ ຖືວ່າເປັນທຸງປະເທດລາວ. ດຽວ ເຂົາເຮັດຫຍັງນີ້? ເລືອກຕັ້ງ ໄປປ່ອນບັດເນາະ ຄຳວ່າປ່ອນ. ລາວທຸກຊົນເຜົ່າສະເໝີພາບກັນ. ໂອເຄ ອັນນີ້ເປັນຄີຂອງການຮຽນມື້ນີ້. ດຽວ ບໍ່ໃຫ້ພວກຈັກກະພັດ ບໍ່ໃຫ້ພວກຈັກກະພັດ. ໃຜຄືພວກຈັກກະພັດ? ກະຖືກ ແຕ່ບໍ່ຖືກເບິດ ຖືກ 50 ເປີເຊັນ. ພວກຈັກກະພັດຄືໃຜ? ຖືກ 50 ເປີເຊັນ. ພວກຈັກກະພັດ ພາສາໄທຄືຈັກກະວັດນິຍົມ ຄືພວກກະສັດ ແລະກະພວກທີ່ແບບວ່າຄ້າຂາຍແບບທຶນນິຍົມ ແບບເກົາຫຼີໃຕ້ນະ ແບບສະຫະລັດອາເມລິການະ ຄືຈັກກະວັດນິຍົມ. ເຫັນບໍ່? ມັນໄປໂຍງກັບສະຫະລັດລະ. ກ່ຽວກັບໄທບໍ່ ພວກຈັກກະພັດນີ້? ຈັ່ງໃດ? ຈັກກະພັດ ໜຶ່ງນະ ສະຫະລັດອາເມລິກາເປັນພວກຈັກກະພັດ. ຝຣັ່ງເສດເປັນຈັກກະພັດບໍ່? ພວກຈັກກະພັດ ເປັນຈັກກະພັດ ເພາະວ່າກະສັດລາວເນາະ ກະມີຄວາມໃກ້ຊິດກັບຝຣັ່ງເສດ. ສະຫະລັດອາເມລິກາມາສວມສິດຝຣັ່ງເສດໃນການສູ້ແທນຫວຽດນາມໃຕ້. ໄທກະໃກ້ຊິດກັບສະຫະລັດອາເມລິກາ ເປັນພວກຈັກກະພັດ. ເຂົາເອີ້ນວ່າ ໃນບັນທຶກຂອງໄກສອນ ພົມວິຫານນີ້ ຕ້ອງຖາມອາຈານ ຄັນອ່ານດີໆ ດ່າໄທຫຼາຍແຮງ. ເພິ່ນໃຊ້ຄຳວ່າຈັ່ງໃດ? ລູກແຫຼ່ງຈັກກະພັດ ວ່າຈັ່ງໃດ? ລູກແຫຼ່ງຈັກກະພັດ ໄທເປັນຈັກກະພັດ ລູກມືຈັກກະພັດ. ຈັກກະພັດນີ້ຄືຫົວໜ້າ. ເປັນຫຍັງຄືເອີ້ນລູກແຫຼ່ງ? ເປັນສະໝຸນ ເພາະວ່າໄປໃຫ້ສະຫະລັດອາເມລິກາມາຕັ້ງຖານທັບ ມາຖິ້ມລະເບີດໃສ່ເຮົາ. ໃຜຄືພວກຂາຍຊາດ? ຄົນອີສານກະແມ່ນ. ມີອີກບໍ່ພວກຂາຍຊາດ? ພວກຂາຍຊາດກະຄົນພວກລະບອບເກົ່າເນາະ, ພວກທີ່ແບບວ່າກະສັດເກົ່າ, ພວກທີ່ແບບຂ້າມມາແລ້ວມາເປັນສາຍລັບ, ພວກມົ້ງນີ້ເປັນພວກຂາຍຊາດເນາະ. ອັນນີ້ກະຄືເປັນເພງທີ່ແບບວ່າປ່ຽນເນື້ອຮ້ອງ, ເພິ່ນປ່ຽນເນື້ອຮ້ອງຫຼັງຈາກປ່ຽນແປງການປົກຄອງເນາະ ຢ່າງເປັນທາງການ ຄືວັນທີ 2 ທັນວາ ຫຼັງຈາກສະຫະລັດອາເມລິກາໄປປີ 73 75 ປ່ຽນ. ຟັງເວີຊັນເກົ່າ ນີ້ເວີຊັນສະໄໝມີຈັກກະພັດ ມີເຈົ້າຊີວິດ. ເນສກາເຟ Blend and Brew ອະລ່ອຍ ເບິ່ງເນື້ອຫາມັນຕ່າງ ໃສ່ໃຈເຫລອ? ໃສ່ມາກ. ລ້ານຊ້າງ. ເອົ້າ ຄືຮ້ອງໄດ້ອັນນີ້ ຂອງເກົ່າ. ຂຶ້ນຊື່ລືຊາຢູ່ໃນອາຊີ. ອາຊີຄືຫຍັງຄັບ? ອາຊີຄືທະວີບເອເຊຍ ພາສາຝຣັ່ງເສດ ອາຊີ. ນີ້ກະສັດລາວ ເຈົ້າມະຫາຊີວິດ. ເນື້ອດຽວກັນເດ້ ທຳນອງດຽວກັນ ແຕ່ຄົນລະເນື້ອ. ຮັກເຈົ້າປົກເກດເກສາ ຕ້ອງຮັກກະສັດ. ເນື້ອເພງບາງຫັ້ນບໍ່ມີປົກເກດເກສາ. ປົກຄືພໍ່ ປົກເກດ ພໍ່ຢູ່ຫົວ. ໂຮມຮັກຮ່ວມ ມີສາສະໜາອີກ ບອກໄປຕົງໆເລີຍ. ເພງໄໝ ຄອມມູນິດບໍ່ໃຫ້ມີສາສະໜາ. ລາວຕອນນີ້ຄືລາວທີ່ແບບວ່າສະຫະລັດຈ່າຍເງິນເດືອນໃຫ້ ເປັນສະປອນເຊີ ແຕ່ວ່າພໍສະຫະລັດຖອນທະຫານ ລາວພວກນີ້ກະໜີ. ອຸບົນກະຮັບຄົນລາວ ໜອງຄາຍ ນະຄອນພະນົມນີ້ຮັບຄົນລາວກ່ອນຊິໄປປະເທດທີສາມເນາະ. ເຮົາກະເຫັນສູນລາວອົບພະຍົບເນາະ ຕອນນັ້ນມີທັງລາວມີທັງມົ້ງຄັບ. ກະອັນນີ້ຖືວ່າເປັນປະເທດທີສອງເນາະ ບໍ່ແມ່ນ ສາມ ເພາະວ່າຫວຽດນາມເໜືອ ຫວຽດນາມໃຕ້ຮ່ວມກັນລາວ ມາລາວ. ຂະເໝນກະຄືກັນຄັບ ສະຫະລັດອາເມລິກາກະມີບົດບາດ ຂະເໝນຄືມີລັດຖະບານຂະເໝນທີ່ແບບວ່າລັດຖະປະຫານໂດຍການສະໜັບສະໜູນຂອງອາເມລິກາ ເພິ່ນຊື່ວ່າລອນນອນ. ມັນກະມີຄວາມຊັບຊ້ອນ ເພາະວ່າກະສັດຂະເໝນນີ້ເປັນກະສັດເດ້ ແຕ່ວ່າມີຈິດໃຈທີ່ແບບວ່າໃຝ່ໄປທາງສັງຄົມນິຍົມແດ່ຈັກໜ່ອຍ ແລ້ວກະຊັງໄທແຮງ ຊັງຈອມພົນສະລິດ ຊັງຫວຽດນາມໃຕ້ ແລ້ວກະຊັງສະຫະລັດ. ສະຫະລັດກະເລີຍຊັງກະສັດຂະເໝນ ເພິ່ນຊື່ວ່ານະໂຣດົມ ສີຫະນຸ ກະມີການໄປ ເຂົາເອີ້ນວ່າໄປສ່ຽມນາຍພົນຂະເໝນໃຫ້ລັດຖະປະຫານ ຊື່ວ່ານາຍພົນລອນນອນ. ຕອນນັ້ນສະຫະລັດອາເມລິກາຍັງມີບົດບາດຢູ່ໃນແຖບອິນໂດຈີນຄັບ ແຕ່ພໍສະຫະລັດອາເມລິກາຖອນທະຫານແຄ່ນັ້ນຄັບ ລອນນອນກະໄປຄືກັນເນາະ ລອນນອນກະໄປ ລອນນອນໄປ ລອນນອນໄປລະເກີດຫຍັງຂຶ້ນຄັບ? ພວກສັງຄົມນິຍົມກະຍຶດປະເທດຂະເໝນໄດ້ ຂະເໝນກາຍເປັນຄອມມູນິດ ຂະເໝນກາຍເປັນຄອມມູນິດ. ໂອ້ຍ ເຫດການມັນຊັບຊ້ອນ ຢາກໃຊ້ເວລາຈັກສາມຄາບ ແຕ່ວ່າຟ້າວເວົ້າເນາະ. ຄືພໍຂະເໝນເປັນຄອມມູນິດຕອນນັ້ນຄັບ ຄົນກຳພູຊານີ້ເພິ່ນຖືກ ພໍຄອມມູນິດຍຶດຂະເໝນໄດ້ ກອງທັບລອນນອນໄປແລ້ວເນາະ ຈອມພົນລອນນອນໄປແລ້ວ ຄົນກະດ່າສະຫະລັດອາເມລິກາຄືກັນ ດ່າວ່າສະຫະລັດອາເມລິການີ້ມາແຊກແຊງເນາະ. ຂະໜາດກະສັດກຳພູຊາ ນະໂຣດົມ ສີຫະນຸ ຍັງດ່າສະຫະລັດອາເມລິກາ. ແຕ່ພໍປ່ຽນເປັນຄອມມູນິດນີ້ ກ່ອນອື່ນນັກສຶກສາຄັບ ເຈົ້າເຫັນເກົາຫຼີເໜືອແລ້ວບໍ່? ຄືສຳນັກຄອມມູນິດມັນມີຢູ່ສອງສຳນັກທີ່ແບບວ່າຄິດບໍ່ຄືກັນ ສຳນັກຈີນກັບສຳນັກໂຊວຽດ. ສຳນັກຈີນມີຄວາມໂຫດ ເຂົາບັງຄັບເຈົ້າໄປເຮັດນານີ້ ບໍ່ມີປານີປາໄສເນາະ. ກະຕ້ອງລອງເບິ່ງອັນນີ້ຄັບ ຕອນປ່ຽນແປງການປົກຄອງ ຄືຄົນທີ່ແບບວ່າຢູ່ລະບອບເກົ່ານີ້ຖືກເກນໄປເຮັດນາ. ລອງເບິ່ງໂຕນີ້. ອັນນີ້ຄັບ ເປັນລັດຖະບານຊົນຊັ້ນກາງທີ່ວ່າຫຼັງຈາກປ່ຽນແປງການປົກຄອງ ຄືເປັນ ພໍ່ເພິ່ນເປັນຂ້າລາຊະການເກົ່າ ໃນຍຸກນັ້ນເນາະ. American Marines were flown in from the USS aircraft carriers Okinawa. ຫຼັງຈາກສະຫະລັດອາເມລິກາຖອນທະຫານຄັບ ມີກຸ່ມທີ່ແບບວ່າຖືອຸດົມການສັງຄົມນິຍົມ ເຂົາເອີ້ນວ່າຂະເໝນແດງ ຂະແມກະຮອມ ນີ້ເຂົາມາຍຶດ. ຍຶດແລ້ວເຮັດຈັ່ງໃດຄັບ? ປ່ຽນແປງການປົກຄອງ. ເພິ່ນຕ້ອງການໃຫ້ປະເທດກຳພູຊານີ້ໄປຕັ້ງຕົ້ນປີ ນັບປີສັກກະລາດໃໝ່ສູນ ເລີ່ມຕົ້ນສູນ ກໍຄືທຸກຄົນທໍ່ທຽມກັນ ບໍ່ມີອາຊີບ ເຮັດນາຢ່າງດຽວ. ໃຜເປັນໃນລະບອບເກົ່າ ໃຜເປັນຂ້າລາຊະການ ໃຜເປັນພໍ່ຄ້າ ຕ້ອງປ່ຽນຄັບ ມາເຮັດນາແຄ່ນັ້ນ. ຫ້າມມີຄົນລວຍຄົນຈົນ ສ່ຳກັນ. ຝ່າຝືນໄດ້ບໍ່? ຝ່າຝືນກໍຕາຍແຄ່ນັ້ນ. ກະອັນນີ້ຖືວ່າເປັນການປ່ຽນແປງການປົກຄອງໃນຂະເໝນຄັບ. ກະສະຫະລັດອາເມລິກາເນາະ ເພິ່ນຖອນທະຫານອອກໄປແລ້ວປີ 1975 ແລ້ວຕອນນີ້ເຮັດຈັ່ງໃດ? ກະຄືໄທກະຢ້ານເປັນຄອມມູນິດ ໄທຢ້ານເປັນຄອມມູນິດ ເພາະວ່າລາວກໍເປັນໄປແລ້ວ ຂະເໝນກໍເປັນໄປແລ້ວ. ບັດຕານີ້ຄັບ ມັນເກີດເຫດການທີ່ສຳຄັນ ຄືຄອມມູນິດສອງກຸ່ມແຕກຄໍກັນ ຄືຈີນກັບໂຊວຽດ. ລັດຖະບານໄທກໍຕ້ອງເລືອກວ່າຊິເຂົ້າຂ້າງໃຜ. ມັນເກີດເຫດການທີ່ວ່າສະຫະລັດອາເມລິກາ ສຸດທ້າຍແລ້ວໄປຜູກສຳພັນກັບຈີນ ເຖິງແມ້ວ່າຊິເປັນຄອມມູນິດເນາະ ເພິ່ນກໍຖອດສິດໄຕ້ຫວັນອອກຈາກການເປັນໜຶ່ງໃນທີ່ນັ່ງຫ້າປະເທດ ມີສິດວີໂຕ້ໃນສະຫະປະຊາຊາດ ແລະ ໃສ່ຈີນເຂົ້າມາ ເຮັດໃຫ້ຈີນນີ້ສາມາດມາຕ້ານທານໂຊວຽດໄດ້ ແລ້ວກະມັນສົ່ງຜົນຕໍ່ນະໂຍບາຍຂອງສະຫະລັດອາເມລິກາແຖວນີ້ ຄືອາເມລິການີ້ເພິ່ນບໍ່ໄດ້ຕໍ່ຕ້ານຄອມມູນິດແບບໂດຍຕົງ ເພິ່ນຕໍ່ຕ້ານແບບວ່າສະໜັບສະໜູນຈີນໃຫ້ມາຕໍ່ຕ້ານ ກໍຄືລັດຖະບານຈີນສະໜັບສະໜູນຂະເໝນແດງເນາະ ຂະເໝນແດງຕົກເປັນຝ່າຍພ່າຍແພ້ກັບລັດຖະບານຂອງຫວຽດນາມ ຈີນກໍເລີຍບໍ່ພໍໃຈຫວຽດນາມ ກໍກໍ່ສົງຄາມສັ່ງສອນເນາະ ໂດຍການໄປບຸກຫວຽດນາມທາງເໜືອ ເພາະວ່າຕອນນັ້ນມັນເກີດຄວາມຫວາດລະແວງວ່າກອງທັບຫວຽດນາມຊິເຄື່ອນທະຫານເຂົ້າກຸງເທບ ຫວຽດນາມເປັນຄອມມູນິດແລ້ວ. ນັກສຶກສາຄັບ ຕອນນີ້ລາວ ຫວຽດນາມເປັນຄອມມູນິດແລ້ວ ຂະເໝນເປັນຄອມມູນິດແລ້ວ ເປັນຄອມມູນິດສາຍຫວຽດນາມ. ຄິດວ່າຫວຽດນາມຢາກບຸກໄທບໍ່? ໃຫ້ໄທເປັນຄອມມູນິດ? ຊິຈົບແລ້ວ ຟ້າວຕອບ ຕອບພ້ອມກັນປ່ອຍ ໂອເຄບໍ່? ຕອບພ້ອມກັນປ່ອຍ. ເບິ່ງສະຖານະການຕອນນີ້ຄັບ ຫວຽດນາມລວມປະເທດແລ້ວເນາະ ລາວເປັນຄອມມູນິດແລ້ວ ກະສັດໄປແລ້ວ ຂະເໝນເປັນຄອມມູນິດສາຍຫວຽດນາມແລ້ວ ຕອນແລກເປັນສາຍຈີນ ແຕ່ຈີນບໍ່ຖືກກັບໂຊວຽດ ສຸດທ້າຍຫວຽດນາມທີ່ໂຊວຽດສະໜັບສະໜູນຍຶດ ເປັນລົບອິດທິພົນຫວຽດນາມເບິດແລ້ວ. ລອງເບິ່ງຄັບ ເບິ່ງແຜນທີ່ໂຕນີ້ ເອົາໂຕນີ້ ຄັນເຈົ້າເປັນຫວຽດນາມ ເຈົ້າຢາກບຸກໄທບໍ່? ເບິ່ງແຜນທີ່ໂຕນີ້ຄັບ ຄັນເຈົ້າເປັນຫວຽດນາມ ເຈົ້າຢາກບຸກໄທບໍ່? ຍຶດຂະເໝນໄດ້ແລ້ວ ຍຶດລາວໄດ້ແລ້ວ ຕອນນັ້ນຫວຽດນາມຖືວ່າລົບເກັ່ງແຮງ ໝັ້ນໃຈເດ້ ໝັ້ນໃຈຍ້ອນຫຍັງ? ໃນຄວາມຊົງຈຳຂອງທະຫານຍຸກດຽວກັນ ໜຶ່ງ ລົບຊະນະຝຣັ່ງເສດ ສອງ ລົບຊະນະສະຫະລັດອາເມລິກາ. ຖືວ່າຫວຽດນາມຊະນະສະຫະລັດບໍ່? ຊະນະຍ້ອນຫຍັງ? ອາເມລິກາຂຽນປະຫວັດສາດວ່າເຂົາບໍ່ໄດ້ແພ້ ເຂົາແຄ່ເຊົາ ຖອນທະຫານອອກຊື່ໆ. ເຈົ້າວ່າຊະນະບໍ່? ບໍ່ຊະນະບໍ່? ສະຫຼຸບຫວຽດນາມບໍ່ຊະນະອາເມລິກາບໍ່? ຫວຽດນາມກັບອາເມລິກາລົບກັນຊະນະບໍ່? ທີ່ແບບມີທະຫານໄປຍ່າງຢູ່ຫວຽດນາມຕອນນັ້ນ ເປັນຫຍັງຄືວ່າຊະນະ? ອາເມລິກາຂຽນວ່າບໍ່ຊະນະ. ວັດຖຸປະສົງຂອງສະຫະລັດອາເມລິກາທີ່ສົ່ງທະຫານເຂົ້າໄປໃນຫວຽດນາມຍ້ອນຫຍັງ? ວັດຖຸປະສົງຫຼັກ ເໝືອນເຈົ້າມາຮຽນນີ້ ວັດຖຸປະສົງຫຍັງຂອງການມາຮຽນ ຄືເຈົ້າໄດ້ຫຍັງ? 4 ປີ ແມ່ນບໍ່? ບໍ່ໄດ້ຢາກປະລິນຍາບໍ່? ໄດ້ປະລິນຍາແລ້ວກໍຄວາມຮູ້ເນາະ ຖືວ່າເປັນ ຄັນແບບຮຽນຈົບນີ້ ຄືມີປະລິນຍານີ້ ຄືບັນລຸຜົນເນາະ. ແຕ່ວ່າໄດ້ຄວາມຮູ້ແລ້ວອາດ 3 ປີອອກໄປກ່ອນນີ້ ຖືວ່າບໍ່ບັນລຸຜົນ ແຕ່ກໍໄດ້ຄວາມຮູ້ ແຕ່ສຸດທ້າຍນີ້ຄືປະລິນຍາ ແມ່ນບໍ່? ກໍຈັ່ງບອກໄທບ້ານ ປ້າຂ້າງບ້ານໄດ້ວ່າຮຽນຈົບປະລິນຍາ. ວັດຖຸປະສົງຂອງການສົ່ງທະຫານເຂົ້າໄປໃນຫວຽດນາມຂອງອາເມລິກາຄືຫຍັງ? ບໍ່ໃຫ້ເປັນຄອມມູນິດ ບໍ່ໃຫ້ຫວຽດນາມລວມກັນແລ້ວເປັນຄອມມູນິດ. ສຸດທ້າຍຫວຽດນາມລວມກັນເປັນຄອມມູນິດບໍ່? ເປັນ. ຊະນະຫຼືແພ້? ໃຜວ່າແພ້? ຂ້າງຫຼັງຄັບ ຂ້າງຫຼັງຄັບ ອາເມລິກາຊະນະຫຼືແພ້ສົງຄາມຫວຽດນາມ? ຊະນະຄືຖອນທະຫານອອກລະ? ຊະນະຫຼືແພ້? ແພ້ເພາະວ່າຫຍັງ? ຂໍເຫດຜົນ. ອ້າວ ຟັງໃໝ່ ເຈົ້າມາຮຽນນີ້ ວັດຖຸປະສົງຫຼັກຂອງເຈົ້າຄືຫຍັງ? ປະລິນຍາ ບໍ່ແມ່ນຄວາມຮູ້ເນາະ ຄວາມຮູ້ເປັນວັດຖຸປະສົງລອງ. ຄັນເຈົ້າຮຽນໄດ້ 3 ປີເຄິ່ງແລ້ວເຈົ້າອອກໄປນີ້ ເຈົ້າໄດ້ຄວາມຮູ້ບໍ່? 3 ປີເຄິ່ງແລ້ວລາອອກກ່ອນນີ້ ໄດ້ຄວາມຮູ້ບໍ່? ໄດ້ ແຕ່ວ່າບໍ່ໄດ້ປະລິນຍາເນາະ. ໄທບ້ານເຂົາຊິໂສບໍ່ວ່າເຈົ້າຮຽນບໍ່ຈົບ? ຊາເນາະ. ຖືວ່າບັນລຸວັດຖຸປະສົງບໍ່? ຮຽນ 3 ປີເຄິ່ງ ບໍ່ໄດ້ປະລິນຍາ ແຕ່ວ່າໄດ້ຄວາມຮູ້ເດ້. ແປວ່າຮຽນບໍ່ຈົບ. ຈົບຫຼືບໍ່ຈົບ? ຊະນະຫຼືແພ້? 3 ປີເຄິ່ງແລ້ວອອກໄປ ແພ້ ແພ້ເນາະ. ໂອເຄ ຕ້ອງເບິ່ງວັດຖຸປະສົງຫຼັກ ວັດຖຸປະສົງຫຼັກຄືປະລິນຍາ. ອາເມລິກາ ກັບມາອາເມລິກາ ວັດຖຸປະສົງຫຼັກຂອງອາເມລິກາຄືຕ້ອງການໃຫ້ຫວຽດນາມລວມກັນ ແລະ ເປັນຄອມມູນິດ ອັນນີ້ວັດຖຸປະສົງຫຼັກ. ແຕ່ວ່າອາເມລິກາອອກໄປກ່ອນປີ 1973 ສຸດທ້າຍຫວຽດນາມລວມເປັນຄອມມູນິດບໍ່? ອາເມລິກາຊະນະຫຼືແພ້? ທາງຫຼັງວ່າຈັ່ງໃດຄັບ? ຊະນະຫຼືແພ້? ນ້ອງທາງຫຼັງຄັບ ອາເມລິກາຊະນະຫຼືແພ້? ສະຫຼຸບ ແພ້ຍ້ອນຫຍັງ? ບໍ່ບັນລຸວັດຖຸປະສົງ. ເຖິງແມ້ວ່າປາກຊິແຂງ ບອກວ່າຂ້ອຍກໍໄດ້ຄວາມຮູ້ຢູ່ເດ້ ແຕ່ຂ້ອຍບໍ່ໄດ້ປະລິນຍາ. ສະຫຼຸບເນາະ ຫວຽດນາມສາມາດບອກໄດ້ເຕັມປາກບໍ່ວ່າຊະນະອາເມລິກາ? ຊະນະ. ຝຣັ່ງເສດຊະນະບໍ່? ເອົ້າ ບໍ່ຊະນະ ມັນປະກາດເອກະລາດໄດ້ຈັ່ງໃດ? ຊະນະເນາະ. ຊະນະຝຣັ່ງເສດແລ້ວ ຊະນະອາເມລິກາແລ້ວ ແຕ່ຈີນລົບແພ້ເດ້. ສະຫຼຸບຫວຽດນາມນີ້ທະຫານເກັ່ງບໍ່? ເອົ້າ ບໍ່ເກັ່ງຄືຊະນະອາເມລິກາ. ເອົ້າ ໄທຊະນະໃຜແດ່? ໄທລົບຊະນະໃຜແດ່ ນອກຈາກປະຊາຊົນຂອງເຈົ້າຂອງ? 14 ຕຸລາ 6 ຕຸລາ. ເອົ້າ ຫວຽດນາມເປັນກອງທັບເກັ່ງບໍ່? ຊະນະ ຝຣັ່ງເສດຊະນະບໍ່? ອາເມລິກາຊະນະບໍ່? ລົບແພ້ແຕ່ຈີນແມ່ນບໍ່? ມັນກໍມີຊະນະມີແພ້ເນາະ. ຫຼັງຈາກລົບແພ້ຈີນລະ ຫຼັງຈາກລົບຊະນະອາເມລິກາລະ ທະຫານຫວຽດນາມເກັ່ງຂຶ້ນ ຫຼືເກັ່ງລົງ? ຫຼືເກັ່ງຂຶ້ນຍ້ອນຫຍັງ? ເພາະວ່າອາເມລິກາຖອນທະຫານ ເພິ່ນຖິ້ມອາວຸດໄວ້ຕັ້ງຫຼາຍ ຖານທັບໃນຫວຽດນາມໃຕ້ ເລີຍຍຶດຂະເໝນໄດ້. ເບິ່ງແຜນທີ່ຄັບ ຊິປ່ອຍແລ້ວ. ເບິ່ງແຜນທີ່ ຕອນນີ້ໃນລາວນີ້ເປັນຄອມມູນິດແລ້ວ ລາວເປັນຄອມມູນິດແລ້ວ ແຕ່ວ່າໃນທາງປະຕິບັດ ລາວກັບຫວຽດນາມນີ້ໃກ້ຊິດກັນ ເພາະວ່າຄົນທີ່ເປັນປະທານປະເທດຄົນທີສອງ ຄົນທີໜຶ່ງນີ້ເປັນກະສັດກະແມ່ນ ແຕ່ວ່າໃນຄະນະລັດຖະບານເພິ່ນກໍມີລູກຊອດຫວຽດນາມຫຼາຍເນາະ. ປະທານປະເທດຄົນທີສອງກໍເປັນລູກເຄິ່ງຫວຽດນາມ. ທະຫານຫວຽດນາມມີການເຊັນສັນຍາວ່າສົ່ງທະຫານເຂົ້າມາຕັ້ງຖານທັບໃນລາວໄດ້. ຄົນມຸກດາຫານ, ຄົນນະຄອນພະນົມ, ຄົນໜອງຄາຍ ເບິ່ງຂ້າມໄປນີ້ ເຫັນຂຽວໆນັ້ນ ເຈົ້າຢ່າວ່າທະຫານລາວເດ້ ທະຫານຫວຽດນາມເດ້. ເຄີຍໄປຈວນຜູ້ວ່າລາຊະການມຸກດາຫານບໍ່? ຈວນຜູ້ວ່າລາຊະການມຸກດາຫານ ເຄີຍໄປບໍ່? ຢູ່ຄຳສະອີບໍ່ເຄີຍໄປບໍ່? ເວິ້ງບ່ອນນັ້ນນັ້ນ ມັນງາມແຮງ ເບິ່ງເຂົ້າໄປນີ້ ໂອ້ ແຕ່ສະໄໝນັ້ນມີທະຫານຫວຽດນາມຢູ່ເຕັມຝັ່ງໂຂງ. ໃນຂະເໝນຄັບ ທະຫານຫວຽດນາມຍຶດໄດ້ ແລະ ຕັ້ງລັດຖະບານຮຸນເຊີດຂຶ້ນມາ. ຕອນນັ້ນຄັບ ທະຫານຫວຽດນາມລົບເກັ່ງແຮງ. ເປົ້າໝາຍຕໍ່ໄປຂອງລັດຖະບານຫວຽດນາມຄືການຍຶດໄທ. ທະຫານຫວຽດນາມປະກາດຢາກຍຶດໄທໃຫ້ໄດ້. ຄັນເປັນເຈົ້າ, ເຈົ້າຊິບຸກໄທຈາກສ່ວນໃດ? ຈາກລາວທີ່ມີທະຫານຫວຽດນາມຢູ່ເຕັມແລ້ວ ຫຼືຈາກຂະເໝນ? ເບິ່ງແຜນທີ່. ລອງຄິດເບິ່ງ. ລອງສົມມຸດຕົວເອງວ່າເປັນນາຍົກລັດຖະມົນຕີ ຫຼື ລັດຖະມົນຕີກະລາໂຫມຫວຽດນາມ, ຄັນຊິບຸກໄທ ເຈົ້າຊິບຸກຈາກໃສ? ເບິ່ງຕົວນີ້ ຫວຽດນາມຢູ່ນີ້ເນາະ, ລາວນີ້ເປັນຂອງຫວຽດນາມໄປແລ້ວ, ມີທະຫານຫວຽດນາມຢູ່ເຕັມ, ຂະເໝນກໍມີທະຫານຫວຽດນາມຢູ່ເຕັມ. ຄຳຖາມນີ້ສຳຄັນເນາະ. ເຈົ້າເປັນນາຍົກລັດຖະມົນຕີໄທນີ້ ເຈົ້າຊິປົກປ້ອງແຜ່ນດິນນີ້ ເຈົ້າຕ້ອງລະວັງບ່ອນໃດ? ຝັ່ງຕິດຂະເໝນ ຫຼື ຝັ່ງລາວ? ເປັນຫຍັງຄືລາວ? ຄືບໍ່ຂະເໝນ? ກຸງເທບຢູ່ໃສ? ຢູ່ບ່ອນນີ້ເນາະ. ຢ່າລືມເດ້ວ່າຂະເໝນກໍເປັນຂອງຫວຽດນາມໄປແລ້ວ. ຂະເໝນກໍໄດ້ ເອົາແນ່ໆ ເອົາໃໝ່ ເອົາໃໝ່. ຄັນເຈົ້າເປັນລັດຖະມົນຕີກະລາໂຫມໄທ ເຈົ້າຊິຢ້ານຫວຽດນາມບຸກຈາກທາງໃດ? ໃນລາວນີ້ກໍມີທະຫານ ອຸ້ຍ ກອງທັບຫວຽດນາມມີເປັນລ້ານເດ້ ມີອາວຸດສະຫະລັດ ອາວຸດໜັກອີກ. ຊິກັນລາວບໍ່? ລາວເຂົາກໍລະວັງ ແຕ່ເຂົາລະວັງຫຼາຍສຸດຕິດກັບຂະເໝນ ອະລັນຍະປະເທດຄັບ. ເພາະວ່າຕອນນັ້ນມັນເປັນຖານທັບທີ່ແບບວ່າຫວຽດນາມ ທະຫານຫວຽດນາມຢູ່ຫຼາຍ. ແລ້ວອີກຢ່າງ ການເຄື່ອນທັບນີ້ ການເຄື່ອນທັບນີ້ ຈາກຫວຽດນາມມານີ້ ໃຜເຄີຍໄປອະລັນຍະປະເທດແດ່? ເຄີຍໄປບໍ່? ມັນເປັນພື້ນດິນລຽບໆ ທະຫານ ລັດຖະມົນຕີກະລາໂຫມ ຂອງຫວຽດນາມປະກາດວ່າສາມາດຂົນຂະບວນລົດຖັງຈາກອະລັນຍະປະເທດຮອດກຸງເທບພາຍໃນ 4 ຊົ່ວໂມງ. ໝັ້ນໃຈຂະໜາດນັ້ນ ປະກາດອີ່ຫຼີເດ້. ເອົ້າ ເປັນຫຍັງເຂົາຄືບໍ່ຢາກບຸກຈາກທາງສີສະເກດ ທາງກັນທະລັກ? ເປັນຫຍັງເຂົາຄືບໍ່ຢາກຈາກບຸກທາງມຸກດາຫານ? ສີສະເກດກໍໄດ້ຕົວະ ແຮ່ງໃກ້. ເປັນຫຍັງຄືໄປທາງອະລັນຍະປະເທດ? ເລັງໄວ້ແລ້ວ ອະລັນຍະປະເທດນີ້ ທະຫານຫວຽດນາມ ກອງທັບທີ່ລົບເກັ່ງທີ່ສຸດ ທີ່ຊະນະອາເມລິການີ້ມາແລ້ວ ຕຽມຕົວລະ. ເປັນຫຍັງເຂົາຄືບໍ່ໄປທາງກັນທະລັກ? ຖາມຄົນກັນທະລັກ ຄົນກັນທະລັກ ເປັນຫຍັງທະຫານຫວຽດນາມຄືບໍ່ບຸກຈາກທາງກັນທະລັກ? ເປັນຫຍັງຄືບໍ່ບຸກຈາກທາງກັນທະລັກ? ກອງທັບໄທນີ້ແບບຢ້ານ. ຖາມວ່າກັນທະລັກມີທະຫານໄທບໍ່? ມີ. ແຕ່ວ່າເພິ່ນໄປລະວັງຢູ່ອະລັນຍະປະເທດຫຼາຍກວ່າ. ຫວຽດນາມຢູ່ເຕັມປະເທດຂະເໝນລະ. ເຈົ້າເຄີຍໄປຜາໝໍອີແດງບໍ່? ເບິ່ງໄທຢູ່ສູງກວ່າຂະເໝນ ຫຼືຂະເໝນຢູ່ສູງກວ່າໄທ? ນັ້ນແປວ່າທະຫານຫວຽດນາມຊິມາໄທ ມັນຕ້ອງປີນເຂົາເດ້. ກະຖືກຍິງ ຖືກຍິງຖິ້ມເບິດເລີຍ. ເຈົ້າເຄີຍປີນເຂົາບໍ່? ຍ່າງຂຶ້ນນັ້ນ ເຫັນບໍ່? ເຂົາກໍບໍ່ສົນໃຈ. ເປັນຫຍັງຕ້ອງເຮັດໃຫ້ເຈົ້າຂອງເສຍປຽບເນາະ? ໄປທາງນັ້ນມັນໄດ້ປຽບ. ເອົາລົດຖັງ ລົດຖັງແລ່ນກໍບໍ່ໄດ້. ຢ່າລືມ ລົດຖັງສະຫະລັດອາເມລິກາ ຫວຽດນາມຂັບ ມັນເອົາຂົນກັບບໍ່ທັນ ຖອນອາຫານນະ. ຢ່າລືມເດີ ຫວຽດນາມລົບຊະນະຝຣັ່ງເສດ ລົບຊະນະອາເມລິກາ ບວກອາວຸດ. ຕອນນັ້ນຕຽມໂຕຊິບຸກໄທແລ້ວ. ໄທນີ້ຂົນຄີງລຸກ. ເຈົ້າຊິໄດ້ເປັນຄອມມິວນິດເດ້. ເຮັດຈັ່ງໃດທີນີ້? ໄປຕາມອາເມລິກາໃຫ້ມາຊ່ອຍບໍ່ ຫຼືເຮັດຈັ່ງໃດ? ອາເມລິກາບໍ່ຊ່ອຍແລ້ວເດ້ ຖອນທະຫານໄປລະ. ໃຜມາຊ່ອຍ ຫຼືຊ່ອຍຕົວເອງ? ເອົາຈີນມາຊ່ອຍ. ຈີນພໍດີເລີຍ ບໍ່ຖືກກັນກັບຫວຽດນາມ. ຈີນສົ່ງທະຫານມາບຸກຫວຽດນາມທາງຕອນເໜືອຄັບ ທີ່ເມືອງໜານໜິງ. ສົ່ງທະຫານມາບຸກເລີຍ ເຮັດໃຫ້ທະຫານຫວຽດນາມທີ່ລົບເກັ່ງທີ່ສຸດ ທີ່ແບບຈ່ອຢູ່ບ່ອນນີ້ ຕ້ອງຂົນຍ້າຍກອງທັບໄປຕັນຈີນຢູ່ທາງເໜືອ. ໄທກໍເລີຍບໍ່ໄດ້ເສຍເນາະ ເລີຍບໍ່ໄດ້ລົບປະທະກັບຫວຽດນາມໂດຍຕົງ. ກໍມີປະທະແດ່ຈັກໜ້ອຍ ບໍ່ຫຼາຍ ແຕ່ວ່າສົງຄາມໃຫຍ່ບໍ່ເກີດ. ຢູ່ນ້ຳຢືນຍັງພໍມີ. ສຸດທ້າຍມັນກໍກ່ຽວອີກຄັບ ຄືຈີນນີ້ລົບຊະນະຫວຽດນາມ. ຫວຽດນາມບໍ່ໄດ້ສາມາດບຸກໄທໄດ້ ຈົນເວລາຜ່ານໄປເນາະ ເຖິງປີ 1989 ເຖິງ 1990 1991 ເຂົາເຊົາລົບກັນແລ້ວ ເພາະວ່າສຸດທ້າຍເຂົາຮູ້ວ່າລະບອບຄອມມິວນິດ ລະບອບແບບເກົາຫຼີເໜືອນະ ມັນບໍ່ເວີກ. ຂາຍດົນຕີແບບເກົາຫຼີເໜືອນະ ມັນບໍ່ເວີກ. ມັນຕ້ອງຂາຍດົນຕີແບບເກົາຫຼີໃຕ້ ມັນຈັ່ງເວີກ. ສຸດທ້າຍປະເທດທີ່ເປັນຄອມມິວນິດມັນກໍລົ້ມສະຫຼາຍ. ໂຊວຽດລົ້ມສະຫຼາຍໄປ ບໍ່ມີແລ້ວສະຫະພາບໂຊວຽດ. ຈີນເປັນພັກຄອມມິວນິດຢູ່ກໍແມ່ນ ແຕ່ວ່າຕອນນີ້ຈີນນີ້ຄ້າຂາຍເກັ່ງ. ເຈົ້າໄປບອກຄົນຈີນບໍ່ໃຫ້ຄ້າຂາຍ ມັນເປັນໄປບໍ່ໄດ້. ເຖິງແມ້ວ່າມື້ນີ້ເນາະ ຊິມີປະເທດຄອມມິວນິດຢູ່. ອ້າວ ຖາມ ຊິປ່ອຍລະຄັບ. ປະເທດຄອມມິວນິດຕອນນີ້ທີ່ເປັນສັງຄົມນິຍົມແບບເກົາຫຼີເໜືອນີ້ ມີເຫຼືອຈັກປະເທດ? ປະເທດຫຍັງແດ່? ມີຍັງຢູ່ຈັກປະເທດທີ່ເປັນແບບເກົາຫຼີເໜືອ? ຢ່າງໜ້ອຍມີພັກອະ ພັກທີ່ແບບວ່າປະກາດເປັນຄອມມິວນິດ ເຖິງ 10 ບໍ່? ພະມ້າເປັນຜະເດັດການ ບໍ່ໄດ້ເປັນຄອມມິວນິດ. ມີຫວຽດນາມລະ? ຫວຽດນາມມັນລວມກັນແລ້ວ. ມີຈັກປະເທດ? ເອົາຕົວເລກກ່ອນ. ມີຢູ່ຫ້າປະເທດ ທີ່ເປັນແບບຄອມມິວນິດ ແບບທີ່ເປັນແບບຄອມມິວນິດແບບອີ່ຫຼີນີ້ ບໍ່ປ່ຽນແປງນີ້ ຄອມມິວນິດແບບບໍ່ປ່ຽນແປງນີ້ ມີເກົາຫຼີເໜືອ ຄອມມິວນິດບໍ່ປ່ຽນແປງ, ມີຄິວບາ ບໍ່ປ່ຽນແປງ. ຮູ້ຈັກຄິວບາບໍ່? ແບບເຮັດນາລວມ ດົນຕີມີໜຶ່ງວົງຕະຫຼອດ ມີຈັ່ງຊີ້. ຈີນເປັນຄອມມິວນິດ ຊື່ພັກຄອມມິວນິດ ແຕ່ການຄ້າຂາຍຈີນນີ້ໂຄດຄ້າຂາຍເລີຍເດ້ຄັບ. ມັນປ່ຽນແປງຄັບ ເພາະຈີນມັນເບິ່ງໂຊວຽດວ່າ ເຮີ້ຍ ຄັນເຮົາແບບໄປແບບນີ້ ເຮົາຊິບໍ່ລອດ. ຕອນນີ້ຈີນປ່ຽນແປງຄັບ ເປັນພັກຄອມມິວນິດກໍແມ່ນ ແຕ່ວ່າການຄ້າຂາຍນີ້ໄປເບິ່ງຊຽງໄຮ້ ເບິ່ງເຊິນເຈິ້ນ ຄ້າຂາຍເກັ່ງຂະໜາດ. ລາວກັບຫວຽດນາມມີພັກຄອມມິວນິດກໍແມ່ນ ແຕ່ວ່າຄ້າຂາຍເນາະ. ກະສຸດທ້າຍເນາະ ສົງຄາມເຢັນກໍຈົບນະຄັບ ເພາະວ່າມັນເກີດວາທະປ່ຽນສະໜາມລົບເປັນສະໜາມການຄ້າ ຂອງພົນເອກ ຊາດຊາຍ ສຸນທະວັນ ປີ 1989. ສະຫະລັດອາເມລິກາກະເບິ່ງຢູ່ຫ່າງໆຢ່າງຫ່ວງໆ. ມີ ມີສະແດງຄວາມເຫັນແດ່ ເພາະວ່າສະຫະລັດອາເມລິກາຊິບໂຟກັສໄປແລ້ວຄັບ ອິນໂດຈີນເພິ່ນບໍ່ສົນໃຈແລ້ວ ບໍ່ສົນໃຈຂະໜາດຊິສົ່ງທະຫານມາແບບໜັງຟໍເຣສກັມ. ເພິ່ນສົ່ງໄປໃສຄັບ? ສົ່ງໄປອີຣັກ. ສົ່ງໄປໃສຄັບ? ສົ່ງໄປອັຟການິສຖານ. ສົນໃຈທາງນັ້ນຫຼາຍກວ່າ. ມີປະທານາທິບໍດີມາລາວປີ 2016 ເນາະ ສ່ວນຫຼາຍກໍມາຂໍໂທດຂໍໂພຍໂອບາມາ ແຕ່ວ່າໃນອະນາຄົດອັນໃກ້ນີ້ກະອາດຊິໜ້ອຍລົງ. ເຂື່ອນໃນແມ່ນ້ຳໂຂງ ສະຫະລັດອາເມລິກາເຄີຍສະໜັບສະໜູນຍີ່ປຸ່ນໃຫ້ເຂົ້າມາແຊກແຊງ ຕອນນີ້ແທບຊິບໍ່ມີບົດບາດຂອງ ມີແຕ່ວ່າກໍບໍ່ຫຼາຍສ່ຳແຕ່ກ່ອນ. ຕອນນີ້ຈີນເຂົ້າມາມີບົດບາດແລ້ວເນາະ ກະເຂົ້າມາປັດຈຸບັນ ແຮ່ງຍຸກສະໄໝນີ້ຄັບ ແຮ່ງມີປະທານາທິບໍດີຜູ້ໃໝ່ ໂດນັລ ທຣຳ. ແຕ່ກ່ອນເຄີຍສົນໃຈພະມ້າ ສົນໃຈຫຼາຍ ສົ່ງເງິນສົ່ງຫຍັງມາຊ່ອຍຄົນອົບພະຍົບເນາະ. ຕອນນີ້ໄດ້ຂ່າວວ່າຕັດທຶນແລ້ວເດ້ຄັບ. ຍ້ອນຫຍັງຄັບ? ຍ້ອນວ່າສະຫະລັດອາເມລິກາມີໂດນັລ ທຣຳ ໂດນັລ ທຣຳມີນະໂຍບາຍຕ່າງປະເທດທີ່ສົນໃຈແຕ່ວ່າຄົນອາເມລິກາດ້ວຍກັນເອງ ໃຫ້ສົນໃຈຢູ່ໃນປະເທດ ຢ່າໄປແຊກແຊງປະເທດເຂົາ. ຕໍ່ໄປອີກ 4 ປີ ເຈົ້າກໍຊິເຫັນແນວທາງທີ່ແບບວ່າບົດບາດທີ່ລົດໜ້ອຍຖອຍລົງຂອງອາເມລິກາ. ມັນຊິບໍ່ຄືກັບ 40-50 ປີກັບສະໄໝຈອນທີ່ມາອຸດອນທານີ ຕອນນັ້ນຈັດເຕັມເນາະ ຕອນນີ້ກໍຊິໜ້ອຍລົງຄັບ. ກໍຖືວ່າເປັນບົດຮຽນຂອງມື້ນີ້ເນາະ ເຫັນນັກສຶກສາເລີ່ມຊິເບື່ອແລ້ວ. ມີຄຳຖາມບໍ່ຄັບ? ສະວິດເຊີແລນເປັນກາງ ເຫດຜົນມັນມີສອງສ່ວນເນາະ ສ່ວນຂອງເຫດຜົນກັບສ່ວນຂອງເຫດການທີ່ເກີດຂຶ້ນ. ກໍຄືໃນປະຫວັດຕິສາດນີ້ ສະວິດເຊີແລນເປັນກາງ. ຂະໜາດຕອນນີ້ສະຫະພາບຢູໂຣບ ເຈົ້າຮູ້ຈັກສະຫະພາບຢູໂຣບບໍ່? ມັນມີເງິນສະກຸນດຽວກັນ ເງິນອີ່ຫຍັງ? ຢູໂຣ. ສະວິດເຊີແລນຍັງບໍ່ເຂົ້າເລີຍ ຍັງບໍ່ເຂົ້າກັບເງິນເລີຍເນາະ. ມັນກໍມີເຫດການຫຼາຍຢ່າງທີ່ແບບເປັນກາງ ແບບຂະໜາດຕອນສົງຄາມໂລກຄັ້ງທີ 2 ໃນຫຼວງຍັງໄປໃຊ້ຊີວິດຢູ່ສະວິດເຊີແລນ ເພາະວ່າເພິ່ນຄິດວ່າມັນຊິປອດໄພທີ່ສຸດ ເປັນກາງ. ສົງຄາມເຢັນກໍບໍ່ເຂົ້າຂ້າງໃຜ. ມັນມີຄຳອະທິບາຍແບບນີ້ຄັບ ເພາະວ່າສະວິດເຊີແລນຕັ້ງຢູ່ເທິງພູເຂົາ. ສະໄໝກ່ອນຄົນລົບມັນບໍ່ມີເຄື່ອງບິນມີຫຍັງ ຄົນມັນຕ້ອງປີນເຂົາຂຶ້ນໄປລົບ. ພໍມັນປີນເຂົາຂຶ້ນໄປລົບ ມັນກໍເກີດຄວາມລັງເລທີ່ແບບວ່າອານາຈັກອີ່ຫຍັງກໍຕາມທີ່ແບບວ່າຢາກຈະໄປຍຶດເມືອງເລັກເມືອງນ້ອຍ ຄັນຊິໄປບຸກສະວິດເຊີແລນນີ້ລັງເລ ລັງເລ ເພາະວ່າມັນປີນເຂົາ ມັນຂຶ້ນຍາກ ມັນມີເຂົາລ້ອມ ແຮ່ງມີເຂົາລ້ອມເນາະ ແຮ່ງແບບທະຫານສະວິດເຊີແລນນີ້ລວມຕົວກັນ ມັນແຮ່ງລົບຍາກ ມັນແຮ່ງເອົາຊະນະຍາກ. ຄຳຕອບກໍຄືມັນເກີດຈາກສະພາບພູມິປະເທດ ທີ່ແບບວ່າປະເທດອື່ນນີ້ຊິຄິດເປັນປະເທດສຸດທ້າຍວ່າຊິມາບຸກ. ພໍເວລາຜ່ານໄປຄັບ ມັນກໍເກີດການແບບສະສົມຄວາມເປັນກາງ ມີທະນາຄານສະວິດກໍຖືວ່າໄດ້ຮັບຄວາມໜ້າເຊື່ອຖື ຈັ່ງຊັ້ນຈັ່ງຊີ້ເນາະ. ຄູ່ມື້ນີ້ກໍຍັງຖືວ່າເປັນກາງຄັບ ຂະໜາດວ່າເຂົາລວມຕົວກັນທາງເສດຖະກິດກໍຍັງບໍ່ເຂົ້າຮ່ວມກັບໃຜເນາະ. ເຫດເກີດມັນຈາກສະພາບພູມິປະເທດ ເຫດຜົນຄ້າຍໆກັບເປັນຫຍັງຫວຽດນາມບໍ່ຢາກບຸກເຂົາພະວິຫານຄັບ. ຕອບຄຳຖາມບໍ່ຄັບ? ເຊີນຄັບ. ມີໃຜຮຽນພາສາຈີນບໍ່? ຫວຽດນາມບໍ່? ຫວຽດນາມມີບໍ່? ຫວຽດນາມບໍ່ມີ. ອະນາຄົດຕອບບໍ່ໄດ້ ແຕ່ວ່າຄັນເຈົ້າເກີດທັນສະໄໝທັກສິນຜິດກັນກັບພວກປະຍຸດພວກຫຍັງບໍ່? ເກີດທັນບໍ່? ທັນ. ສະໄໝນັ້ນເນາະ ມີເສື້ອເຫຼືອງເສື້ອແດງ ທັນບໍ່? ມັນຜິດກັນຂະໜາດວ່າບໍ່ໜ້າຊິແບບມາຢູ່ທີມດຽວກັນໄດ້ ບໍ່ໜ້າຊິມາຢູ່ລັດຖະບານດຽວກັນໄດ້ ແຕ່ຕອນນີ້ມັນຢູ່ລັດຖະບານດຽວກັນ. ເສື້ອເຫຼືອງເສື້ອແດງກໍຫາຍໄປ. ທັກສິນຍອມ ເພາະວ່າຜົນປະໂຫຍດສົມກັນເນາະ. ຝ່າຍເສື້ອເຫຼືອງກໍຢາກເອົາທັກສິນມາໃຫ້ສູ້ກັບພິທາ. ຝ່າຍທັກສິນກໍບໍ່ໄດ້ຢາກຄຽດພິທາດອກ ແຕ່ວ່າຢາກກັບໄທ. ຜົນປະໂຫຍດລົງລອຍ ກໍລວມໂຕກັນໄດ້. ຈີນຫວຽດນາມຜິດກັນກໍແມ່ນຄັບ ແຕ່ຜົນປະໂຫຍດມັນ ຕອນນີ້ຜົນປະໂຫຍດມັນບໍ່ລົງລອຍ. ໃນອະນາຄົດບໍ່ມີໃຜຕອບໄດ້. ຄັນຜົນປະໂຫຍດມັນລົງລອຍ ເຂົາອາດຊິເປັນທີມດຽວກັນກໍໄດ້. ແຕ່ວ່າຄັນເຮົາຍ້ອນປະຫວັດສາດມາເປັນພັນປີ ຫວຽດນາມກໍຊັງຈີນ ຈີນກໍຊັງຫວຽດນາມ. ຫວຽດນາມມອງວ່າຈີນເປັນເມືອງໃນຄອນໂທຣນຂອງເຈົ້າຂອງ. ຫວຽດນາມກໍບອກວ່າປະເທດຫວຽດນາມນີ້ຖືວ່າເປັນເອກະລາດເນາະ. ແຕ່ວ່າມັນກໍມີຄວາມຄ້າຍກັນຫຼາຍຢ່າງເນາະ ມີຄວາມວັດທະນະທຳຂົງຈື້ ກິນກະຕະກຽບຫຍັງກໍຄືກັນ. ແຕ່ວ່າໃນອະນາຄົດນີ້ບໍ່ແນ່ນອນຄັບ. ຄັນຜົນປະໂຫຍດສົມກັນ ມັນກໍລວມຕົວກັນໄດ້ ດີກັນໄດ້. ຄັນທຣຳໄປກໍປ່ຽນ. ທຣຳເປັນປະທານາທິບໍດີທີ່ແບບວ່າມີຄວາມຂວາຈັດສູງ ຄືຄວາມ ເຂົາເອີ້ນວ່າວິທີຄິດແບບ American First ອາເມລິກາຕ້ອງມາກ່ອນ. ຄືເທຣນຂອງນະໂຍບາຍຕ່າງປະເທດສະຫະລັດອາເມລິກາຫຼັກໆມັນມີສອງແບບ. ໜຶ່ງ Interventionism ຄືແຊກແຊງຜູ້ອື່ນໄປທົ່ວ. ສອງ Isolationism ຄືຢູ່ກັບເຈົ້າຂອງ ຢູ່ກັບເຈົ້າຂອງ ຢ່າໄປວຸ່ນວາຍກັບຜູ້ອື່ນ ແຕ່ວ່າຢ່າໃຫ້ຜູ້ອື່ນເຂົ້າມາ. ທຣຳມັນຊິຢູ່ ມັນຊິເປັນແບບ Isolationism ຄືແບບຢ່າໃຫ້ຜູ້ອື່ນເຂົ້າມາ ແລ້ວກໍຢ່າໄປແຊກແຊງເຈົ້າຂອງຜູ້ອື່ນເນາະ. ໝາຍຄວາມວ່າຈັ່ງໃດ? ຄືເຮົາບໍ່ໄປ ອາເມລິກາຊິລົດການແຊກແຊງຕ່າງປະເທດລົງ ແລ້ວກໍບໍ່ໃຫ້ ຄົນມາຫາງານໃນອາເມລິກາ ມີການຕັ້ງກຳແພງ ສ້າງກຳແພງຊາຍແດນສະຫະລັດອາເມລິກາ ເມັກຊິໂກ ຄືຖ້ຳມັນຊິເປັນແບບນີ້ຄັບ. ແຕ່ວ່າຄັນປ່ຽນປະທານາທິບໍດີ ເຮົາກໍອາດຊິເຫັນການປ່ຽນແປງອີກ 3 ປີ ຫຼື 4 ປີເນຍ. ຄັນກັບມາພັກເດີມ ຫຼືມີຄົນແບບທຳມາ ກໍອາດຊິເປັນແບບເດີມ. ແຕ່ຈີນກໍຍັງຢູ່, ຈີນເຂົາຖືພື້ນທີ່ໄປແລ້ວ. ເປັນຫຍັງຄືລົບແພ້? ອາເມລິກາຖອນ. ຄັນອາເມລິກາຢູ່ ກໍບໍ່ແພ້ດອກ, ແຕ່ວ່າເຈົ້າຊິຢູ່ເຮັດຫຍັງລະ? ຄົນ 23 23 24 ມາຕາຍຍ້ອນຫຍັງ? ເຈົ້າເປັນພໍ່ເປັນແມ່ ເຈົ້າຕ້ອງຖາມລັດຖະບານເຈົ້າລະ ສົ່ງມາເຮັດຫຍັງ? ຕອນນີ້ຄອມມິວນິດບອກແລ້ວ ມີເຫຼືອຢູ່ຫ້າປະເທດ. ມີແຕ່ພັກເນຍ ທີ່ພັກຊື່ຄອມມິວນິດ ແຕ່ວ່າການປະຕິບັດບໍ່ໄດ້ເປັນຄອມມິວນິດເນາະ. ເໝືອນເຈົ້າບອກວ່າເຈົ້າເປັນຄົນພຸດ, ການປະຕິບັດຂອງເຈົ້າເປັນພຸດສ່ຳໃດ? ຕອນນີ້ປະເທດທີ່ແບບວ່າຊື່ເປັນພັກຄອມມິວນິດ ແຕ່ວ່າບໍ່ເປັນຄອມມິວນິດເລີຍນີ້ ມີຈີນເນາະ, ໜ້າຮ່ວມໜ້ອຍລົງ ໜ້ອຍລົງ. ມີຕອນນີ້ການຄ້າຂາຍ ໃຜຂາຍເກັ່ງກໍຂາຍໄດ້, ຈີນ ຫວຽດນາມ ລາວນີ້ແມ່ນເລີຍ. ແຕ່ວ່າມີແຕ່ຄິວບາກັບເກົາຫຼີເໜືອ. ເຈົ້າເບິ່ງເກົາຫຼີເໜືອຕິລະ. ຄັນເກົາຫຼີເໜືອມັນຈະເລີນ ໄທກໍຊິຢາກເປັນຢູ່, ອາດຊິເປັນ, ມັນອາດຊິໜ້ອຍລົງ ເພາະວ່າມັນຄືລະບົບການປົກຄອງແບບພັກຄອມມິວນິດໂດຍສັງຄົມນິຍົມນີ້ ສິ່ງໜຶ່ງທີ່ແບບວ່າຖືກວິພາກວິຈານ ຄືມັນຂັດທຳມະຊາດຂອງມະນຸດ. ເຈົ້າຂັດໄດ້ຈັ່ງໃດວ່າບໍ່ໃຫ້ຄົນຄ້າຂາຍ, ບໍ່ໃຫ້ຄົນມີຊັບສິນສ່ວນໂຕ? ມັນຂັດກັບທຳມະຊາດຂອງມະນຸດ. ແລ້ວກະເຮັດໄດ້ຈັ່ງໃດ, ຄິດໄດ້ຈັ່ງໃດບໍ່ໃຫ້ຄົນແຂ່ງຂັນກັນ? ຄວາມສ້າງສັນມັນເກີດຈາກການແຂ່ງຂັນ. ບໍ່ໄດ້ໄປເບິ່ງງານດອກຄັບ, ຂໍໄປທ່ຽວ, ຂໍໄປທ່ຽວ. ເບິ່ງງານເທົ່າກັບໄປທ່ຽວ. ອບຕ ເບິ່ງງານຄືໄປທ່ຽວ. ມະຫາໄລເບິ່ງງານຄືໄປທ່ຽວ. ນັ້ນ ອ້າຍນຸ່ຍຍັງພະຍັກໜ້າ. ເບິ່ງງານເທົ່າກັບໄປທ່ຽວ ຄັບ. ອັນນີ້ບໍ່ຮູ້ຄືກັນ, ບໍ່ຮູ້ທີ່ມາ, ບໍ່ຮູ້ຄືກັນ. ດຽວຊິໄປຫາ ເປັນຫຍັງຄືຊື່ລາມາສຸນ. ຄ້າຍສັບພະສິດຍັງຮູ້ເນາະ, ກົມບັນຫຼວງສັບພະສິດ. ໜອງປະຈັກອຸດອນຍັງຮູ້ເນາະ ຄັບ. ຕອນນີ້ບໍ່ແນ່ໃຈວ່າຈີນມັນ ຣັດເຊຍນີ້ລະ ພື້ນທີ່ໜ້າຊິຫຼາຍກວ່າຈີນຢູ່ແລ້ວ, ກະພະຍາຍາມຍຶດຢູເຄຣນ. ຄືມັນບໍ່ໄດ້ກ່ຽວກັບພື້ນທີ່ການຂະຫຍາຍອານາ ພື້ນທີ່ຕາລາງກິໂລເມດ ມັນບໍ່ກ່ຽວແບບນັ້ນ. ບ່ອນໃດເປັນບ່ອນຍຸດທະສາດອະ ເພິ່ນກະຍຶດ. ແບບຢູເຄຣນນີ້ເປັນຈຸດຍຸດທະສາດ, ເປັນຈຸດຍຸດທະສາດ. ຈຸດຍຸດທະສາດໝາຍຄວາມວ່າຈັ່ງໃດ? ໝາຍຄວາມວ່າອະລັນຍະປະເທດນີ້ກະເປັນຈຸດຍຸດທະສາດ ເພາະວ່າສະໄໝຫວຽດນາມນີ້ມັນບຸກເຂົ້າມາໄດ້ເນາະ, ແຕ່ສີສະເກດອະບໍ່ປານໃດ ເພາະວ່າມັນມີພູເຂົາຢູ່ແລ້ວ. ເຮົາຕ້ອງຍຶດພື້ນທີ່ທີ່ເປັນຈຸດຍຸດທະສາດໃຫ້ເຮັດໃຫ້ເຮົາໄດ້ປຽບ. ຣັດເຊຍມອງວ່າຢູເຄຣນເນຍ ມັນເລີ່ມໃກ້ຊິດກັບປະເທດຕາເວັນຕົກ, ເລີ່ມໃກ້ຊິດກັບສະຫະລັດ. ແຕ່ໂດຍໃນທາງປະຫວັດຕິສາດນີ້ ຣັດເຊຍມອງວ່າຢູເຄຣນເປັນລູກແຫຼ້ງ ເປັນລູກນ້ອງມາໂດຍຕະຫຼອດລະ. ຍາມເຮົາຮູ້ສຶກວ່າລູກນ້ອງນີ້ມັນເອົາໃຈອອກຫ່າງນີ້ ເຮົາຕ້ອງໄປປາມ, ໄປປາມ. ປາມເຮັດຈັ່ງໃດ? ກໍເອົາທະຫານໄປປາມ ໃຫ້ມັນແບບຢູ່ກັບເຮົາແບບນີ້. ກໍຄືບໍ່ໄດ້ກ່ຽວກັບພື້ນທີ່ຄັບ, ມັນກ່ຽວກັບວ່າປະເທດໃດມັນເຂົ້າຂ້າງໃຜ. ແຕ່ກ່ອນຢູເຄຣນເປັນສ່ວນໜຶ່ງຂອງໂຊວຽດ ແລ້ວມັນກໍແຕກອອກ. ແຕ່ວ່າຄົນມອສໂກນີ້ ປູຕິນນີ້ເກີດໃນໂຊວຽດ, ເພິ່ນແຮ່ງຄິດ ມີຄວາມຊົງຈຳວ່າຢູເຄຣນຕ້ອງຟັງໂຊວຽດຢ່າງດຽວ, ແຕ່ພໍມັນບໍ່ຟັງນີ້ ເຮົາກໍຮູ້ສຶກບໍ່ສະບາຍໃຈ, ກໍຕ້ອງເຮັດຫຍັງໃຫ້ມັນຮູ້ສຶກສະບາຍໃຈ. ບໍ່ໄດ້ຮັບການສະໜັບສະໜູນຄັບ, ຄືສະໜັບສະໜູນກໍຄືແບບຊ່ອຍໃຫ້ກັບບ້ານຢ່າງສະບາຍໃຈ. ກໍຄືເຮົາຊິເຮັດ ເຮົາຊິເບິ່ງແຍງຫວຽດນາມໃຕ້ແທນຈັ່ງຊີ້ ໃຫ້ມັນມີ ຢ່າງໜ້ອຍມີຄວາມເປັນຕາເວັນຕົກຢູ່ ບໍ່ເປັນຄອມມິວນິດ. ກັບເບິ່ງຄຳຕອບເກົ່າຄັບ ຈຸດຍຸດທະສາດ. ທາງເບິ່ງແຜນທີ່ຫວຽດນາມ ມັນເປັນທາງໂຄ້ງ, ຫວຽດນາມເໜືອມາທາງໃຕ້ ມັນໂຄ້ງ. ຄັນເຈົ້າເປັນໂຮຈິມິນ ເຈົ້າຢາກບຸກຫວຽດນາມໃຕ້ ເມືອງໄຊງ່ອນ ເມືອງໂຮຈິມິນຢູ່ພີ້ຄັບ ຢູ່ຫວຽດນາມເໜືອ ຢາກຊິມາຍຶດຫວຽດນາມໃຕ້. ຕອນນັ້ນຄັບ ນະໂຍບາຍຫຼັກຄືປະຢັດນ້ຳມັນ. ເປັນຫຍັງຕ້ອງລ້ຽວອອກມາທາງພີ້? ມັນກໍລ້ຽວ ມັນກວ່າຊິມາຮອດເນາະ. ກໍຕັດລົງມາເລີຍບໍ່ໄດ້ບໍ່? ຕັດຜ່ານລາວ ຜ່ານຂະເໝນລົງມາໄຊງ່ອນເລີຍບໍ່ໄດ້ບໍ່? ພໍຕັດຜ່ານຕົງນີ້ຄັບ ລາວກໍຖືກລະເບີດຄັບ, ຂະເໝນກໍຖືກຄືກັນບາງສ່ວນ. ຕອບບໍ່ໄດ້ຄັບວ່າ ຄັນບໍ່ແມ່ນລາວຊິແມ່ນໃຜ ກໍຊິແມ່ນຂະເໝນລະຄັບ. ມັນຕ້ອງເບິ່ງຫວຽດນາມເໜືອລົງມາທາງໃຕ້. ເປັນຫຍັງຕ້ອງໄປ ໂອ້ຍ ມັນອ້ອມເນາະ ອ້ອມກັບຕົງມາ ແລ້ວເປັນພູເຂົາອີກຕ່າງຫາກ. ມັນເຮັດໃຫ້ແບບວ່າສະຫະລັດອາເມລິກາຕ້ອງແບບໄປພະຍາຍາມຜູກມິດກັບພວກຊາວເຂົາ. ຕອນນີ້ກໍມີນັກສຶກສາຄະນະສິລະປະສາດມາຮຽນນຳເຮົາຕົວະ 10 ຄົນ, ຊົນເຜົ່າຊາວເຂົາເບິດເລີຍ. ປີໜຶ່ງ ເຜົາກະຕູ້ ເຜົາຫຍັງ ອີ່ຫຼີ ອີ່ຫຼີ. ໂອ້ຍ ເກຣດດີເດ້. ບໍ່ ວິທະຍາສາດ 3.7 ເກຣດ. ບ້ານເຂົາຢູ່ແຖວເຊກອງ ທີ່ມັນເປັນຈຸດທີ່ເປັນໃບພັດນັ້ນ ບໍລິສັດທີ່ໄປເຮັດໃບພັດ ເພິ່ນໃຫ້ທຶນ 10 ທຶນ ເພາະວ່າຢາກຜູກມິດກັບຊຸມຊົນ. ມາຮຽນ ມ.ອຸບົນ 10 ທຶນ ເກຣດສະເລ່ຍ 3.5 ຂຶ້ນນີ້ 3.1 ເຖິງ 3.5 ມີ 1.5 ເຖິງ 1.9 ນີ້ປະມານສອງສາມຄົນ ແຕ່ວ່າສ່ວນຫຼາຍກໍ 2 ເຖິງ 3 ກະຄົນຢູ່ແຖວນີ້ຄັບ ແຖວນີ້ ແຖວລະເບີດລົງນີ້ແຫຼະ. ບ້ານເຄີຍລະເບີດລົງ ແຖວບ້ານມັນກໍຊິມີພິດຫຼາຍ ເພາະວ່າລະເບີດມັນກໍມີແຕ່ພິດ. ຊົນເຜົ່າ ເຊກອງ ອັດຕະປື ເບິດລະບໍ່? ດຽວນະ ຄົນອາເມລິກາຈ້າງທະຫານຮັບຈ້າງ ເປັນເຈົ້າ ເຈົ້າບໍ່ໄປບໍ່? ໂອ້ຍ ຄົນອີສານນະ ເພິ່ນບໍ່ໄດ້ຊັງຢູ່ແລ້ວ ເພິ່ນໄປເພາະເງິນ. ແຕ່ຄົນລາວນະ ຄົນລາວນະ ຖ້າເປັນທະຫານຜ່ານເສິກເນ່ຍ ກັບຄົນໄທ ກັບຄົນອີສານເນ່ຍ ມັນກໍຕ້ອງມີຄວາມຊັງ. ເຈົ້າເບິ່ງ ພີ່ເກ ຜົມເຄີຍໄປ ມັນມີວົງເສວະນາຢູ່ກະຊວງການຕ່າງປະເທດ ເພິ່ນຫົວຂໍ້ເສວະນາມັນຊື່ວ່າ ປ່ຽນສະໜາມລົບເປັນສະໜາມການຄ້າສູ່ພາດເນີຊິບຂອງໄທກັບປະເທດກຸ່ມອິນໂດຈີນ. ກໍເອົາຜູ້ຊ່ຽວຊານລາວກັບຜົມເນາະ ຂະເໝນກໍມີຈາກຈຸລາ ຫວຽດນາມມາຈາກທຳມະສາດ ມາຂຶ້ນໂຕະໃນກະຊວງການຕ່າງປະເທດ ແລ້ວມັນອອກທີວີ ໂພສລົງເຟສບຸກ. ຕອນໂພສລົງເຟສບຸກ ອ່ານຄອມເມັນ ຄອມເມັນມີແຕ່ຄົນດ່າ ຄອມເມັນລາວນະມີແຕ່ດ່າ. ເຂົ້າໄປເບິ່ງກໍເປັນລາວໄປຮຽນຢູ່ຫວຽດນາມ. ກະສ່ວນຫຼາຍເນ່ຍເຂົາຊັງຄົນອີສານຄັບ ກໍເປັນກຸ່ມນີ້ແຫຼະຄັບ ຄົນທີ່ເປັນແບບລາວທີ່ແບບມີຄວາມເປັນຫວຽດນາມ. ແຕ່ຄົນລຸ້ນໃໝ່ນະມັນບໍ່ປານໃດດອກ ແຕ່ວ່າຄົນທີ່ແບບລຸ້ນເກົ່າໆ ແລ້ວກະຄົນລຸ້ນໃໝ່ທີ່ແບບວ່າລູກສອດຫວຽດນາມ ບໍ່ມັກ. ມັນບໍ່ແມ່ນສູ່ຄົນເນາະ ມັນບໍ່ແມ່ນສູ່ຄົນ. ຄືຈັ່ງຂະເໝນນີ້ ຂະເໝນຊັງຄົນໄທສູ່ຄົນບໍ່? ກໍບໍ່ແມ່ນ. ມັນກໍຊິມີຂະເໝນບາງຄົນທີ່ແບບວ່າມັກບອກວ່າລິຊາເປັນຄົນຂະເໝນນະ ຫຼືວ່າພະນົມລຸງເປັນຂະເໝນ ແມ່ນບໍ່ລະ? ສອນແບບບໍ່ມີເບກເລີຍໂຕນີ້. ປົກກະຕິນີ້ເຂົາບອກວ່າຄົນທີ່ແບບວ່າຊິຮຽນນີ້ ຈິດວິທະຍາການສອນເນາະ ບໍ່ໃຫ້ເວົ້າເກີນ 40 ນາທີ ສະມາທິມັນເບິດ ຕ້ອງໄປເຮັດຫຍັງລະກັບມາ. ເຫັນບໍ່ ສະມາທິພວກເຈົ້ານີ້ຊິຢູ່ 40 ນາທີ ຫຼັງ 50 ນາທີນີ້ມັນເລີ່ມບໍ່ມີສະມາທິ. ສະຫວັດດີຄ່ະ ດິฉัນນາງສາວອັບສອນ ເລີດສີ ມາຈາກສາຂາການຈັດການການທ່ອງທ່ຽວ ແລະ ການບໍລິການ. ວັນນີ້ຈະມາຂອບຄຸນອາຈານ ຈະມາຂອບຄຸນອາຈານເຈເປັນພາສາອີສານນະຄະ. ຄ່ະ ກໍຢາກຂອບຄຸນອາຈານທີ່ແບບມາສອນໃນມື້ນີ້ຄ່ະ ໃຫ້ໄດ້ຄວາມຮູ້ກ່ຽວກັບຄວາມສຳພັນລະຫວ່າງພູມິພາກລຸ່ມນ້ຳໂຂງກັບປະເທດມະຫາອຳນາດ ເຊັ່ນ ສະຫະລັດ ແລ້ວກະຫວຽດນາມ ຫຼືວ່າບໍ່ວ່າຊິເປັນຍີ່ປຸ່ນ ຫຼືວ່າຈີນຄ່ະ. ຂອບຄຸນມາກໆທີ່ມາໃຫ້ຄວາມຮູ້ໃນມື້ນີ້ຄ່ະ. ຂອບຄຸນຄ່ະ. ค่ะ ดิฉันนางสาววิชยาดา พิมพ์พงษ์นะคะ ໄງແນ່ ມົວໄຮ ແລະ ຂະເໜືອ ເຈົ້າ ຂອບຄຸນຄູທີ່ມາສອນມົວໄຮ ຈຸງກະ ຄ່ະ. ค่ะ หนูชื่อนางสาวมุนิตา ศรีสร้อยค่ะ มาจากสาขาวิชาการ ขออภัยค่ะ มาจากการจัดการการท่องเที่ยวและบริการค่ะ ค่ะ วันนี้ก็อยากจะขอบคุณอาจารย์เจค่ะ ที่มาบรรยายเกี่ยวกับเนื้อหา ความสัมพันธ์ลุ่มแม่น้ำโขงกับประเทศมหาอำนาจ เช่น สหรัฐอเมริกาค่ะ ก็อยากจะขอบคุณเป็นภาษาผู้ไทยค่ะ ຂອບໃຈຫຼາຍໆ ค่ะ ครับ ก็สวัสดีอาจารย์เจนะครับ ผมนายปรเมศ สาธรจุด มาจากสาขาการจัดการการท่องเที่ยวและการบริการครับ วันนี้ก็จะ Thank you, teacher, for being such a good narrator, for giving us a fantastic or a lot of knowledge about history of our Indochina. And I hope me and all of my friends will receive a lot of knowledge to make some things better about these lessons or these subjects. So thank you so much, teacher. ສະຫຼຸບກໍ ກ່ອນຊິຈາກກັນນີ້ ເຈົ້າຄິດວ່າອາເມລິກາຊິຖືວ່າຍັງເປັນປະເທດທີ່ແບບເຈົ້າຢາກໄປຢູ່ບໍ່ ຫຼືວ່າບໍ່ແລ້ວ ຫຼືຢາກໄປອິດສະຣາເອວ ຢາກໄປສະວິດເຊີແລນ ຫຼືວ່າເກົາຫຼີ? ໂອເຄ ຢາກໄປສະວິດເຊີແລນ ແຕ່ກໍຢາກມີແຟນຢູ່ເກົາຫຼີໃຕ້ ໂອ້ ແຄບຊັນໃໝ່ ໂອເຄ ໄປເບິ່ງ Crash Landing on You ເດີ Crash Landing on You ໂອເຄ ແຄ່ນີ້ຄັບ.